ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܩܐ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܠܗܡܙܡܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܩܒܠ ܨܠܘܬܘܟܘܢ، ܒܥܘܝܬܘܟܘܢ. ܘܠܐ ܡܢܫܝܬܘܢ ܡܟܬܚ ܠܐܟܐ ܩܘܕܡܐ ܚܡܫܘܫܒܐ between 9:30 and 10، ܟܠܘܟܘܢ ܟܠ ܕܝܠܗ ܡܚܘܒܐ، ܦܩܕܝܬܘܢ ܠܒܝܬܐ ܕܒܝ ܡܪܣܝܠ ܘܘܕܐܕ، ܟܝܕܘܟܘܢ ܝܢܐ ܩܐ ܛܥܡܬܐ ܘܚܕ Bible study. So ܟܠ ܕܝܠܗ ܡܚܘܒܐ ܝܠܗ 9112 Lawler in Skokie. 9112 Lawler in Skokie. Between 9:30 and 10. ܪܒܐ ܨܦܝܝ. ܩܐ ܕܐܢܝ ܕܠܐ ܝܗܘܐ ܠܐܟܐ، ܗܡܙܘܡܐ ܝܘܚ ܒܣ ܕܡܫܝܚܐ ܐܡܝܪܗ: ܐܢܐ ܝܘܢ ܐܘܪܚܐ، ܐܢܐ ܝܘܢ ܫܪܪܐ، ܐܢܐ ܝܘܢ ܚܝ̈ܐ. I am the way, I am the truth, and I am the life. ܘܗܝܟ ܚܕ ܠܐ ܡܨܐ ܐܬܐ ܠܘܬ ܒܒܐ ܝܢ ܟܣ ܒܒܐ ܐܠܐ ܒܝܝ. ܐܝܢܐ ܠܐ ܐܡܝܪܗ ܐܘܦ ܚܕ ܠܐ ܡܨܐ ܐܬܐ. ܐܘܦ ܚܕ. ܝܥܢܝ ܐܢܝ ܐܡܪܝ no one، ܠܐ، ܠܐ ܝܠܗ no one. Not even one. ܗܕܟܐ ܝܠܗ. Not even one will come to the Father unless through Jesus Christ. So ܐܝܐ ܝܠܗ ܡܥܢܝܘ ܗܝ ܣܦܝܬܐ. ܐܘܦ ܚܕ ܠܐ ܐܬܐ ܠܟܣ ܒܒܐ ܐܠܐ ܒܝܝ. So ܐܝܡܢ ܕܐܡܪܝ no one، ܚܕܟܐ ܠܐ ܝܠܗ ܕܘܙ، ܓܪܓ ܐܡܪܚ not even one. Yeah. ܝܥܢܝ ܗܝܟ ܚܕ ܠܐ ܥܒܪ ܟܣ ܒܒܐ ܕܠܐ ܕܝܝ. No one، ܚܕܟܐ ܙܚܡܬ ܝܠܗ، ܐܝܢܐ ܐܢ ܐܡܪܬ not even one. ܝܥܢܝ ܪܒܐ ܨܦܝܝ. ܒܝܪܐ؟ ܐܢܐ ܒܘܫ ܝܠܗ ܒܚܠܨܐ. ܒܘܫ ܝܠܗ ܒܚܠܨܐ، ܗܘܝܐ ܝܠܗ ܚܕܟܐ ܐܝܬ ܗܘܝܐ ܝܠܗ ܫܘܦܐ. So، ܗܘܡܙܡ ܠܢ ܒܣ ܕܐܢܐ ܝܘܢ، ܩܐ ܕܐܢܝ ܕܠܐ ܝܗܘܐ ܠܐܟܐ ܐܡܝܪܢ ܐܢܐ ܝܘܢ، ܝܥܢܝ ܡܥܢܝܘ ܐܢܐ ܝܘܢ ܗܘܐ ܘܐܢܐ ܝܘܢ ܘܐܢܐ ܝܘܢ always، ܝܥܢܝ ܐܢܐ ܒܬ ܗܘܢ، ܝܠܗ ܡܬܘܡܝܐ. ܠܝܬ ܠܗ ܩܝܣ، ܠܝܬ ܠܗ ܥܕܢܐ، ܠܝܬ ܠܗ ܬܚܘܡ. It doesn't have time. ܠܝܬ ܠܗ zone. ܐܝܡܢ ܕܝܠܗ ܒܐܡܪܐ I am، ܝܥܢܝ ܐܢܐ ܝܘܢ ܘܝܘܢ ܗܘܐ ܘܒܬ ܗܘܢ ܘܗܡܫܐ ܝܘܢ. That's why ܐܢܐ ܝܘܢ ܝܠܗ ܕܐܠܗܐ. ܡܘ ܐܡܝܪܗ ܩܐ ܡܘܫܐ؟ ܐܡܝܪܗ ܐܢܐ ܝܘܢ، ܐܢܐ. ܐܡܝܪܗ ܡܘܕܝ ܐܡܪܢ ܡܘܫܐ، ܡܘ ܐܡܪܢ ܩܐ ܛܝܦܐ؟ ܐܡܝܪܗ ܡܘ ܝܠܗ ܫܡܘܟ؟ ܐܡܝܪܗ ܐܡܪܬ ܐܢܐ ܝܘܢ، ܐܢܐ ܐܗܝܐ ܐܫܪ ܐܗܝܐ. ܐܗܝܐ ܐܫܪ ܐܗܝܐ، ܝܥܢܝ ܐܢܐ ܝܘܢ ܐܢܐ. ܐܢܐ ܝܘܢ ܐܢܐ، ܐܢ ܟܠܗ ܡܬܬ ܠܗ ܠܐܘܕܠܐ، ܐܢܐ ܝܘܢ. And that's it. It's the end. So، ܡܫܝܚܐ ܩܡ ܡܦܪܡ ܠܢ ܒܘܬ ܚܒܪܐ ܕܐܢܐ ܝܘܢ ܩܕ ܝܠܗ ܐܠܗܐ. ܣܒܒ ܐܠܗܐ ܡܢ ܓܘ ܫܡܝܐ ܗܡܫܐ ܝܐܡܪ ܗܘܐ ܐܢܐ ܝܘܢ. ܘܡܘܕܝ ܠܗ ܩܐ ܕܝܢ ܩܕ ܚܒܪܐ ܕܐܢܐ ܝܘܢ ܝܠܗ ܐܠܗܝܐ، ܝܠܗ ܡܬܘܡܝܐ، ܝܠܗ ܚܕ ܚܒܪܐ ܕܠܝܬ ܠܗ ܩܝܣ، ܠܝܬ ܠܗ ܥܕܢܐ، ܠܝܬ ܠܗ zone. So ܩܐ ܒܘܬ ܗܕܟ ܐܠܗܐ ܝܠܗ ܟܠ ܕܘܟܬܐ ܘܐܠܗܐ ܒܐܡܪܐ ܐܢܐ ܝܘܢ. ܗܡܐ ܐܡܝܪܢ ܐܢܐ ܝܘܢ ܝܠܗ ܚܕ ܚܒܪܐ ܩܐ ܐܠܗܐ، so ܒܪܢܫܐ ܠܐ ܡܨܐ ܡܦܠܚ ܠܗ ܩܐ ܓܢܗ، ܐܠܐ ܡܫܝܚܐ ܐܡܝܪܐ ܝܠܗ ܐܢܐ ܝܘܢ ܩܕ ܡܕܥ ܗܘܐ ܩܐ ܝܗܘܕܝ̈ܐ ܩܕ ܝܠܗ ܐܠܗܐ. ܐܡܝܪܗ ܐܝܡܢ ܒܪܘܢܐ ܕܐܢܫܐ ܡܣܩܝܬܘܢ ܠܗ ܠܩܝܣܐ ܝܢ ܡܚܝܬܘܢ ܠܗ ܙܩܝܦܐ، ܐܝ ܥܕܢܬܐ ܒܬ ܝܕܥܝܬܘܢ ܩܕ ܐܢܐ ܝܘܢ. That's it. ܐܢܐ ܝܘܢ ܡܘ؟ ܒܣ ܐܢܐ ܝܘܢ. ܠܐ ܙܘܕܐ. ܚܒܪܐ ܕܐܢܐ ܝܘܢ، that's it. ܠܝܬ ܚܕ ܡܢܕܝ ܒܬܪܗ. ܡܫܝܚܐ ܠܐ ܝܠܗ ܐܡܝܪܐ ܐܢܐ ܝܘܢ ܘܡܘܬܒܐ ܠܗ ܒܬܪܗ ܐܠܗܐ. ܠܐ. ܐܡܝܪܐ ܝܠܗ ܐܢܐ ܝܘܢ ܠܚܡܐ ܕܚܝ̈ܐ. ܐܢܐ ܝܘܢ ܒܗܪܐ ܕܥܠܡܐ. ܐܝܢܐ ܐܢܐ ܝܘܢ، ܠܐ؟ ܐܝܡܢ ܐܬܐ ܠܗܘܢ ܝܗܘܕܝ̈ܐ ܩܕ ܕܒܩܝ ܗܘܘ ܩܐ ܡܫܝܚܐ ܓܘ ܓܢܬܐ، ܗܐ؟ ܡܘܕܝ ܐܡܝܪܗ؟ ܐܡܝܪܗ ܒܬܪ ܡܢܝ ܝܬܘܢ ܛܒܘܝܐ؟ ܐܡܝܪܗ ܛܒܘܝܐ ܝܘܚ ܒܬܪ ܝܫܘܥ ܢܨܪܝܐ. ܡܘܕܝ ܐܡܝܪܗ؟ ܐܢܐ ܝܘܢ. That's it. ܡܘ ܗܘܐ ܠܗ ܐܠܗ؟ ܟܠܗ ܢܦܠ ܠܗܘܢ، ܟܠܗ ܟܟܗ ܢܦܠ ܠܗ، ܘܟܘܣܝܬܗ ܢܦܠ ܠܗܘܢ. ܒܘܬ ܚܒܪܐ ܕܐܢܐ ܝܘܢ. That's about it. ܠܐ ܐܢܐ ܝܘܢ ܘܚܕ ܡܢܕܝ ܒܬܪܗ. No، ܒܣ ܐܢܐ ܝܘܢ. ܗܕܟܐ powerful ܝܠܗ ܚܒܪܐ ܕܐܢܐ ܝܘܢ. I am. So ܐܢܐ ܝܘܢ ܝܠܗ ܗܡܫܐ ܘܝܠܗ ܐܡܪܢ past ܘpresent ܘfuture. ܐܠܗܐ ܐܚܟܝ ܡܨܐ ܐܡܪ ܐܢܐ ܝܘܢ. ܩܐ ܒܘܬ ܗܕܟ ܡܢܝ ܐܡܝܪܗ ܐܢܐ ܠܐ ܝܘܢ؟ ܝܘܚܢܢ ܡܥܡܕܢܐ. ܝܘܚܢܢ ܡܥܡܕܢܐ ܐܡܝܪܗ ܐܢܐ ܠܐ ܝܘܢ. ܐܢܐ ܠܐ ܝܘܢ. ܐܝܢܐ ܐܢܐ ܠܐ ܝܘܢ ܡܘ؟ ܐܡܝܪܗ ܐܢܬ ܝܘܬ ܗܘ prophet، ܝܥܢܝ ܗܘ ܢܒܝܐ؟ ܐܡܝܪܗ ܐܢܐ ܠܐ ܝܘܢ. ܐܡܝܪܗ ܐܢܬ ܝܘܬ ܦܠܢ؟ ܐܢܬ ܝܘܬ ܐܠܝܐ؟ ܐܡܝܪܗ ܐܢܐ ܠܐ ܝܘܢ. So ܩܐ ܒܘܬ ܗܕܟ ܡܘܕܝ ܠܗ ܩܐ ܕܝܢ، ܩܕ ܐܘܢ ܕܝܠܗ ܒܐܬܝܐ ܠܐ ܝܢ ܚܫܝܚܐ ܩܕ ܡܘܕܝ؟ ܬܣܡܬܐ ܕܨܘܠܐ ܙܐ ܫܪܢ ܠܗ ܝܢ ܐܣܪܢ ܠܗ. ܩܡܘ؟ ܣܒܒ ܐܘܢ ܒܬ ܙܝܕ ܘܐܢܐ ܒܬ ܢܩܨܢ. ܒܨܪ، ܢܩܨܢ ܡܝ. Okay، ܢܩܨܢ. الناقص كالزايد، يلا. So ܐܢܐ ܒܬ ܢܩܨܢ، ܠܐ ܟܡܐ ܟܪܒܝܬܘܢ ܠܗ، please. So ܐܡܝܪܗ ܐܢܐ ܒܬ ܒܨܪܢ ܘܐܘܢ ܒܬ ܙܝܕ. ܒܬ ܙܝܕ. ܡܪܕܘܢܐ ܢܒܝܐ ܦܪܫ ܩܐ ܟܠܗ ܚܒܪ̈ܘܬܐ ܘܒܪ. My favorite verse ܝܠܗ John 3:27. ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܗܝܟ ܚܕ ܠܐ ܡܛܐ ܒܐܝܕܗ ܫܒܘܩ ܡܢ ܕܐܘܢ ܕܝܠܗ ܝܗܒܐ ܩܐ ܕܝܗ ܡܢ ܫܡܝܐ. ܒܪܢܫܐ ܠܐ ܡܛܐ ܒܐܝܕܗ ܒܘܫ ܙܘܕܐ ܡܢ ܕܐܘܢ ܕܝܠܗ ܝܗܒܐ ܩܐ ܕܝܗ ܡܢ. So ܝܘܚܢܢ ܡܥܡܕܢܐ ܩܡܘܕܝ ܒܥܐ ܡܕܥ ܠܢ ܕܐܘܐ ܡܢܕܝ؟ ܣܒܒ ܒܐܡܪܐ ܝܠܗ ܒܪܢܫܐ ܠܐ ܡܛܐ ܒܐܝܕܗ ܒܘܫ ܙܘܕܐ ܡܢ ܕܐܘܢ ܕܝܠܗ ܝܗܒܐ ܩܐܠܗ ܡܢ ܫܡܝܐ. John 3:27. It's one of my favorite verses، ܝܥܢܝ، ܒܙܘܕܐ. Yeah, it makes. So ܒܪܢܫܐ ܠܐ ܡܛܐ ܒܐܝܕܗ ܒܘܫ ܙܘܕܐ ܡܢ ܕܐܘܢ ܕܝܠܗ ܝܗܒܐ ܩܐܠܗ ܡܢ ܫܡܝܐ. ܐܝܓܗ ܗܡ ܐܚܪܢܐ ܩܡܘܕܝ ܪܒܐ ܡܚܐ ܐܝܕܐ ܘܐܟܠܐ ܘܓܪܒ ܚܝܠܢܐ؟ ܠܐ ܛܣܚ، ܠܐ ܛܣܚ، ܐܚܪܢܐ ܨܚܘܐ ܩܡ. So whatever is given to you, it's given to you. That's it. You don't need to ܐܝܟܐ, to look for further. ܪܒܐ ܨܦܝܝ. ܐܡܐ ܚܒܪܐ ܕܐܢܐ ܝܘܢ ܐܡܝܪܢ ܝܠܗ ܚܕ ܚܒܪܐ ܪܒܐ، ܪܒܐ، ܝܥܢܝ، ܐܠܗܝܐ، ܝܠܗ ܚܕ ܚܒܪܐ ܟܐ ܡܕܥ ܠܢ ܟܠ ܡܢܕܝ ܡܢ ܓܘ ܟܬܒܐ ܩܕܝܫܐ، ܩܕ ܐܡܝܪܢ ܡܫܝܚܐ ܪܒܐ ܓܗ̈ܐ ܐܡܝܪܐ ܝܠܗ ܐܢܐ ܝܘܢ ܘܡܘܕܥܐ ܝܠܗ ܩܐ ܕܝܢ ܩܕ ܐܢܐ ܝܘܢ ܝܠܗ ܐܚܟܝ ܕܡܪܢ ܝܫܘܥ ܡܫܝܚܐ ܩܕ ܡܕܥ ܗܘܐ ܩܐ ܐܢܫ̈ܐ ܩܕ ܝܠܗ ܐܠܗܐ. ܣܒܒ ܐܠܗܐ ܟܐ ܗܡܙܡ ܗܘܐ ܡܢ ܫܡܝܐ، ܐܡܪ ܗܘܐ ܐܢܐ ܝܘܢ. ܪܒܐ ܨܦܝܝ. ܗܠܒܬ ܗܘܡܙܡ ܠܢ ܒܣ ܒܡܠܝܘܬܐ، ܐܢܝ ܕܠܝܬܘܢ ܚܙܝܘ ܡܨܝܬܘܢ ܕܥܪܝܬܘܢ ܚܙܝܬܘܢ ܘܦܠܝܫ ܓܘ YouTube. ܗܘܡܙܡܚ ܪܒܐ ܒܣ ܕ I am، ܘܗܘܡܙܡܚ ܒܣ ܕ ܐܢܐ ܝܘܢ ܡܘܕܝ، ܘܐܡܝܪܢ John ܐܡܝܪܗ I am not، ܠܐ؟ John ܐܡܝܪܗ I am not. ܪܒܐ ܨܦܝܝ. ܗܘܡܙܡ ܠܢ ܒܣ ܕ I am the way. ܗܘܡܙܡ ܠܢ ܒܣ ܕܐܘܪܚܐ، ܒܬܟܪܝܬܘܢ؟ ܗܘܡܙܡ ܠܢ ܒܣ ܕ way. ܡܘ ܗܘܡܙܡ ܠܢ ܒܣ ܕ way؟ ܒܬܟܪܝܬܘܢ ܡܘ ܐܡܝܪܢ؟ ܡܘܕܝ ܐܡܝܪܗ ܡܫܝܚܐ؟ ܐܡܝܪܗ ܡܫܝܚܐ، ܕܐܟܝ ܡܫܟܚܚ ܠܗ ܐܝܐ ܐܘܪܚܐ؟ ܐܝܐ ܐܘܪܚܐ ܕܐܟܝ ܡܫܟܚܚ ܠܗ؟ ܗܝܡܢܘܬܐ. ܒܗܝܡܢܘܬܐ. ܐܝܐ ܐܘܪܚܐ، ܐܡܝܪܝ ܩܐ ܕܝܘܟܘܢ، this way, it's not something I can give you a map for. There is no directions for it. ܠܐ ܝܠܗ ܚܕܐ ܐܘܪܚܐ ܡܨܝ ܡܢܘܟ address. It doesn't work that way. ܐܝܐ ܐܘܪܚܐ ܝܠܗ ܒܗܝܡܢܘܬܐ ܘܗܝܡܢܘܬܐ ܕܠܐ ܚܙܝ. ܐܡܝܪܢ ܡܪܢ ܦܪܝܫ ܠܗ ܩܐ ܓܢܗ ܨܝܕܐ ܕܢܘܢ̈ܐ، ܩܡܘܕܝ؟ ܣܒܒ ܐܢܝ ܟܐ ܨܝܕܝ ܢܘܢܐ، ܟܐ ܕܪܝ ܠܗ ܓܪܕܘ، ܟܕ ܐܢܝ ܠܐ ܚܙܝܘ ܢܘܢܐ. ܟܐ ܗܡܢܝ ܐܝܬ ܢܘܢܐ ܓܘ ܡܝܐ، ܩܡ ܗܕܐ ܟܐ ܕܪܝ ܠܗ ܓܪܕܘ ܓܘ ܡܝܐ. ܐܝܢܐ ܨܝܕܐ ܕܓܙܠܐ، ܨܝܕܐ ܕܐܪܝܐ ܓܪܓ ܚܙܐ ܠܗ ܨܝܕܐ ܩܕ ܨܝܕ. ܐܝܢܐ ܨܝܕܐ ܕܢܘܢ̈ܐ ܕܠܐ ܚܙܝܬܐ، ܟܐ ܗܡܢ ܩܕ ܐܝܬ ܢܘܢ̈ܐ ܓܘ ܡܝܐ. So ܐܝܐ ܝܠܗ ܗܝ ܗܝܡܢܘܬܐ ܒܘܫ ܥܓܒܢܬܐ، ܝܠܗ ܗܝܡܢܘܬܐ ܕܠܐ ܚܙܝܬܐ. So ܝܠܗ ܚܕܐ ܐܘܪܚܐ، the way ܩܕ ܡܫܟܚܚ ܠܗ، ܝܠܗ ܚܕܐ ܐܘܪܚܐ ܠܐ ܡܬܚܙܝܢܬܐ. You will never see the way. The way, it's not a physical way. It's not something you can see. ܝܠܗ way، ܝܠܗ ܒܗܝܡܢܘܬܐ ܝܬܝܐ. So ܓܪܓ ܒܗܝܡܢܘܬܐ ܕܠܐ ܚܙܝܬܐ. ܘܡܘܚܙܐ ܠܢ ܚܕܟܡܐ ܡܢܕܝܢ̈ܐ ܒܣܘ ܩܕ ܡܨܚ ܡܛܚ ܠܕܐܝܐ ܐܘܪܚܐ. ܡܘܕܝ ܝܗܘܐ؟ ܐܡܝܪܢ، ܡܘܕܝ ܝܠܗ ܒܐܡܪܐ ܡܪܢ؟ ܫܩܘܠ ܙܩܝܦܘܟ؟ ܠܐ. ܣܪܘܓܢܘܟ. ܘܣܪܘܓܢܘܟ ܘܚܪܬܐ ܬܒܥ. So ܩܕܡܝܬܐ ܓܪܓ ܫܩܠܚ ܙܩܝܦܐ، ܚܪܬܐ ܡܘܕܝ ܥܒܕܚ ܠܗ؟ Deny ourselves. ܬܡܐ ܝܠܗ ܗܡܙܡܬܐ ܟܠܗ ܓܘ ܫܩܠܬܐ ܕܙܩܝܦܐ. ܬܡܐ ܐܢܫ̈ܐ ܫܘܪܝ ܪܫܗ. No. That is the biggest thing. ܠܐ ܗܘܝܐ ܫܩܠ ܙܩܝܦܘܟ ܐܙܠ ܒܬܪ ܡܪܢ. It won't work. It won't work. You have to deny yourself. The main thing is to deny yourself. So ܐܢ ܒܥܝܬ ܡܫܟܚܬ ܠܗ ܐܘܪܚܐ، ܓܪܓ ܥܒܕܬ ܠܗ deny ܓܢܘܟ. ܐܢ ܒܥܝܬ ܒܢܬ ܠܗ ܗܝܡܢܘܬܐ، ܓܪܓ ܥܒܕܬ ܠܗ deny ܓܢܘܟ. ܕܐܟܝ ܣܪܘ ܠܗ ܐܢܫܐ ܓܢܗ؟ ܐܝܡܢ ܕܪܦܐ ܐܝܕܐ ܡܢ ܟܠܗ habits ܕܝܗ ܕܝܢܐ ܐܪܥܢܝ̈ܐ. ܡܢ ܟܠܗ ܡܢܕܝܢ̈ܐ ܕܡܒܣܡ ܒܝܗ ܦܓܪܐ، ܓܪܓ ܪܦܬ ܐܝܕܐ. Whatever that makes you enjoy your body with, whatever it is. ܐܢ ܝܠܗ sexual، ܐܢ ܝܠܗ gambling، ܐܢ ܝܠܗ ܚܕ ܐܘܪܚܐ ܕܒܝܫܬܐ، ܐܢ ܝܢܐ drugs، ܟܠ ܡܢܕܝ ܕܝܠܗ. ܓܪܓ ܡܚܬ ܠܗ ال cross، ܓܪܓ ܥܒܕܬ ܠܗ deny ܦܓܪܐ completely ܩܕ ܚܝܐ ܓܢܐ، ܦܩܕ ܚܝܬ. ܫܡܫܐ، ܡܥܢܝܘܟ ܗܘ ܡܢܕܝ ܕܢܒܠ ܠܘܟ ܚܛܝܬܐ، ܐܢܫܐ ܬܪܟ. Of course. ܗܘ ܡܢܕܝ ܕܝܠܗ ܐܪܥܢܝܐ ܝܠܗ. ܙܐ ܡܢܕܝܢ̈ܐ ܝܗܒܝ، ܠܐ ܗܘܐ ܐܡܪܢ ܒܘܣܡܐ ܩܐ ܦܓܪܐ، but ܪܘܚܐ ܚܕܝܐ ܒܝܗ، ܦܓܪܐ ܚܕܐ ܒܝܗ، ܡܢܕܝ ܕܥܒܕ ܠܗ ܐܢܫܐ ܠܐ ܝܠܗ ܫܪ. ܐܚܟܝ ܡܥܢܝܘܟ ܗܘ ܡܢܕܝ ܕܡܚܛܝ ܠܗ ܒܪܢܫܐ. Of course. ܗܘ ܡܢܕܝ ܕܝܠܗ، ܗܘ ܡܢܕܝ ܕܢܒܠ ܠܗ ܩܐ ܐܢܫܐ ܠܚܕ ܐܘܪܚܐ ܐܚܪܬܐ. ܡܘ ܐܡܪܢ؟ ܐܡܪܗ ܡܫܝܚܐ، ܐܡܪܗ ܐܢܐ ܝܘܢ ܐܘܪܚܐ، ܐܢܐ ܝܘܢ ܫܪܪܐ، ܐܢܐ ܝܘܢ ܚܝ̈ܐ. ܐܝܢܐ ܡܘ ܐܡܪܗ ܒܣ ܣܛܢܐ ܓܘ John 10:10؟ ܡܘ ܐܡܪܗ؟ ܡܘ ܐܡܪܗ ܓܘ ܝܘܚܢܢ 10:10؟ ܡܘ ܐܡܪܗ؟ ܐܡܪܗ ܣܛܢܐ ܝܐܬܐ ܩܕ ܩܕܡܝܬܐ ܡܘ ܝܥܒܕ؟ ܐܝܓܢ. ܩܕܡܝܬܐ ܐܝܓܢ. ܡܘ ܝܥܒܕ؟ ܐܝܓܢ ܠܢ ܡܢ ܓܘ ܐܘܪܚܐ. So he takes us out of the way. ܡܘ ܝܥܒܕ ܣܛܢܐ؟ ܩܕܡܝܬܐ ܐܝܓܢ ܠܢ ܡܢ ܓܘ ܐܘܪܚܐ. ܚܪܬܐ ܡܘ ܝܥܒܕ؟ ܚܪܬܐ ܩܛܠ ܠܗ ܓܢܐ. ܚܪܬܐ ܒܬܪ ܕܩܛܠ ܠܗ ܓܢܐ ܡܘܕܝ ܝܥܒܕ؟ ܟܐ ܛܠܩ ܠܗ ܓܢܐ. ܝܥܢܝ ܡܘ ܟܐ ܛܠܩ ܠܗ ܓܢܐ؟ ܝܥܢܝ ܠܐ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. So Jesus said three things about himself and he said three things about Satan. ܐܡܪܗ ܐܢܐ ܝܘܢ ܐܘܪܚܐ، ܐܡܪܗ ܐܝܢܐ ܣܛܢܐ ܓܢܒܐ ܝܠܗ، ܒܓܢܒ ܠܘܟܘܢ ܓܘ ܕܗܝ ܐܘܪܚܐ. ܐܡܪܗ ܐܢܐ ܝܘܢ ܫܪܪܐ، ܝܥܢܝ ܐܢܐ ܝܘܢ truth، ܐܝܢܐ ܣܛܢܐ ܒܬ ܩܛܠ ܠܗ truth ܓܘܘܟ، ܩܕ ܠܐ ܡܨܬ ܦܪܡܝܬ ܠܗ. ܘܐܡܪܗ ܐܢܐ ܝܘܢ ܚܝ̈ܐ، ܐܡܪܗ ܣܛܢܐ ܒܬ ܛܠܩ ܠܗ ܓܢܘܟ ܩܕ ܠܐ ܗܘܝ ܠܘܟ ܚܝ̈ܐ ܐܒܕܝܢܝ̈ܐ. So exactly the same three things that Jesus is telling us that Satan tries to ܡܘܕܝ؟ To deny us to get to life. ܩܡܘ؟ ܣܒܒ ܒܥܝ ܛܠܩ ܠܢ ܡܢ ܓܘ ܐܘܪܚܐ. So ܡܘ ܐܡܪܢ؟ ܐܡܪܢ ܐܝܬܢ ܪܒܐ ܐܢܫ̈ܐ ܚܝܝ ܠܕܐܝܐ ܦܬܐ ܕܐܪܥܐ، ܐܝܢܐ ܓܢܗ ܛܠܝܩܬܐ ܝܠܗ. ܝܐܟܠܝ ܘܫܬܝ ܘܡܒܣܡܝ ܘܝܐܙܠܝ ܫܘܠܐ ܘܐܝܬ ܠܗܘܢ ܟܠ ܡܢܕܝ، ܐܝܢܐ ܓܢܐ ܡܝܬܬܐ ܝܠܗ. ܓܢܐ ܡܝܬܬܐ ܝܠܗ. ܡܘ ܝܠܗ ܗܘܝܬܐ؟ ܡܝܬܬܐ ܝܠܗ. So ܡܘ ܝܥܒܕ ܣܛܢܐ؟ ܟܐ ܩܛܠ ܠܗ ܓܢܐ. ܩܡܘ؟ ܩܕ ܠܐ ܡܨܝܐ ܦܪܡܝܐ ܠܗ truth. ܣܒܒ ܗܡܙܡܚ ܒܣ truth. ܒܬ ܡܫܟܚܬ ܠܗ ܐܘܪܚܐ، ܓܪܓ ܚܪܬܐ ܡܛܬ ܠ truth. ܣܒܒ ܐܘܪܚܐ ܒܬ ܡܡܛܝܐ ܠܢ ܠ truth. ܡܘܕܝ ܝܠܗ truth؟ ܕܡܫܝܚܐ ܗܘܡܙܡ ܠܢ ܒܣܘ، ܠܐ؟ ܗܕܝܐ ܒܬ ܗܡܙܡܚ ܒܣܘ. So ܩܕ ܒܥܝܚ ܦܪܡܝܚ ܠܗ ܐܝܐ ܐܘܪܚܐ، ܗܡ ܓܪܓ ܦܪܡܝܚ ܚܕܟܡܐ ܡܢܕܝܢ̈ܐ ܒܘܬ ܡܫܝܚܐ. ܓܪܓ ܦܪܡܝܚ ܚܘܒܐ ܕܝܗ ܩܐ ܕܝܢ. ܕܐܟܝ ܡܨܚ ܗܘܝ ܠܢ، ܕܐܟܝ ܡܨܚ ܗܡܢܚ ܕܠܐ ܚܙܝܬܐ؟ ܡܘ ܝܠܗ ܐܝܐ ܗܝܡܢܘܬܐ ܕܠܐ ܚܙܝܬܐ؟ ܕܐܟܝ ܝܠܗ ܗܝܡܢܘܬܐ ܕܠܐ ܚܙܝܬܐ؟ How can you have faith without seeing? ܐܡܪܐ bless those who believe without seeing. So ܡܘܕܝ ܝܠܗ ܡܥܢܝܐ؟ ܩܐ ܡܘܕܝ ܐܝܡܢ ܕܝܬܘܢ، ܗܡ ܐܢ ܝܬܘܢ ܗܡܘܢܐ ܕܠܐ ܚܙܝܬܐ، ܩܐ ܡܘܕܝ ܕܝܬܘܢ ܒܚܙܝܐ ܐܡܪܐ ܝܬܘܢ wow؟ ܗܡ ܠܐ ܝܬܘܢ ܗܘܡܢܐ ܐܠܐ ܚܙܝܬܘܢ ܗܘܐ. ܐܝܐ wow ܩܡܘ ܝܠܗ؟ ܐܝܐ wow ܠܐ ܝܠܗ ܩܐܠܢ. ܐܡܪܐ ܢܝܫܢܩ̈ܐ ܝܢܐ ܩܐ ܠܐ ܡܗܘܡܢ̈ܐ. ܐܝܢܐ ܩܐ ܕܝܘܟܘܢ ܡܠܝܢܬܐ ܝܠܗ ܗܡܙܡܢ ܕܐܠܗܐ. ܢܝܫܢܩ̈ܐ ܝܢܐ ܩܐ ܠܐ ܡܗܘܡܢ̈ܐ. ܐܝܢܐ ܩܐ ܕܝܢ ܡܠܝܢܬܐ ܝܠܗ ܗܡܙܡܢ ܕܐܠܗܐ. ܝܥܢܝ all what we need is this، ܗܡܙܡܢ ܕܐܠܗܐ. That's it. So ܐܝܐ faith ܝܬܝܐ ܟܠܗ ܒܘܬ ܗܡܙܡܢ ܕܝܠܗ ܟܬܒܐ ܩܕܝܫܐ. ܘܡܢܕܝ ܐܚܪܢܐ ܐܡܝܪܢ ܡܘܕܝ ܝܠܗ؟ ܐܡܝܪܢ ܝܠܗ ܓܘܓܬܐ ܒܘܬ ܦܣܘܥܝܬ̈ܐ ܕܡܫܝܚܐ. We have to walk through Jesus Christ's steps, his footsteps. ܠܐ؟ So ܩܕ ܐܙܠܚ ܒܘܬ ܐܘܪ̈ܚܬܐ ܕܐܩܠܬ̈ܐ، ܓܪܓ ܡܘܕܝ ܥܒܕܚ؟ ܓܪܓ، ܐܡܝܪܢ، ܓܪܓ ܥܒܕܚ ܠܗ ܓܢܢ deny، ܠܐ؟ ܘܫܩܠܚ ܠܗ ܙܩܝܦܢ ܘܐܙܠܚ ܒܬܪܗ. So ܡܘܕܝ ܐܡܝܪܗ ܡܫܝܚܐ؟ ܐܡܝܪܗ ܡܢܝ ܕܫܒܩ ܒܒܐ، ܝܢ ܝܡܐ، ܝܢ ܐܚܘܢܐ، ܝܢ ܚܬܐ، ܝܢ ܓܘܪܐ، ܝܢ ܒܟܬܐ، ܝܢ ܙܘܙܐ، ܝܢ ܟܠ ܡܢܕܝ، ܩܐ ܒܘܬ ܕܝܝ، ܗܝ ܥܕܢܬܐ ܡܘܕܝ ܒܬ ܗܘܐ؟ ܒܬ ܗܘܐ، ܒܬ ܩܢܝ ܠܗ ܡܠܟܘܬ ܫܡܝܐ، ܠܐ؟ So ܐܢ ܚܕ ܐܢܫܐ ܠܐ ܫܒܩ ܠܗ ܒܟܬܗ ܣܒܒ ܕܝܠܗ ܟܪܝܒܐ ܡܢܗ. ܐܝܢܐ ܐܢ ܫܒܩ ܠܗ ܩܕ ܐܙܠ ܦܠܚ ܩܐ ܡܪܢ، ܗܝ ܥܕܢܬܐ ܩܐ ܕܝܗ ܡܪܝܐ ܝܠܗ ܛܥܘܢܝܬ̈ܐ. ܐܝܢܐ ܠܐ ܫܒܩ ܠܗ ܘܐܙܠ night club، ܐܝܢ different، ܠܐ ܐܡܝܪܐ ܚܕ ܡܫܝܚܐ. So ܐܝܡܢ ܕܝܠܗ ܚܕ ܐܢܫܐ ܒܫܒܩܐ ܒܒܐ، ܝܢ ܒܪܘܢܐ، ܝܢ ܝܡܐ، ܝܢ ܐܚܘܢܐ، ܝܢ ܚܬܐ، ܝܢ ܓܘܪܐ، ܝܢ ܒܟܬܐ، ܒܚܫܐ ܝܠܗ ܒܬܪ ܡܪܢ، ܦܠܚܐ ܝܠܗ ܗܪ ܩܐ ܕܗܘ ܐܢܫܐ ܕܘܙܘܬܐ، ܩܐ ܦܘܪܩܢܐ ܕܗܘ ܐܢܫܐ. So ܗܡܐ ܩܐ ܒܘܬ ܗܕܟ ܓܪܓ ܥܒܕܚ ܠܗ follow footsteps ܕ Jesus Christ، ܩܕ ܡܨܚ ܡܛܚ ܠܐܝܟܐ؟ ܠܫܪܪܐ، ܩܕ ܡܫܟܚܚ ܠܗ ܐܝܐ ܐܘܪܚܐ ܡܛܚ ܠܫܪܪܐ. What we looking for is the truth. Truth ܝܠܗ ܪܒܐ ܐܢܢܩܝܬܐ ܩܐ ܕܝܢ. ܗܘ ܡܢܕܝ ܕܝܠܗ ܬܠܝܩܐ ܠܦܬܐ ܕܐܪܥܐ ܝܠܗ ܫܪܪܐ. Truth ܬܠܝܩܬܐ ܝܠܗ، ܕܘܙܘܬܐ ܬܠܝܩܬܐ ܝܠܗ. Nobody is telling the truth anymore. ܦܪܝܩܬܐ ܝܠܗ، that's it. No one wants to tell the truth. ܟܠ ܚܕ ܒܥܐ ܚܕ ܕܓܠ ܩܐ ܕܗܘ ܐܚܪܢܐ، ܟܠ ܚܕ ܒܥܐ ܚܕ ܓܢܗ ܡܢ ܕܗܘ ܐܚܪܢܐ، ܟܠ ܚܕ ܒܥܐ ܗܘܐ ܚܕ ܒܘܫ ܨܦܝܝ ܡܢ ܕܗܘ ܐܚܪܢܐ ܒܘܬ ܐܘܪ̈ܚܬܐ ܕܒܝܫܐ. ܗܝܟ ܚܕ ܠܐ ܝܠܗ ܒܚܫܐ ܘܡܫܟܘܚܐ ܗܝ truth ܕܝܠܗ ܡܫܝܚܐ ܐܬܝܐ ܩܐ ܒܘܬ ܕܝܗ، ܕܝܠܗ ܡܕܘܥܐ ܩܐ ܕܝܢ. ܡܘ ܐܡܝܪܗ ܩܐ ܦܝܠܛܘܣ؟ ܡܘ ܐܡܝܪܗ؟ ܐܡܝܪܗ ܐܢܐ ܐܬܐ ܠܝ ܩܕ ܡܕܥܢ ܫܪܪܐ. ܩܕ ܡܕܥܢ ܫܪܪܐ ܩܐ ܐܢܫ̈ܐ. So ܐܬܝܐ ܝܠܗ ܩܕ ܡܕܥ ܩܐ ܕܝܢ ܫܪܪܐ. ܡܘ ܐܡܝܪܗ ܦܝܠܛܘܣ؟ ܐܡܝܪܗ ܡܘ ܝܠܗ ܫܪܪܐ؟ ܘܚܪܬܐ ܦܠܝܛ ܠܗ، ܠܐ؟ ܠܐ ܣܦܪܗ. ܐܡܝܪܗ ܡܘܕܝ ܝܠܗ ܫܪܪܐ ܘܦܠܝܛ ܠܗ. ܩܡܘ؟ ܣܒܒ ܒܥܐ ܡܪܕܝ ܗܘܐ ܩܐ ܐܢܫ̈ܐ ܕܩܡ ܬܪܥܐ. ܠܐ ܒܥܐ ܡܪܕܝ ܗܘܐ ܩܐ ܐܠܗܐ. ܒܥܐ ܡܪܕܝ ܗܘܐ ܩܐ ܐܢܫ̈ܐ ܕܩܡ ܬܪܥܐ. So، ܪܒܐ ܨܦܝܝ. So، ܡܠܦܝܬ̈ܐ ܕܡܫܝܚܐ ܐܡܝܪܢ، ܟܠܗ، ܐܡܝܪܢ Jesus talk in parables، ܩܡܘܕܝ؟ ܩܕ ܐܣܪ ܗܘܐ ܡܢܕܝܢ̈ܐ ܕܫܡܝܐ ܒܘܬ ܐܪܥܐ، ܝܥܢܝ ܟܐ ܗܩܝ ܗܘܐ ܗܩܝܬ̈ܐ ܐܪܥܢܝ̈ܐ، ܐܝܢܐ ܡܘ؟ ܟܐ ܗܩܝ ܗܘܐ ܗܩܝܬ̈ܐ ܐܪܥܢܝ̈ܐ، ܐܝܢܐ ܟܐ ܡܕܥܝ ܗܘܐ ܠܢ ܡܢܕܝܢ̈ܐ ܫܡܝܢܝ̈ܐ. ܗܩܝ ܗܘܐ ܡܢܕܝܢ̈ܐ ܙܒܢܢܝ̈ܐ، ܩܕ ܡܕܥܝ ܗܘܐ ܠܢ ܡܢܕܝܢ̈ܐ ܐܒܕܝܢܝ̈ܐ. So، ܡܪܢ ܟܐ ܗܡܙܡ ܗܘܐ ܒܘܬ parables، ܩܕ ܡܕܥܝ ܗܘܐ ܠܢ ܒܘܬ ܡܢܕܝܢ̈ܐ ܫܡܝܢܝ̈ܐ ܘܡܢܕܝܢ̈ܐ ܐܒܕܝܢܝ̈ܐ. ܝܥܢܝ everlasting life، ܠܐ؟ ܒܥܝ ܡܕܥܝ ܗܘܐ ܠܢ، ܐܝܢܐ ܡܘ؟ ܐܝܢܐ ܫܩܠ ܗܘܐ ܟܠܗ parables ܕܝܗ ܝܗܘܐ ܠܐܪܥܐ، ܡܢܕܝܢ̈ܐ ܕܐܪܥܐ، ܠܐ؟ So، ܐܝܡܢ ܡܫܝܚܐ ܗܡܙܡ ܗܘܐ ܒܣ ܕܙܪܘܥܬܐ، ܠܐ ܒܣ ܗܡܙܡ ܗܘܐ ܒܣ ܕܚܕ ܐܢܫܐ ܒܙܪܥܐ. ܚܙܝܬ ܗܘܐ ܐܝܢܐ ܚܕ ܐܢܫܐ ܗܘܐ ܠܗ ܒܙܪܥܐ. ܡܫܝܚܐ ܝܗܘܐ ܗܩܘܝܐ ܒܣ ܕܙܪܥܢܐ، ܠܐ؟ ܐܝܢܐ ܙܪܥܢܐ ܗܘܐ ܠܗ ܟܠܝܐ ܬܡܐ ܒܙܪܥܐ. ܡܫܝܚܐ ܗܡܙܡ ܗܘܐ ܒܣ ܕܒܝܪܐ ܕܡܝ̈ܐ، ܠܐ؟ ܐܝܢܐ ܗܘܐ ܠܗ ܒܝܪܐ ܕܡܝ̈ܐ ܬܡܐ. ܩܡܘ؟ ܣܒܒ ܡܫܝܚܐ ܒܥܐ ܡܚܙܝ ܗܘܐ ܠܗ ܘܗܡܙܡ ܗܘܐ ܒܣ ܕܗܘ ܡܢܕܝ. ܐܡܝܪܗ ܣܒܒ ܐܢ ܗܡܙܘܡܢ ܡܢ ܐܪܥܐ ܠܐ ܝܬܘܢ ܦܪܡܘܝܐ، ܐܢ ܗܡܙܡܢ ܡܢ ܫܡܝܐ ܕܐܟܝ ܦܪܡܝܬܘܢ؟ ܐܢ ܗܡܙܘܡܢ ܡܢ ܐܪܥܐ ܘܠܐ ܝܬܘܢ ܦܪܡܘܝܐ، ܕܐܟܝ ܦܪܡܝܬܘܢ ܐܢ ܗܡܙܡܢ ܡܢ ܫܡܝܐ؟ So teachings ܕܡܫܝܚܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܒܐܡܪܐ ܝܠܗ ܩܕ ܒܥܐ ܡܚܙܝ ܠܢ ܡܘܕܝ ܝܠܗ ܗܝ ܐܘܪܚܐ ܕܘܙ. So ܐܚܢܢ ܒܥܝܚ ܐܘܪܚܐ، ܠܐ؟ So ܡܫܝܚܐ ܡܘܕܝ ܡܠܦ ܗܘܐ ܠܢ؟ ܟܐ ܡܠܦ ܗܘܐ ܠܢ ܕܐܟܝ ܥܒܕܚ ܠܗ ܟܠ ܡܢܕܝ opposite ܕܗܘ ܡܢܕܝ ܕܝܗܘܐ ܥܒܕܐ ܡܢܝ؟ ܟܗܢ̈ܐ ܘܦܪ̈ܝܫܐ ܘܣܦܪ̈ܐ. ܡܚܙܘܝܐ ܝܗܘܐ ܩܐ ܝܗܘܕܝ̈ܐ ܕܐܟܝ ܥܒܕܝ ܗܘܘ ܠܗ ܟܠ ܡܢܕܝ completely opposite of what they had taught them before. ܟܠܗ ܗܘ ܝܘܠܦܢܐ ܕܝܗܘܐ ܡܘܠܦܐ ܩܐܠܗ Pharisees ܘrabbis، ܦܠܛܐ ܝܗܘܐ ܟܣ ܝܘܠܦܢܐ ܕܡܫܝܚܐ ܦܘܫܟ، ܦܠܛܐ ܝܗܘܐ ܕܘܓܠܐ، ܦܠܛܐ ܝܗܘܐ ܓܠܛܐ. So ܡܫܝܚܐ ܒܥܐ ܡܠܦ ܠܢ ܚܕ ܡܢܕܝ ܩܕ ܠܐ ܡܨܚ ܝܠܦܚ ܠܗ ܡܢ ܓܘ ܥܠܡܐ. ܐܚܟܝ ܡܨܚ ܝܠܦܚ ܠܗ ܓܘ ܥܕܬܐ ܡܢ ܡܫܝܚܐ. ܐܚܟܝ ܡܨܚ ܝܠܦܚ ܠܗ ܡܢ ܡܪܢ ܝܫܘܥ ܡܫܝܚܐ. ܪܒܐ ܨܦܝܝ. So ܐܡܝܪܢ ܫܩܠܚ ܠܗ example ܡܫܝܚܐ ܩܐ ܕܝܢ ܘܒܓܘܓܚ ܒܘܬ ܦܨܘܠܝܬܐ ܕܐܩܠܬ̈ܐ. ܒܬܚܪܝܬܘܢ؟ ܪܒܐ ܨܦܝܝ. So ܐܡܝܪܗ deny yourself ܘܚܪܬܐ ܫܩܘܠ ܠܗ cross. So Jesus did say, deny yourself and then follow me. ܠܐ ܝܠܗ؟ So ܡܫܝܚܐ ܐܡܝܪܗ deny yourself and then follow me. ܪܒܐ ܨܦܝܝ. So ܗܝ deny ܡܘܕܝ ܝܠܗ؟ ܐܕܝܘܡ ܡܘܕܝ ܝܠܗ problem ܕܝܘܟܘܢ؟ ܡܐ ܝܠܗ ܐܝܬ ܠܗ problem؟ ܟܠܢ ܐܝܬ ܠܢ problems، ܠܐ؟ So ܕܐܟܝ ܡܨܚ ܥܒܕܚ ܠܗ deny ܐܝܐ problem؟ ܒܘܬ ܗܝܡܢܘܬܐ. ܒܘܬ ܗܝܡܢܘܬܐ. ܒܘܬ faith. Unfortunately، ܐܢܫ̈ܐ ܐܕܝܘܡ ܝܘܡܐ ܒܕܪܝܐ ܝܢܐ ܓܢܗ ܓܘ ܐܝܕܐ ܕܕܟܬܘܪ̈ܐ ܒܘܫ ܡܢ ܕܝܢܐ ܒܕܪܝܐ ܓܢܗ ܓܘ ܐܝܕܐ ܕܐܠܗܐ. ܩܕܡܬܐ ܐܢܫ̈ܐ ܕܪܝ ܗܘܘ ܠܗ ܓܢܗ ܒܘܫ ܙܘܕܐ ܓܘ ܐܝܕܐ ܕܐܠܗܐ. ܗܕܝܐ ܒܘܫ ܙܘܕܐ ܓܘ ܐܝܕܐ ܕܕܟܬܘܪ̈ܐ. So ܟܡܐ ܕܙܝܕ ܝܘܠܦܢܐ، ܒܘܫ ܒܪܢܫܐ ܒܬ ܪܚܩܢ ܡܢ ܐܠܗܐ. Unfortunately. ܟܡܐ ܕtechnology ܐܙܠܐ ܠܩܕܡܐ، ܒܘܫ ܒܪܢܫܐ ܒܬ ܐܡܪ ܐܢܐ. ܠܐ؟ So ܩܐ ܒܘܬ ܐܡܪ ܒܪܢܫܐ ܐܢܐ، ܡܘܕܝ ܓܪܓ ܐܡܪ ܒܬܪ ܐܢܐ؟ ܚܛܝܐ. ܚܛܝܐ، ܐܢ ܠܐ ܒܚܛܝܐ. ܐܢ ܠܐ ܐܡܪ، ܐܢ ܐܡܪܘܟ ܐܢܐ ܓܪܓ ܐܡܪܬ ܚܛܝܐ. ܐܢ ܠܐ ܐܡܪܘܟ ܚܛܝܐ، ܡܚܛܝܐ. ܣܒܒ ܐܡܝܪܗ ܡܫܝܚܐ ܕܠܐ ܕܝܝ ܗܝܟ ܡܢܕܝ ܠܐ ܡܨܝܬܘܢ ܥܒܕܝܬܘܢ. ܐܡܝܪܗ ܕܠܐ ܕܝܝ ܗܝܟ ܡܢܕܝ ܠܐ ܡܨܝܬܘܢ ܥܒܕܝܬܘܢ. ܪܒܐ ܨܦܝܝ. ܫܡܫܐ، ܐܝܢܐ technology ܠܐ ܝܠܗ ܡܢ ܐܠܗܐ، ܘܒܝ ܝܠܗ ܡܢ ܐܠܗܐ. ܐܘܦ ܣܟܝܢܬܐ ܡܢ ܐܠܗܐ ܝܠܗ، ܐܝܢܐ ܡܨܝܬ ܡܦܠܚܬ ܠܗ ܩܐ ܒܝܫܬܐ ܘܩܐ ܛܒܬܐ. ܠܐ، ܡܨܝܬ ܦܪܡܬ ܒܝܗ ܒܣܪܐ ܘܡܫܠܬ ܠܗ ܩܐ ܝܠܟ، ܘܡܨܝܐ ܗܪ ܐܝ ܝܡܐ ܫܩܠܐ ܠܗ ܐܝ ܣܟܝܢܬܐ ܩܛܠܐ ܒܝܗ ܗܪ ܐܢ ܝܠܘ. ܠܐ، technology ܝܠܗ ܡܢ ܐܠܗܐ. ܐܝܢܐ ܡܘܕܝ ܝܠܗ ܥܒܕܐ ܥܠܡܐ ܒܝܗ، ܡܦܠܘܚܐ ܝܠܗ ܩܐ ܚܩܪܐ ܕܐܠܗܐ؟ This is the ultimate question. ܐܘܐ ܟܬܒܐ ܕܝܠܗ ܩܕܡܝܬܐ ܝܠܗ ܩܐ ܚܩܪܐ ܕܐܠܗܐ، ܠܐ؟ ܐܝܢܐ ܡܦܠܘܚܐ ܝܠܗ ܒܪܢܫܐ ܩܐ ܚܩܪܐ ܕܐܠܗܐ ܝܢ ܠܐ؟ Well, technology can be evil too. Exactly. So you can take anything and you can turn it into evil. Of course, God brought everything so we can use it for His glory. ܐܝܢܐ when you start using things for the glory of man, that's when you lose yourself. You know? Man, that's why you stumble. Exactly. So ܡܢ ܡܘܕܝ ܝܠܗ؟ ܣܒܒ ܕܝܘܚ ܒܫܩܠܐ ܚܕ ܡܢܕܝ ܕܝܠܗ ܐܠܗܐ ܡܦܠܘܚܐ، ܘܐܚܢܢ ܡܦܠܘܚܐ ܝܘܚ ܩܐ ܒܝܫܬܐ. زين؟ ܗܕܝܐ technology ܙܝܕ ܠܗ، ܙܝܕ ܠܗ، ܙܝܕ ܠܗ، ܫܘܪܐ ܠܗܘܢ ܒܫܩܠܐ ܡܚܐ ܒܝܬܐ ܘܡܚܐ sperm ܘܛܪܘܣܗ ܓܘ ܫܘܫܐ ܘܦܠܘܛܐ ܝܠܐ ܙܥܘܪܐ. ܠܐ؟ So ܐܝܐ ܐܠܗܐ ܠܐ ܝܠܗ ܚܕܝܐ ܒܝܗ. ܐܝܢܐ ܩܕܡܬܐ ܒܟܬܐ، ܥܕܢܐ ܕܠܐ ܗܘܐ ܝܩܘܪܬܐ ܝܐܙܠܐ ܗܘܐ ܟܣ ܚܕ ܟܐܦܐ ܕܥܘܡܪܐ ܡܬܒܐ ܠܗ ܪܫܗ، ܟܐ ܨܠܝܐ ܗܘܐ ܨܠܘܬܐ، ܟܐ ܛܠܒܐ ܗܘܐ ܡܢ ܕܗܘ ܩܕܝܫܐ، ܟܐ ܐܡܪܐ ܗܘܐ ܨܠܝ ܠܝ ܚܕ ܨܠܘܬܐ ܩܕ ܗܘܝ ܠܝ ܚܕ ܒܪܘܢܐ ܝܢ ܒܪܬܐ، ܗܠܐ ܠܐ ܡܛܝܬܐ ܒܝܬܐ ܝܩܘܪܬܐ. ܩܡܘ؟ ܣܒܒ ܗܝ ܗܝܡܢܘܬܐ ܕܝܠܗ ܓܘ ܠܒܐ ܐܝܢܝ ܡܚܙܝܐ ܟܣ ܐܠܗܐ. ܡܘܕܝ ܝܢܐ intention ܕܝܢ؟ ܐܢܝ ܐܠܗܐ ܝܕܥ ܠܗܘܢ. ܒܐܡܪܐ ܐܢ ܠܒܘܟ ܠܐܝܡ ܠܘܟ. ܐܢ ܠܒܢ ܠܐܝܡ ܠܢ، ܗܡ ܟܡܐ ܒܘܫ ܙܘܕܐ ܐܘܢ ܕܝܕܥ ܡܘ ܐܝܬ ܓܘ ܠܒܢ. ܝܥܢܝ ܐܘܢ ܝܕܥ ܡܘ ܒܬ ܥܒܕܚ ܐܚܢܢ، ܐܚܢܢ ܐܝܡܢ ܝܕܥܚ ܡܘ ܐܝܬ ܓܘ ܠܒܢ ܒܬܪ ܕܥܒܕܚ ܠܗ. ܐܘܢ ܝܕܥ ܡܘ ܐܝܬ ܓܘ ܠܒܢ ܐܚܢܢ ܗܠܐ ܠܐ ܗܘܝܐ ܡܢ ܝܡܢ. ܒܐܡܪܐ ܐܠܗܐ ܒܥܐ ܠܗ ܩܐ ܝܥܩܘܒ، ܣܢܝ ܠܗ ܩܐ ܥܝܣܘ. ܠܐ؟ ܩܡܘ؟ ܣܒܒ ܒܝܕܥܝܐ ܡܘ ܐܝܬ ܗܘܐ ܓܘ ܠܒܐ. ܐܝܢܐ ܥܝܣܘ ܐܝܡܢ ܝܕܥ ܠܗ ܡܘ ܐܝܬ ܓܘ ܠܒܐ؟ ܒܬܪ ܕܥܒܕ ܠܗ. زين؟ So this is، ܒܐܡܪܐ ܐܢ ܠܒܢ ܠܐܝܡ ܠܢ ܗܡ ܟܡܐ ܒܘܫ ܙܘܕܐ ܐܘܢ ܕܝܕܥ ܡܘ ܐܝܬ ܓܘ ܠܒܢ، ܟܡܐ ܒܬ ܠܐܝܡ ܠܢ. What does that mean? Sorry. ܝܥܢܝ، ܗܐ، ܝܥܢܝ ܐܘܢ ܕܝܕܥ ܡܘ ܐܝܬ ܓܘ ܠܒܢ، ܟܡܐ ܒܬ ܥܒܕ ܠܢ blame. ܝܥܢܝ ܟܡܐ ܒܬ ܡܚܙܐ ܠܗ guilt ܕܝܢ، ܠܐ؟ ܒܬ ܡܚܙܐ ܠܢ how wrong we are، ܠܐ؟ So ܐܝܡܢ ܕܡܟܬ ܒܠܝܠܐ، ܝܕܥܬ ܓܘ ܠܒܟ ܥܒܝܕܬ ܚܕ ܡܢܕܝ ܓܠܛܐ. Imagine God has been living with that before you were in your mother's wombs. I know you before you were in your mother's wombs، ܠܐ؟ So ܐܢܐ ܡܢܕܝܢ̈ܐ ܐܠܗܐ ܟܠܗ ܝܕܥ ܠܗܘܢ، ܐܚܢܢ ܠܐ ܝܕܥܚ ܠܗܘܢ ܗܠ ܕܠܐ ܗܘܝ. ܪܒܐ ܨܦܝܝ. So ܡܘܕܝ ܥܒܕ ܠܗ ܦܘܠܘܣ ܫܠܝܚܐ؟ ܦܘܠܘܣ ܫܠܝܚܐ ܚܫ ܠܗ ܒܬܪ ܕܐܢܝ ܕܝܗܘܘ ܒܚܫܐ ܒܐܘܪܚܐ ܕܡܫܝܚܐ، ܩܕ ܩܛܠ ܗܘܐ. ܡܘܕܝ ܐܡܝܪܗ؟ ܐܡܝܪܗ ܐܢܝ ܕܝܢܐ ܒܚܫܐ ܒܕܐܝܐ ܐܘܪܚܐ، ܒܥܝ ܐܙܠܢ ܡܫܟܚܢ ܠܗܘܢ ܘܩܛܠܢ ܠܗܘܢ. ܡܘܕܝ ܐܘܪܚܐ؟ ܕܡܫܝܚܐ. ܐܢܝ ܐܝܟܐ ܚܫ ܗܘܐ ܠܗܘܢ، ܒܬܟܪܐ ܝܬܘܢ؟ ܠܣܘܪܝܐ. سوريا، دمشق. ܐܚܪܢܐ ܩܘܪܒܐ ܕܒܝܬܘܟܘܢ. ܠܣܘܪܝܐ. ܐܢܝ ܒܬ ܐܙܠܝ ܗܘܘ ܠܣܘܪܝܐ، ܐܘ ܒܬ ܐܙܠ ܗܘܐ ܒܬܪܗ ܩܕ ܡܝܬܝ ܗܘܐ ܠܗܘܢ، ܩܕ ܩܛܠ ܗܘܐ ܠܗܘܢ، ܒܬܟܪܐ ܝܬܘܢ؟ ܐܝܢܐ ܡܫܝܚܐ ܦܠܛ ܓܘ ܐܘܪܚܐ. ܟܠܢ ܝܕܥܚ ܠܗ. ܬܠܬܐ ܝܘܡܢ̈ܐ ܬܠܬܐ ܠܝܠܘ̈ܬܐ ܦܐܫ ܟܘܪܐ. ܠܐ ܗܕܟ؟ ܨܦܝܝ. ܗܕܝܐ ܐܢܝ ܕܝܗܘܘ ܒܚܫܐ ܒܐܘܪܚܐ ܕܡܪܢ ܚܫ ܠܗܘܢ ܠܣܘܪܝܐ، ܠܐ؟ ܠܐ ܚܫ ܠܗܘܢ ܠܚܕ ܐܬܪܐ ܐܚܪܢܐ، ܚܫ ܠܗܘܢ ܠܣܘܪܝܐ. ܣܒܒ ܗܝ ܒܘܫ ܩܘܪܒܐ ܬܡܐ ܝܗܘܐ ܣܘܪܝܐ. ܚܫ ܠܗܘܢ ܩܐ ܣܘܪܝܐ. ܩܡܘܕܝ؟ ܣܒܒ ܓܘ ܣܘܪܝܐ ܝܢܐ ܒܢܝܐ ܐܢ ܥܘܡܪ̈ܢܐ ܩܕܡܝܐ. ܓܘ ܣܘܪܝܐ ܝܢܐ ܒܢܝܐ ܟܠ ܡܢܕܝ. ܘܦܘܠܘܣ ܫܠܝܚܐ ܩܡ ܪܦܐ ܠܗ ܦܪܝܫ ܕܗܘ ܫܘܪܐ، ܗܠ ܐܕܝܐ ܗܘ ܫܘܪܐ ܝܡܪܝ ܦܝܫܐ ܝܠܗ ܚܕ ܩܛܥܐ ܡܢܗ ܓܘ ܣܘܪܝܐ. ܣܒܒ ܓܘ ܣܘܪܝܐ ܥܪܩ ܠܗܘܢ ܟܠܗ ܬܠܡܝ̈ܕܐ ܕܡܪܢ. ܘܡܢ ܬܡܐ ܫܘܪܐ ܠܗܘܢ. ܘܟܠ ܡܢܕܝ ܫܘܪܐ ܠܗ ܡܢ ܬܡܐ. ܩܡ ܗܕܐ ܗܝܟ ܚܕ ܠܐ ܡܨܐ ܡܬܠܚ ܠܗ ܣܘܪܝܐ. It won't go down. ܣܒܒ ܡܢ ܣܘܪܝܐ ܝܥܢܝ ܡܘ؟ ܝܥܢܝ ܣܘܪ؟ ܝܐ. ܝܥܢܝ ܫܘܪܐ ܕܐܠܗܐ. ܪܒܐ ܨܦܝܝ. ܘܐܡܝܪܗ ܐܢ ܫܩܠܚ ܠܗ ܣܘܪܝܐ ܘܪܘܣܝܐ ܝܢܐ exactly the same letters. ܬܟܪܐ ܝܬܘܢ؟ ܣܘܪܝܐ ܘܪܘܣܝܐ are the same exact letters. ܩܡܘ؟ ܣܒܒ ܣܘܪܝܐ ܝܠܗ ܫܘܪܐ ܕܐܠܗܐ ܘܪܘܣܝܐ ܝܠܗ ܪܫܐ ܕܐܠܗܐ، ܪܘܣܝܐ. ܐܝܢܐ ܬܘܪܟܝܐ ܐܡܝܪܢ ܐܘܦ ܐܝܢܝ ܓܘܗ ܝܐ، ܝܥܢܝ ܝܗܘܐ، ܐܝܢܐ ܝܥܢܝ ܡܘ؟ ترك ܝܐ، ܝܥܢܝ ܬܪܟ ܠܗ ܠܐܠܗܐ. ܪܒܐ ܨܦܝܝ. ܘܐܡܝܪܢ ܡܪܢ ܝܫܘܥ ܡܫܝܚܐ ܕܐܟܝ ܡܨܚ ܡܫܟܚܚ ܠܗ ܐܘܪܚܐ؟ ܒܕܗܘ sacrifice ܕܝܠܗ ܚܘܒܐ، through love. Through love ܡܫܟܚܬ ܠܗ ܐܝܐ ܐܘܪܚܐ. Through love. So ܒܬ ܚܘܒܐ ܡܨܬ ܡܫܟܚܬ ܠܗ ܐܝܐ ܐܘܪܚܐ، ܒܬ ܗܝܡܢܘܬܐ ܕܠܐ ܚܙܝܬܐ ܡܨܬ ܒܢܝܬ ܠܗܘܢ ܟܠܗ ܐܢܐ ܡܢܕܝܢ̈ܐ ܠܚܕܕܐ، ܩܕ ܡܨܬ ܦܪܡܝܬ ܠܗ ܐܘܐ ܚܘܒܐ ܕܐܠܗܐ. ܚܕ ܗܕܟܐ ܐܠܗܐ ܩܡ ܒܥܝ ܠܢ، ܩܕ ܒܪܘܢܐ ܝܚܝܕܝܐ ܩܡ ܫܕܪ ܠܗ ܘܩܡ ܡܡܚܝ ܠܗ ܠܙܩܝܦܐ. ܐܡܝܪܢ ܒܪܘܢܐ ܝܥܢܝ ܡܘܕܝ؟ ܝܥܢܝ ܟܠܗ ܕܓܢܗ، ܟܠܗ ܕܚܝܠܗ، ܟܠܗ ܕܪܥܝܢܗ، ܟܠܗ ܕܚܘܒܗ، ܟܠܗ ܒܝܢܐ؟ ܟܠܗ ܕܦܪܕܝܣܐ. ܟܠ ܡܢܕܝ ܕܝܗܘܐ ܓܘ ܐܠܗܐ ܩܡ ܦܠܛ ܠܗ، ܩܡ ܫܕܪ ܠܗ ܟܣܠܢ. ܡܚܕ ܗܕܟܐ ܒܒܐ ܝܗܒܠ ܠܗ ܓܢܗ ܟܠܗ ܩܐ ܝܠ̈ܐ، ܩܐ ܒܝܬܘܬܐ. ܗܕܟܐ ܝܠܗ، ܐܘܐ ܝܠܗ ܒܪܘܢܐ، ܐܝܐ ܝܠܗ ܡܥܢܝܐ ܕܒܪܘܢܐ. ܒܪܘܢܐ ܝܠܗ ܚܘܒܐ، ܒܪܘܢܐ ܝܠܗ faith، ܒܪܘܢܐ ܝܠܗ ܪ̈ܚܡܐ، ܒܪܘܢܐ ܝܠܗ ܫܦܩܬ، ܝܠܗ grace، ܟܠܗ ܐܝܢ ܦܠܛ ܠܗ ܡܢ ܓܘ ܐܠܗܐ ܘܨܠܐ ܠܗ ܠܐܪܥܐ. ܟܠܗ ܐܝܢ ܐܬܐ ܠܗ ܓܘ ܥܘܒܐ ܕܡܪܬܝ ܡܪܝܡ. ܪܒܐ ܨܦܝܝ. So ܐܠܗܐ ܥܒܝܕ ܠܗ ܩܐ ܡܫܝܚܐ ܡܘܕܝ؟ ܗܘ ܕܠܐ ܝܕܥ ܗܘܐ ܚܛܝܬܐ، ܗܘܐ ܠܗ ܚܛܝܬܐ ܡܢ ܓܒܢ ܩܕ ܐܚܢܢ ܗܘܚ ܡܘܕܝ؟ ܙܕܝܩ̈ܐ ܩܡ ܥܝܢܐ ܕܐܠܗܐ. So ܝܥܢܝ ܡܘ؟ ܝܥܢܝ ܐܠܗܐ ܥܒܝܕ ܠܗ ܩܐ ܡܫܝܚܐ، ܡܫܝܚܐ ܗܘܐ ܠܗ ܡܘܕܝ؟ ܗܘܐ ܠܗ ܚܛܝܬܐ ܡܢ ܓܒܢ. ܝܥܢܝ ܡܘܕܝ؟ ܒܐܡܪܐ ܗܘ ܗܘܐ ܠܗ ܚܛܝܬܐ ܡܢ ܓܒܢ. ܗܘ ܕܠܐ ܝܕܥ ܗܘܐ ܚܛܝܬܐ ܗܘܐ ܠܗ ܚܛܝܬܐ ܡܢ ܓܒܢ. ܠܐ ܝܕܥ ܗܘܐ ܚܛܝܬܐ، ܙܐ ܪܒܐ ܙܚܡܬ ܝܠܗ ܚܕ ܐܢܫܐ ܕܝܕܥ ܚܛܝܬܐ ܘܐܙܠ ܩܛܠ ܡܢ ܓܒܘܟ. ܣܢܝ، ܣܒܒ ܝܕܥ ܚܛܝܬܐ. ܐܝܢܐ ܚܕ ܐܢܫܐ ܕܠܐ ܝܕܥ ܚܛܝܬܐ، ܐܝܢܐ ܗܘ ܦܐܫ ܡܚܝܐ ܠܙܩܝܦܐ ܩܐ ܒܘܬ ܕܝܘܟ. ܠܐ ܝܕܥ ܚܛܝܬܐ ܝܥܢܝ ܡܘ؟ ܝܥܢܝ ܪܒܐ different ܝܠܗ ܐܝܡܢ ܕܡܚܝ ܠܗܘܢ ܩܐ ܕܐܢܝ ܬܪܝ ܠܙܩܝܦܐ، ܘܐܝܡܢ ܕܡܚܝ ܠܗܘܢ ܩܐ ܡܫܝܚܐ. ܡܫܝܚܐ ܠܐ ܝܕܥ ܚܛܝܬܐ ܝܥܢܝ ܡܘ؟ ܠܐ ܝܕܥ ܗܘܐ ܚܛܝܬܐ ܝܥܢܝ ܡܘ؟ ܐܢ ܚܕ ܡܢܕܝ ܠܝܬ ܒܝܕܥܐ ܕܐܟܝ ܝܕܥܬ ܡܘܕܝ ܝܠܗ؟ ܠܐ ܡܨܝ ܝܕܥܬ ܡܘܕܝ. So ܩܐ ܒܘܬ ܗܕܟ، ܗܘ ܕܠܐ ܝܕܥ ܗܘܐ ܚܛܝܬܐ ܗܘܐ ܠܗ ܚܛܝܬܐ ܡܢ ܓܒܢ ܩܕ ܐܚܢܢ ܡܒܝܢܚ ܡܘܕܝ؟ So ܗܕܝܐ ܐܝܡܢ ܕܐܠܗܐ ܚܙܐ ܠܨܠܝܒܐ ܟܐ ܚܙܐ ܩܐ ܕܝܢ. ܘܐܝܡܢ ܕܚܙܐ ܐܠܢ ܟܐ ܚܙܐ ܡܫܝܚܐ. So ܫܘܚܠܦ ܠܢ ܕܘܟܢ̈ܐ ܥܡ ܡܪܢ. ܐܚܢܢ ܗܘܐ ܠܢ ܒܢܘܢ̈ܐ ܕܐܠܗܐ، ܗܘ ܗܘܐ ܠܗ ܒܪܘܢܐ ܕܒܪܢܫܐ. ܫܘܚܠܦ ܠܢ ܕܘܟܢ̈ܐ. ܐܚܢܢ ܗܘܐ ܠܢ ܒܢܘܢ̈ܐ ܕܐܠܗܐ، ܗܘ ܗܘܐ ܠܗ ܒܪܘܢܐ ܕܒܪܢܫܐ. ܩܡܘ؟ ܣܒܒ ܗܘ ܕܠܐ ܝܕܥ ܗܘܐ ܚܛܝܬܐ، ܗܘܐ ܠܗ ܚܛܝܬܐ. ܝܥܢܝ ܡܘ؟ ܝܥܢܝ ܗܘܐ ܠܗ ܒܪܢܫܐ. So ܗܘ ܕܠܐ ܝܕܥ ܗܘܐ ܚܛܝܬܐ، ܗܘܐ ܠܗ ܚܛܝܬܐ. ܩܡܘ؟ ܩܕ ܐܚܢܢ ܡܒܝܢܚ ܙܕܝܩ̈ܐ ܩܡ ܐܠܗܐ. ܐܡܐ ܐܠܗܐ ܐܝܡܢ ܕܝܠܗ ܒܚܙܝܐ ܠܙܩܝܦܐ ܒܚܙܝܐ ܝܠܗ ܩܐ ܕܝܢ، ܐܝܡܢ ܕܝܠܗ ܒܚܙܝܐ ܐܠܢ ܒܚܙܝܐ ܝܠܗ ܡܫܝܚܐ. ܫܘܚܠܦ ܠܢ ܫܘܦܢ̈ܐ، ܫܘܦܐ ܕܡܪܢ ܝܫܘܥ ܡܫܝܚܐ. ܪܒܐ ܨܦܝܝ. ܗܠܒܬ ܠܝܬܢ ܡܢܕܝ ܒܘܫ ܓܘܪܐ ܡܢ ܐܢܫܐ ܕܡܬܝ ܠܗ ܚܝ̈ܐ ܡܢ ܓܒܐ ܕܡܘܚܒ̈ܐ، ܗܝ ܡܝܛܝܬܘܢ ܠܗ ܙܐ، ܠܐ ܝܠܗ؟ ܪܒܐ ܨܦܝܝ. ܐܝܓܗ ܗܡ ܗܘܡܙܡ ܠܢ ܒܣ ܕܗܘܝ ܪܒܐ، ܐܚܪܢܐ ܠܐ ܥܒܪܢ ܓܘܗ، ܐܢ ܕܠܐ ܝܬܘܢ ܚܙܝܘ، please ܡܨܝܬܘܢ ܚܙܝܬܘܢ ܓܘ YouTube. ܚܪܬܐ ܗܘܡܙܡ ܠܢ ܒܣ truth. ܗܘܡܙܡ ܠܢ ܒܣ truth، ܡܘܕܝ ܠܢ ܡܘܕܝ ܝܠܗ truth. ܐܡܝܪܢ ܡܘܕܝ ܐܡܝܪܗ ܡܫܝܚܐ ܩܐ ܡܘ ܝܠܗ ܫܡܗ، ܩܐ ܦܝܠܛܘܣ. ܡܘܕܝ ܐܡܝܪܗ؟ ܡܘ ܐܡܝܪܗ ܩܐ ܦܝܠܛ؟ ܐܡܝܪܗ: ܐܢܐ ܐܬܝܐ ܝܘܢ ܩܕ ܡܕܥܢ ܡܘܕܝ؟ ܕܘܙܘܬܐ. ܐܢܐ ܒܥܝܢ ܡܕܥܢ ܫܪܪܐ. I wanna testify to the truth. ܡܘܕܝ ܒܘܩܪܗ ܡܢܗ؟ ܐܡܝܪܗ: What is the truth? ܡܘܕܝ ܝܠܗ ܫܪܪܐ؟ ܐܝܢܐ ܡܘܕܝ؟ ܐܝܢܐ ܠܐ ܡܨܝ ܠܗ ܟܠܐ، ܦܠܝܛ ܠܗ. ܩܡܘ؟ ܣܒܒ ܐܝܡܢ ܒܪܢܫܐ ܠܐ ܡܨܐ ܡܪܕܐ ܩܐ ܐܠܗܐ، ܝܬ ܙܘܕܐ ܩܕ ܡܪܕܐ ܩܐ ܒܪܢܫܐ. So ܦܠܝܛ ܠܗ ܩܡ ܬܪܥܐ ܩܕ ܡܪܕܝ ܗܘܐ ܩܐ ܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ. So he went outside so he can please the Pharisees and the rabbis. ܡܢ ܓܒܐ ܕܥܒܕ ܗܘܐ ܠܗ please ܩܐ ܐܠܗܐ، ܥܒܝܕ ܠܗ please ܩܐ ܒܪܢܫܐ. ܐܝܐ ܝܠܗ problem ܕܒܪܢܫܐ. ܩܡܘ؟ ܣܒܒ ܒܪܢܫܐ ܠܐ ܝܠܗ ܛܥܘܝܐ ܒܬܪ truth. ܡܘ ܐܡܝܪܢ؟ ܐܡܝܪܢ ܐܘܪܚܐ ܥܝܩܬܐ ܝܠܗ. ܐܘܪܚܐ ܥܝܩܬܐ ܝܠܗ. ܪܒܐ ܚܕܟܐ ܒܬ ܡܘ؟ ܡܫܟܚܝ ܠܗ. ܩܡܘ ܝܠܗ ܒܐܡܪܐ ܪܒܐ ܚܕܟܐ ܒܬ ܡܫܟܚܝ ܠܗ؟ ܣܒܒ ܠܐ ܛܒܝ ܒܗܪܐ. ܐܢ ܚܕ ܡܢܕܝ ܛܠܩܬ ܠܗ، ܐܢ ܠܐ ܛܘܒܝ ܠܘܟ ܒܗܪܐ ܠܐ ܡܫܟܚܬ ܠܗ. ܗܘ ܚܒܪܐ ܒܘܫ ܡܦܫܡܢܐ ܕܝܠܗ ܐܡܝܪܐ ܡܫܝܚܐ ܓܘ ܟܬܒܐ ܩܕܝܫܐ ܐܘܐ ܝܠܗ: ܐܘܪܚܐ ܥܝܩܬܐ ܝܠܗ، ܪܒܐ ܚܕܟܐ ܒܬ ܡܫܟܚܝ ܠܗ. ܪܒܐ ܚܕܟܐ، ܪܒܐ ܝܠܗ ܡܦܫܡܢܬܐ، ܘܒܬ ܡܫܟܚܝ ܠܗ ܒܘܫ ܡܦܫܡܢܬܐ ܝܠܗ. ܩܡܘ؟ ܣܒܒ ܠܐ ܛܒܝ ܒܗܪܐ. ܠܐ ܛܒܝ. So ܪܒܐ ܚܕܟܐ ܒܬ ܡܫܟܚܝ ܠܗ، ܗܡܢ ܪܒܐ ܪܒܐ ܠܐ ܡܫܟܚܝ ܠܗ. ܝܥܢܝ ܡܘ؟ ܝܥܢܝ ܠܐ ܛܒܝ ܒܗܪܐ. They're not gonna even bother. So ܗܘܡܙܡ ܗܘܐ ܠܢ ܒܣ ܐܬܝܬܐ ܕܡܪܢ ܐܝܡܢ ܕܐܬܐ، ܗܪ ܕܗܘܝܐ ܡܐܟ ܥܕܢܐ ܕܢܘܚ. ܩܡܘ؟ ܣܒܒ ܠܐ ܗܡܢܝ ܐܢܫ̈ܐ، ܠܐ ܡܫܡܥܝ. ܩܐ ܟܠ ܕܐܡܪܬ ܗܕܝܐ ܒܬ ܐܬܐ ܡܫܝܚܐ، ܚܕ ܐܡܪܐ ܝܠܗ، okay، ܫܡܫܐ، ܗܡ ܕܐܟܝ ܘܐܢܐ ܝܠ̈ܐ ܙܥܘܪ̈ܐ ܡܘܕܝ ܒܬ ܗܘܝ؟ ܩܡܘ ܐܢܬ ܒܣܦܪܐ ܗܡܘܢܐ ܡܫܝܚܐ ܒܬ ܐܬܐ ܝܢ ܠܐ؟ ܩܡܘ ܐܢ ܕܐܬܐ ܡܫܝܚܐ ܟܠ ܐܢܫܐ ܒܬ ܗܘܝ ܣܒ̈ܐ؟ ܠܐ ܒܬ ܗܘܝ ܝܠ̈ܐ ܙܥܘܪ̈ܐ. ܐܢ ܐܬܐ ܠܗ ܐܕܝܘܡ، ܐܢ ܐܬܐ ܠܗ ܒܬܪ 10 ܫܢ̈ܐ، ܐܢ ܐܬܐ ܒܬܪ 100 ܫܢ̈ܐ، ܗܪ ܒܬ ܗܘܝ ܝܠ̈ܐ ܙܥܘܪ̈ܐ. ܩܡܘ ܗܘ ܡܢܕܝ ܕܗܘ ܡܫܝܚܐ ܝܗܒܠ ܠܗ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ، ܐܢܬ ܒܘܫ ܡܨܬ ܝܗܒܬ ܠܗ ܩܐܠܗ ܠܕܗܝ ܦܬܐ ܕܐܪܥܐ. And that is what's so bad. ܩܕ ܒܪܢܫܐ ܝܢ ܠܐ ܝܠܗ ܗܡܘܢܐ ܡܫܝܚܐ ܒܬ ܐܬܐ، ܝܢ ܬܚܡܘܢܐ ܝܠܗ ܗܘ ܝܠܐ ܙܥܘܪܐ ܠܐ ܝܠܗ ܚܝܐ ܠܕܐܝܐ ܐܪܥܐ. ܡܘ ܓܘ ܕܐܝܐ ܐܪܥܐ؟ What is so amazing ܐܢܫܐ about this earth? ܡܘܕܝ ܝܠܗ ܥܓܒܐ ܐܢܫܐ ܒܕܐܝܐ ܐܪܥܐ؟ ܡܘܕܝ؟ For what? ܐܚܪ ܐܢ ܐܠܗܐ ܡܚܙܐ ܠܢ ܡܘܕܝ ܓܘ ܫܡܝܐ، ܓܢܢ ܒܬ ܐܡܪܚ ܠܗ ܓܢܢ. ܩܡܘ؟ ܣܒܒ ܠܝܬ ܠܗ قياس، ܠܝܬܢ ܚܕ ܡܢܕܝ ܩܕ ܡܨܬ ܥܒܕܬ ܠܗ compare ܠܐܪܥܐ. ܐܡܝܪܗ ܦܘܠܘܣ ܫܠܝܚܐ، ܗܘ ܡܢܕܝ ܕܚܙܐ ܠܗ ܥܝܢܝ، ܗܘ ܡܢܕܝ ܕܢܬܝ ܫܡܥ ܠܗ، ܠܐ ܡܨܢ ܗܡܙܡܢ ܒܣ. ܠܐ ܥܝܢܝ ܝܠܗ ܚܙܝܬܐ ܘܠܐ ܢܬܝ ܝܠܗ ܫܡܝܥܬܐ. ܣܒܒ ܠܐ ܡܨܬ، ܒܬܪ ܚܙܝܬ ܠܗ ܫܡܝܐ، you're doomed. ܝܥܢܝ ܐܚܪܢܐ ܠܝܬܢ ܚܕ ܡܢܕܝ ܠܐܪܥܐ ܩܕ ܐܡܪܬ، ܐܘ ܚܝ، ܬܟܠܝ ܕܗܘ ܓܘ ܕܗܘ ܛܘܪܐ ܘܓܘ ܕܐܢ ܡܝ̈ܐ. ܠܐ، ܠܝܬ ܗܘ ܡܢܕܝ. ܣܒܒ ܐܝܡܢ ܚܙܝܬ ܠܗ ܫܡܝܐ ܡܢܚܦ ܒܪܢܫܐ. ܡܢܚܦ ܠܬܚܡܢܝܬ̈ܐ، ܡܢܚܦ ܠܗܡܙܡܝܬ̈ܐ، ܡܢܚܦ ܠܥܒܕ̈ܐ. So ܗܡ ܟܡܐ ܒܘܫ ܙܘܕܐ ܐܝܡܢ ܚܙܝܬ ܠܗ ܚܩܪܐ ܕܐܠܗܐ ܓܘ ܫܡܝܐ. ܒܐܡܪܐ ܗܕܝܐ، ܦܘܠܘܣ ܫܠܝܚܐ ܒܐܡܪܐ ܗܕܝܐ ܝܠܗ ܡܐܟ ܕܝܘܚ ܒܚܙܝܐ ܓܘ ܢܘܪܐ، ܓܘ ܛܠܢܝܬܐ. ܓܘ ܢܘܪܐ ܓܘ ܚܫܟܐ. ܓܘ ܢܘܪܐ ܓܘ ܚܫܟܐ ܡܘ ܡܨܚ ܚܙܚ؟ ܚܙܚ ܛܠܢܝܬܐ، ܚܙܝ، ܐܝ ܢܘܪܐ ܚܫܟܐ. ܒܐܡܪܐ ܐܝܢܐ ܗܝ ܥܕܢܐ ܒܚܙܚ ܦܬܐ ܓܘ ܦܬܐ. ܡܘܪܝ ܐܬܝ ܗܘܐ ܦܬܐ ܓܘ ܦܬܐ ܡܢ ܡܪܢ ܝܫܘܥ ܡܫܝܚܐ. ܒܚܫܒܐ ܗܝ ܕܘܟܬܐ ܕܝܬ ܐܢܬ ܒܘܫ ܒܣܡܬܐ ܡܢ ܕܝܬ ܗܘܐ ܡܪܢ ܓܘܗ. That is so sad. That is so sad. ܦܐ ܚܘܝ. ܫܡܫܐ، I understand ܕܐܡܪܐ. ܐܠܗܐ ܡܩܘܡ ܕܫܒܩ ܠܢ ܒܪܐ ܐܢܫ̈ܐ ܒܕܐܝܐ ܕܘܢܝܐ ܕܝܠܗ ܗܕܟܐ ܚܪܒܐ، it's not good. Why go through it? To defeat Satan. You're here for one goal. You lost your fight up there, you continue your fight here. And that is why ܐܠܗܐ ܒܥܐ ܡܢܚܦ ܩܐ ܣܛܢܐ ܒܘܬ ܒܪܢܫܐ. ܙܐ، ܐܠܗܐ ܡܨܐ، ܡܘ ܐܡܪܗ، ܡܢ ܟܐܦܐ ܡܨܐ ܡܩܝܡ ܒܢܘܢ̈ܐ ܩܐ ܓܢܗ، ܠܐ؟ ܐܝܢܐ ܠܐ ܒܥܐ ܡܢ ܟܐܦܐ ܡܩܝܡ ܒܢܘܢ̈ܐ ܩܐ ܓܢܗ. ܐܠܗܐ ܡܨܐ ܐܡܪ ܩܐ ܟܐܦܐ ܗܘܝ ܒܪܘܢܐ، ܗܘܝ ܒܪܘܢܐ، ܗܘܝ ܒܪܘܢܐ، ܗܘܝ ܒܪܘܢܐ، ܠܐ؟ ܕܐܡܪ ܗܘܝ ܥܕܬܐ، ܗܘܝ ܥܕܬܐ، ܗܘܝ ܥܕܬܐ. ܗܘܐ ܠܢ robots. God doesn't want that. ܐܝܢܝ ܝܠܗ slavery. That is Satan's way. God's way is you are free to choose. And ܡܘ ܝܠܗ ܒܐܡܪܐ ܩܐ ܦܘܠܘܣ ܫܠܝܚܐ؟ ܡܘ ܝܠܗ ܒܐܡܪܐ ܩܐ ܦܘܠܘܣ ܫܠܝܚܐ؟ ܕܐܡܝܪܗ ܫܩܘܠ ܠܗ ܐܘܐ ܟܬܘܐ ܡܢ ܓܘ ܕܦܢܝ. ܒܐܡܪܐ ܬܠܬܐ ܓܗ̈ܐ ܦܘܪܦܠ ܠܝ ܒܘܬ ܡܪܝ، ܫܩܘܠ ܠܗ ܐܘܐ ܟܬܘܐ ܡܢ ܓܘ ܕܦܢܝ. ܫܦܩܬܝ ܡܠܝܐ ܠܘܟ. ܐܡܝܪܗ ܠܐ ܫܩܠܢ ܣܒܒ ܫܦܩܬܝ ܒܬ ܡܠܝܐ ܠܘܟ، ܐܝܡܢ ܕܝܘܬ ܙܒܘܢ ܐܢܐ ܚܝܠܝ ܒܝܘܟ ܟܐ ܦܐܫ ܡܘܟܡܠܐ. So ܐܝܡܢ ܟܐ ܡܟܡܠ ܚܝܠܐ ܕܐܠܗܐ ܒܝܢ؟ ܐܝܡܢ ܓܘ ܙܒܘܢܘܬܢ ܓܠܒܚ ܩܐ ܣܛܢܐ. ܝܥܢܝ ܡܘ؟ ܝܥܢܝ ܐܝܡܢ ܕܚܣ ܡܢܘܟ ܗܘܐ ܠܘܟ ܚܕ ܡܪܥܐ، ܠܐ؟ ܝܢ ܚܕ ܐܓܣܬܐ، ܝܢ ܚܕ ܓܘܪܒܐ ܓܘ ܒܝܬܐ، ܐܝܢܐ ܐܡܪܬ، you know what? I love it. God's power is in me. And I can take this all the way. You know, I was watching a family, it was amazing, amazing thing. A family that they found out ܩܕ ܝܠ̈ܐ ܕܝܗ ܐܝܡܢ ܕܝܢܐ ܓܪܘܘܣܐ, they have some kind of heart problem. And then, you know, one after the other. It's amazing. You know, they spend their Christmas, their Thanksgiving, their Easter, almost every day in a hospital. ܟܠ ܝܘܡ ܚܕ ܡܢ ܝܠ̈ܐ ܝܗܘܐ ܬܠܝܐ ܒܝܗ ܚܕ ܡܢܕܝ. ܟܠ ܝܘܡ ܚܕ ܡܢ ܝܠ̈ܐ ܓܪܓ ܥܒܕܐ ܗܘܐ transplant heart. ܟܠ ܝܘܡ. Every day. It's like they live practically in the hospital. And it's amazing faith. Amazing faith. So ܒܘܩܪܐ ܝܠܗ ܐܘܐ. ܚܕ ܝܠܐ ܙܥܘܪܐ ܐܝܡܢ ܕܝܠܗ ܐܠܗܐ ܒܫܩܠܐ ܕܝܠܗ ܒܩܪܝܐ. ܒܬܟܪܝܬܘܢ ܐܝܡܢ ܕܝܗܘܐ ܒܟܬܬ̈ܐ ܝܩܘܪ̈ܝܬܐ، ܛܘܝܐ ܗܘܐ ܒܬܪ ܡܫܝܚܐ ܗܝܪܘܕܣ، so ܒܩܛܠܐ ܗܘܐ ܐܘܦܢ ܕܝܗܘܐ ܝܩܘܪ̈ܝܬܐ. ܟܠ ܕܐܝܬ ܗܘܐ ܠܗ ܝܠܐ ܙܥܘܪܐ ܒܩܛܠܐ ܗܘܐ، ܠܐ؟ ܐܡܪܐ ܐܝ ܡܚܐ ܗܘܐ ܠܗ ܪܘܡܚܐ ܡܚܐ ܝܠܐ ܙܥܘܪܐ ܦܠܛ ܗܘܐ ܡܬܡܘ. ܠܐ؟ So ܪܒܐ ܐܡܪܘ، Oh, then where is God? Again, again, the same question that man has been asking for the past 2000 years, at least. Where's God? See? This is where people make mistake. ܐܝܡܢ ܒܩܪܝ ܩܐ ܐܠܗܐ ܐܝܟ، ܝܠܗ exactly the same place where he was when his son was on the cross. As simple as that. So, ܐܢ ܐܢܬ ܚܝܐ ܠܘܟ 90 ܫܢ̈ܐ، ܘܗܘ ܝܠܐ ܡܢ ܓܘ ܟܣܐ ܕܝܡܗ، ܩܡ ܡܚܐ ܠܗ ܒܬ ܪܘܡܚܐ ܦܠܝܛ ܠܗ ܡܢ ܕܗܝ ܦܬܐ ܐܚܪܬܐ. ܐܚܢܢ ܕܘܚ ܠܐܟܐ ܒܚܝܐ ܠܕܐܝܐ ܐܪܥܐ ܡܘܕܝ ܒܥܝܚ، ܡܘܕܝ ܝܠܗ goal ܕܝܢ؟ ܡܘ ܩܕ ܒܢܚ ܠܢ ܒܬܘ̈ܬܐ ܘܙܒܢܚ ܠܢ motorcycles ܘܓܡܝ̈ܐ ܘܦܬܚܚ ܠܢ ܒܙܢܝܙ̈ܐ. Is this really our goal? Deep inside, you know what? People that have everything, they're sick of themselves already. They're sick of their material. They're still looking for something. There's an emptiness inside. See? That's why you need to look for the way, so you can fill this, the truth, so you can have life. So ܡܘܕܝ ܝܠܗ؟ So ܗܘ ܝܠܐ ܙܥܘܪܐ ܐܝܡܢ ܕܝܢܐ ܡܚܝܐ ܒܬ ܪܘܡܚܐ ܦܠܛܐ ܝܠܗ ܡܢ ܓܘ ܟܣܐ ܕܝܡܗ، ܐܝܟܐ ܝܠܗ ܒܚܫܐ؟ ܓܘ ܦܪܕܝܣܐ. ܡܘ ܐܡܪ ܡܫܝܚܐ ܩܐ ܕܗܘ ܕܝܗܘܐ ܕܦܢܗ ܐܕܠܐ ܝܠܗ، ܐܕܝܘܡ ܒܬ ܗܘܬ ܥܡܝ ܓܘ. So ܗܘ ܝܠܐ ܙܥܘܪܐ ܕܝܠܗ ܦܠܛܐ ܒܚܫܐ ܠܦܪܕܝܣܐ. We all came here looking for heaven. So ܐܝܡܢ ܕܗܘ ܐܢܫܐ ܐܚܪܢܐ ܚܝܐ 90 ܫܢ̈ܐ، ܒܥܐ ܡܛܐ exactly ܠܕܗܝ ܕܘܟܬܐ ܕܗܘ ܝܠܐ ܙܥܘܪܐ ܕܝܠܗ ܡܛܝܐ. ܐܝܢܐ watch this. He's gonna walk 90 years on this earth. Pain, sickness, tears, illness. God knows what's gonna happen in his life. ܟܡܐ، how many trials he's gonna go through? Is he gonna make it or not? ܟܡܐ ܓܗ̈ܐ ܒܬ ܥܒܪ ܓܘ ܕܘܣܟ، ܟܡܐ ܓܗ̈ܐ ܒܬ ܦܠܛ، ܟܡܐ ܓܗ̈ܐ ܣܛܢܐ ܡܢܦܠ ܠܗ، ܟܡܐ ܓܗ̈ܐ ܒܬ ܩܐܡ. ܡܢܝ ܡܢ ܝܠ̈ܐ ܡܢ ܩܕܡ ܥܝܢ̈ܗ ܒܬ ܛܠܩܝ. All this، ܟܠܗ ܐܢܐ agonies ܒܬ ܫܩܠ ܠܗܘܢ. 90 years ܒܬ ܚܝܐ ܠܗܘܢ ܠܐܪܥܐ. Not because he is better than the young kid. No, it's the opposite. ܣܒܒ ܐܘܢ ܒܬ takes him 90 years to do exactly what that baby did in his mother's wombs in 2 seconds. Unfortunately. Do you know there is people that come to this earth, ܝܬܝ ܘܝܙܠܝ، ܠܐ ܝܕܥܝ ܝܢܐ ܡܘ ܨܘܡܐ؟ They have no idea what fasting is. They don't even want to even think about it. So that's why Jesus fasted for us 40 days. ܩܡܘ؟ Because for every season of our lives, 10 days. 10 is a complete number. 10 has all the numbers in the world. So he fasted for our season in life when we are in spring, when we are summer, when we are fall, and when we are winter. And that is the season of our lives. ܕܝܬ ܝܠܐ ܙܥܘܪܐ، ܕܝܬ ܥܠܝܡܐ، ܕܝܬ ܚܪܬܐ ܦܠܓܐ ܕܫܢ̈ܐ، ܚܪܬܐ ܓܘܪܐ ܒܫܢ̈ܐ. So ܩܕ ܓܘܒܢ ܒܘܩܪܘܟ، there is two reasons why you're here. You either still here because you didn't finish your work, or you haven't found your purpose. So you have to fight. So ܐܢܬ ܓܪܓ ܡܢܚܦܬ ܩܐ ܣܛܢܐ. ܓܘ ܚܝܘܬܢ ܓܪܓ ܡܢܚܦܚ ܩܐ ܣܛܢܐ. So ܐܡܪܐ ܝܠܗ ܦܘܠܘܣ ܫܠܝܚܐ، ܐܡܪܐ ܝܠܗ ܗܡ ܕܫܒܘܩ ܐܢܐ ܗܘܢ ܙܒܘܢ، ܩܕ ܚܝܠܘܟ ܒܝܝ ܦܐܫ ܡܘܟܡܠܐ ܝܐ ܡܪܝ. ܟܠܗ ܙܒܘܢܝܬ̈ܐ ܕܕܘܢܝܐ ܫܗܠܘ ܩܐܠܝ. ܐܝܢܐ on the other hand، ܐܡܪܐ ܝܠܗ، ܐܢܐ ܠܒܝ ܒܛܠܒܐ ܝܠܗ، Philippians 1:23, 24. ܐܡܪܐ ܝܠܗ ܐܢܐ ܒܥܝܢ ܗܘܢ ܥܡ ܡܪܝ، ܒܥܝܢ ܗܘܢ ܥܡ ܡܪܢ ܝܫܘܥ ܡܫܝܚܐ. ܩܐ ܕܝܝ ܪܒܐ ܒܘܫ ܨܦܝܝ. See, and that's what it is. Do you say that? Do you really say that? Do you really believe? This is the ultimate question ܩܐ ܟܪܣܛܝܢܐ ܝܠܗ. Do you really want to be with Jesus Christ? Do you really، ܝܥܢܝ، ܓܠܕܘܟ ܝܐ ܒܚܝܐ ܟܐ ܐܡܪܬ ܝܠܗ ܐܝܡܢ ܚܙܢܘܟ، ܐܝܡܢ ܡܛܢ ܟܣܠܘܟ؟ Or is it, no, please, God, don't, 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 don't. Which one is it? ܐܡܢ. And that is what you need to know. ܒܬܪ ܕܐܢܝ ܛܒ̈ܐ ܐܠܗܐ. ܐܡܝܪܗ ܦܘܠܘܣ ܫܠܝܚܐ، it's better for me, I would love to be with my Lord. ܐܝܢܐ it's better for you, for me to stay, so I can give you all the education that you need. Okay? So I can teach you about the Lord. So ܡܥܢܝܐ ܕܗܡܙܡܬܐ ܡܘ ܝܠܗ؟ ܠܐ ܝܠܗ ܗܘ ܕܚܝܐ 90 ܫܢ̈ܐ ܝܢܐ ܗܠܐ ܫܘܠܐ ܠܐ ܝܠܗ ܦܘܪܩܐ، ܗܠܐ ܠܐ ܝܠܗ ܡܘܫܟܚܐ ܐܘܪܚܐ. Or he's still working for God. ܐܝܢܐ ܗܘ ܝܠܐ ܙܥܘܪܐ. Don't think that ܐܝܡܢ ܕܝܠܗ ܒܣܩܐ ܬܡܐ, he's doing nothing. He has a lot of work. Everybody has work up there. ܐܢ 100 ܡܠܝܘܢ̈ܐ ܡܢ ܕܐܝܐ ܐܪܥܐ ܡܬܬ ܠܗܘܢ ܓܘ ܫܡܫܐ ܘܛܠܩܝ، imagine how big are the seven heavens. Imagine how big they are. You can't even imagine. ܐܡܪܐ ܚܕ ܡܢܕܝ، ܦܘܠܘܣ ܫܠܝܚܐ ܒܬܪ ܕܝܠܗ ܒܚܙܝܐ ܫܡܝܐ، ܐܡܪܐ ܝܠܗ ܚܕ ܡܢܕܝ I can't even talk about. I don't even have the authority to say anything about it. You know why? Because ܐܢ ܚܙܝܬ ܠܗ ܚܕ ܡܢܕܝ ܘܐܙܠܬ ܠCalifornia، ܐܡܪܬ، wow, you know what I saw in Chicago? I saw this and this and this. I said, okay, yeah, we understand. It's possible. ܐܝܢܐ ܗܘ ܡܢܕܝ ܕܐܗܘ ܩܡ ܚܙܝ ܠܗ ܓܘ ܫܡܝܐ ܠܝܬ ܗܘܐ ܠܐܪܥܐ. It doesn't even match, nothing, there is no comparison. ܠܐ ܡܨܝ ܠܗ ܥܒܕ ܠܗ compare ܡܢ the best thing that was on earth. ܠܝܬ ܗܘܐ. You can't. ܠܝܬ ܗܘܐ ܚܕ ܡܢܕܝ ܩܕ ܡܨܬ ܥܒܕܬ ܠܗ compare ܒܝܗ. ܐܡܪܐ ܠܝܬ. ܐܡܪܐ ܐܝܒܗ ܝܠܗ ܥܠܝ ܐܢܐ ܗܡܙܡܢ ܒܣ. It's exactly ܗܡܫܐ ܐܡܝܪܢ، ܐܢ ܕܥܪܬ ܠ1800، Back to the Future، ܘܚܙܝܬ ܚܕ cowboy ܝܬܝܒܐ ܒܪܫ ܣܘܣܐ، ܐܡܪܬ ܩܐ ܠܗ، you know what? Where I came from, we had something called iPad. I could just talk to anybody I want. I could order food. I can do this. I can do that. And you know, he's gonna pull a gun and shoot you. He's gonna say, this guy's crazy. Because there's no such thing. Exactly what Saint Paul is trying to tell us. ܐܢ ܐܡܪܢ ܠܘܟܘܢ ܡܘܕܝ ܚܙܐ ܠܝ، you have to shoot me. Because you're not gonna believe me. So imagine ܟܡܐ ܝܠܗ ܗܘܢܢ ܙܥܘܪܐ، creation ܒܥܝܐ ܦܪܡܝܐ ܠܗ creator. It's impossible. Don't even go there. Not even a chance. Not even a chance. ܪܒܐ ܨܦܝܝ. So, truth، ܗܘܡܙܡ ܠܢ ܒܣ ܕܫܪܪܐ، ܐܡܝܪܢ ܡܫܝܚܐ ܝܠܗ true man، ܘܝܠܗ true king، ܘܝܠܗ true servant، ܘܡܛܝܐ ܝܘܚ ܠservant، ܠܐ؟ ܗܘܡܙܡ ܠܢ ܝܠܗ true man ܒܘܬ ܡܘܕܝ؟ ܒܘܬ ܟܠ ܡܢܕܝ. ܝܗܘܐ ܒܪܢܫܐ. ܩܐ ܡܘܕܝ ܐܬܐ ܠܗ ܓܘ ܥܘܒܐ ܕܡܪܬܝ ܡܪܝܡ ܡܚܝܐ ܠܗ ܙܥܘܪܐ؟ ܩܕ ܗܘܝ ܗܘܐ true man، perfect man. ܝܗܘܐ true man. ܐܝܢܐ ܡܘܕܝ ܝܗܘܐ ܗܘ true man ܒܘܬ ܡܫܝܚܐ ܕܠܝܬܢ ܒܘܬ ܒܪܢܫܐ؟ ܠܝܬ ܗܘܐ ܠܗ ܚܛܝܬܐ. ܠܝܬ ܗܘܐ ܠܗ ܚܛܝܬܐ. Was he tempted? Big time. Was he tempted like you and myself and everybody else in this room? Yes. ܝܕܥܝܬܘܢ ܡܫܝܚܐ ܐܝܡܢ ܕܥܒܪ ܗܘܐ ܕܘܟܢ̈ܐ ܗܝܓܗ، ܐܢܝ ܠܐ ܝܕܥܝ ܗܘܘ ܡܫܝܚܐ ܡܢܝ ܝܠܗ. ܐܢܝ ܝܗܘܐ ܗܘܘ ܝܬܝܒܐ ܒܚܡܠܐ ܩܐ ܓܢܗ ܐܘܪܙܐ ܘܢܩܒܐ، ܝܗܘܐ ܗܘܘ ܝܬܝܒܐ ܓܘ ܚܢܐ ܕܥܘܕܠܐ، ܡܒܣܘܡܐ، ܒܚܡܠܐ، ܒܢܫܩܐ. While Jesus is sitting there, he had to live everything on earth. He had to see everything on earth. And he had to defeat every single temptation. So ܠܐ ܚܫܒܬ ܡܫܝܚܐ ܐܬܝܐ ܝܠܗ ܐܡܪܬ، ܐܘ، ܐܚܪܢ ܡܫܝܚܐ ܝܗܘܐ. No, it doesn't work this way. He came like a man. ܐܡܪܢ ܗܘ ܡܢܕܝ ܒܘܫ ܥܓܒܢܐ ܝܗܘܐ ܡܘܕܝ؟ ܒܪܢܫܘܬܐ ܕܡܫܝܚܐ. ܣܒܒ ܐܠܗܘܬܐ ܠܐ ܡܨܬ ܦܪܡܝܬ ܠܗ. ܐܠܗܘܬܐ ܕܡܫܝܚܐ، you cannot even get close to it. You cannot even think about it. ܐܝܢܐ the only thing that you can get close to and understand Jesus more، ܐܝܡܢ ܕܦܪܡܝܬ ܠܗ ܒܪܢܫܘܬܐ. ܐܢ ܦܘܪܡܝܐ ܠܘܟ ܒܪܢܫܘܬܐ ܕܡܫܝܚܐ، ܒܬܠܩܬ ܓܘ ܐܠܗܘܬܐ. So ܩܐ ܒܘܬ ܗܕܟ ܒܪܢܫܘܬܐ ܕܡܫܝܚܐ ܝܠܗ the most amazing thing. ܟܠ ܡܢܕܝܢ̈ܐ ܕܝܠܗ ܥܒܝܕܗ ܒܘܬ ܒܪܢܫܘܬܐ ܝܠܗ ܥܒܝܕܗ ܩܐ ܕܝܢ. ܟܠ ܡܢܕܝܢ̈ܐ. ܩܡܘ؟ ܣܒܒ ܒܘܬ ܐܠܗܘܬܐ ܓܠܝܒܐ ܝܗܘܐ ܩܐ ܣܛܢܐ. ܐܝܢܐ ܫܪܛ ܒܘܬ ܒܪܢܫܘܬܐ ܡܘ ܒܬ ܥܒܕ ܗܘܐ. ܐܢ ܡܫܝܚܐ ܓܠܒ ܗܘܐ ܩܐ ܣܛܢܐ ܒܘܬ ܐܠܗܘܬܐ، we would be nowhere. We would be useless. ܩܡܘ ܡܫܝܚܐ ܦܪܝܫ ܠܗ apostles ܩܕ ܒܢܐ ܠܗ ܥܕܬܐ؟ ܘܐܕܝܘܡ ܠܝܬ ܠܗܘܢ ܩܕܪܐ apostles. People say, no, we are saints. Really? Really? So, ܩܡܘ ܦܪܝܫ ܠܗ apostles ܡܫܝܚܐ ܩܕ ܒܢܐ ܠܗ ܥܕܬܐ؟ ܩܡܘ ܠܐ ܐܡܝܪܗ ܗܘܝܐ ܥܕܬܐ، ܗܘܝܐ ܠܗ ܥܕܬܐ؟ Everybody believe in me and get it done. Doesn't. ܐܬܐ ܠܗ ܡܐܟ ܒܪܢܫܐ ܩܕ ܦܪܡܝܬ ܠܗ. ܠܐ ܩܕ ܗܘ ܦܪܡܝ، ܩܕ ܐܚܢܢ ܦܪܡܝܚ ܠܗ. ܪܒܐ ܐܢܫ̈ܐ ܐܡܪܝ ܠܐ، ܗܘܐ ܠܗ ܒܪܢܫܐ ܩܕ ܦܪܡܝ ܠܢ. ܠܐ. ܐܘܢ ܝܠܗ ܒܪܝܐ. ܗܘܐ ܠܗ ܒܪܢܫܐ ܩܕ ܐܚܢܢ ܦܪܡܝܚ ܠܗ. ܠܐ ܝܘܚ ܗܘܐ ܦܪܡܘܝܐ ܒܘܬ ܐܠܗܘܬܐ، ܟܡܐ ܕܗܡܙܘܡ ܡܢ ܫܡܝܐ. So ܩܐ ܒܘܬ ܗܕܟ ܡܫܝܚܐ، ܗܘ ܡܢܕܝ ܥܓܒܢܐ ܝܠܗ ܒܪܢܫܘܬܐ. But he is a true man. ܡܢ ܟܠ ܓܘܪܒܐ. ܨܘܡܐ ܨܝܡܐ ܝܠܗ. ܦܝܫܐ ܝܠܗ ܓܘܪܒܐ ܒܘܬ ܣܛܢܐ. ܦܝܫܐ ܝܠܗ ܓܘܪܒܐ ܒܘܬ ܢܩܒ̈ܐ. ܦܝܫܐ ܝܠܗ ܓܘܪܒܐ ܒܘܬ ܟܠ ܐܘܪ̈ܚܬܐ، ܒܘܬ ܒܪܢܫܐ، ܒܘܬ ܣܟܬܐ ܕܒܪܢܫܐ، ܒܘܬ ܒܘܩܪܐ ܕܒܪܢܫܐ، ܒܘܬ ܬܚܡܢܝܬ̈ܐ ܕܒܪܢܫܐ. ܝܕܥܝ ܗܘܐ ܡܫܝܚܐ ܐܡܪܐ ܕܘܢܐ ܐܬܐ ܠܗ، ܣܒܒ ܓܪܒܐ ܠܝ. ܝܐܡܪܐ ܘܓܘܪܒ ܠܗ ܩܐ ܡܪܢ. ܠܐ؟ So ܓܪܒܐ ܗܘܐ ܠܗ ܡܫܝܚܐ ܒܘܬ everywhere. ܐܝܢܐ ܠܐ ܡܨܝ ܓܪܒܐ ܐܠܗܘܬܐ. ܐܠܗܐ ܠܐ ܡܨܐ ܡܚܬ ܠܗ ܙܩܝܦܐ. ܒܪܢܫܐ ܡܨܐ ܡܚܬ ܠܗ ܙܩܝܦܐ. ܣܛܢܐ ܠܐ ܡܨܐ ܓܪܒ ܩܐ ܐܠܗܐ. ܐܝܢܐ ܣܛܢܐ ܡܨܐ ܓܪܒ ܩܐ ܒܪܢܫܐ. ܐܝܟܐ ܓܘܪܒܐ ܒܚܬܐ؟ ܪܒܐ ܕܘܟܢ̈ܐ. ܪܒܐ ܕܘܟܢ̈ܐ. ܩܡܘ ܗܕܝܐ، ܩܡܘ ܕܝܢܐ ܒܓܠܛܐ ܘܡܬܘܝܐ ܝܢܐ ܢܩܒܐ ܡܢܗ ܝܠܗ apostle ܕܝܗ ܘܡܬܘܝܐ ܡܢܗ ܓܘ ܕܗܘ ܚܪܡܫܐ ܐܚܪܝܐ؟ ܩܡܘ ܕܒܚܫܒܐ ܒܪܢܫܐ ܗܕܟ ܝܠܗ ܥܒܕܐ؟ ܣܒܒ ܒܪܢܫܐ ܚܣܪܗ. ܒܪܢܫܐ ܠܐ ܡܨܐ ܠܗ. ܙܐ؟ ܐܝܢܐ ܡܫܝܚܐ ܓܠܒ ܠܗ ܠܟܠ ܓܘܪܒܐ. ܩܡܘ؟ ܐܝܡܢ ܡܫܝܚܐ ܕܝܗܘܐ ܬܠܬ ܫܢ̈ܐ ܘܦܠܓܐ، ܗܠܐ ܒܘܫ ܙܘܕܐ، ܥܠ ܦܬܐ ܕܐܪܥܐ، ܝܥܢܝ ܒܚܫܒܐ ܟܠ ܐܢܐ ܓܘܪ̈ܒܐ ܕܝܗܘܐ ܪܦܘܝܗ ܩܐ ܠܗ ܣܛܢܐ ܘܐܢ ܓܘܪ̈ܒܐ ܕܝܗܘܐ ܠܐܪܥܐ، ܝܥܢܝ ܒܚܫܒܐ ܠܐ ܝܗܘܐ ܦܝܫܐ ܓܘܪܒܐ ܒܟܠ ܚܕ ܐܘܪܚܐ؟ Is it possible? Of course not. ܦܝܫܐ ܝܗܘܐ ܓܘܪܒܐ ܡܐܟ ܒܪܢܫܐ. ܠܐ ܝܠܗ ܩܨܬ ܠܐ ܝܠܗ ܡܕܟܘܪܐ. ܩܡܘ ܥܕܢܐ ܕܐܬܐ ܠܗ ܗܝ ܒܟܬܐ ܟܣ ܒܝܪܐ ܕܡܝ̈ܐ، ܕܐܟܝ ܝܗܘܐ ܚܡܫܐ ܓܒܝܪܬܐ ܘܐܝܬ ܗܘܐ ܠܗ boyfriend؟ She must be so pretty. ܐܢ ܗܘܝܐ ܗܘܐ ܕܝ ܒܬ ܗܘܝܬܐ ܡܪܐ. ܩܡܘ؟ ܚܡܫܐ ܓܒܝܪ̈ܐ، ܩܡܬܐ ܚܕ ܐܘܪܙܐ ܓܪܘ ܫܒܥܐ ܒܟܬܬ̈ܐ، for God's sake. ܚܡܫܐ ܓܒܝܪ̈ܐ ܘܐܝܬ ܗܘܐ ܠܗ boyfriend. ܐܗܐ ܡܘ ܫܘܦܪܐ ܐܝܬ ܗܘܐ ܠܗ ܗܝ ܒܟܬܐ؟ ܝܢ ܡܪܝܡ ܡܓܕܠܝܬܐ ܟܡܐ ܝܗܘܐ ܫܦܝܪܬܐ؟ ܠܐ؟ So ܒܪܢܫܘܬܐ ܕܡܫܝܚܐ ܦܝܫܬܐ ܝܗܘܐ ܓܘܪܒܬܐ ܒܟܠ ܐܘܪ̈ܚܬܐ ܒܘܬ ܣܛܢܐ. ܠܝܬܢ ܐܘܪܚܐ ܕܠܐ ܝܠܗ ܦܝܫܐ ܓܘܪܒܐ ܒܝܗ ܡܫܝܚܐ. ܐܝܢܐ the main thing is ܓܠܝܒܐ ܝܠܗ ܠܟܠ ܓܘܪܒܐ ܡܫܝܚܐ. ܦܩܕ. ܚܙܝܐ ܩܕ إنه ܕܐܟܝ ܦܘܩܕ ܠܘܟ ܐܕܝܐ ܪܒܐ ܟܬܘܢ ܝܠܗ ܝܢ ܙܚܡܬ ܝܠܗ ܦܪܡܝܚ ܠܗ ܡܫܝܚܐ ܝܢ ܐܠܗܘܬܐ ܕܡܫܝܚܐ. ܠܝܬ ܒܚܫܒܐ ܥܩܠܕܪܘܬܐ ܕܝܗܒܐ ܠܗ ܩܐ ܒܪܢܫܐ ܡܛܐ ܠܗ ܕܐܝܐ ܕܪܓܐ ܫܩܠ ܡܛܪܘܣܐ iPhone ܘܐܢܐ ܐܚܪ̈ܢܐ. ܐܝܢܐ ܣܒܒ ܩܕ ܐܢܫܐ ܠܐ ܦܪܡܝ ܠܗ، ܝܥܢܝ ܗܘܐ ܪܩܐ ܡܢ ܕܐܗܐ. ܐܝ ܥܩܠܕܪܘܬܐ ܕܝܗܒܐ ܠܗ ܩܐ ܠܗ. ܐܚܪܢܐ ܐܝ ܗܠܒܬ ܟܠ ܡܢܕܝ ܡܢ ܐܠܗܐ ܝܠܗ، ܡܪܐ، ܪܫܐ ܕܥܩܠܕܪܘܬܐ ܝܠܗ ܡܘ؟ ܡܘ ܝܠܗ؟ ܢܙܢܘܬܐ. ܝܠܗ ܙܕܘܥܬܐ ܕܐܠܗܐ. ܪܫܐ ܕܥܩܠܕܪܘܬܐ ܝܠܗ ܙܕܘܥܬܐ ܕܐܠܗܐ ܡܠܟܐ ܫܠܝܡܐ. ܡܠܟܐ ܫܠܝܡܐ. So ܙܕܘܥܬܐ ܕܐܠܗܐ ܝܠܗ ܚܘܒܐ ܕܐܠܗܐ. ܠܐ ܙܕܥܬ ܡܢ ܐܠܗܐ. ܙܕܥܬ ܡܢ ܐܠܗܐ ܦܫܛ ܠܗ ܓܘ. ܐܝ ܠܐ ܝܠܗ ܙܕܘܥܬܐ. ܐܝܢܐ ܙܕܘܥܬܐ ܕܐܠܗܐ ܗܘܝܐ ܓܘܢ، ܐܘܢ ܝܠܗ ܚܘܒܐ ܕܐܠܗܐ، ܐܘܢ ܝܠܗ ܐܝܩܪܐ، ܐܘܢ ܝܠܗ ܗܝ ܐܠܗܘܬܐ ܕܠܐ ܝܘܚ ܦܪܡܘܝܐ. ܗܝ ܙܕܘܥܬܐ ܝܠܗ ܗܝ ܐܠܗܘܬܐ ܕܠܐ ܝܘܚ ܦܪܡܘܝܐ. ܠܐ ܡܨܚ ܦܪܡܝܚ ܠܗ ܐܠܗܘܬܐ. ܟܡܐ ܐܚܢܢ ܝܘܚ creation، ܐܘܢ ܝܠܗ creator، ܐܘܢ ܥܒܕ ܠܗ ܗܕܟܐ ܐܚܢܢ ܗܘܐ ܠܢ. So، ܒܠܟܐ ܡܨܚ ܦܪܡܝܚ ܠܗ، it's impossible. ܝܥܢܝ ܡܘ ܐܡܝܪܐ ܩܐܠܘܟܘܢ، ܐܢ ܬܠܦܙܝܘܢ ܡܬܢ ܠ channel 5 ܘܐܡܪܐ ܩܐܠܝ ܩܡܘܕܝ ܡܬܘܝ channel 5، ܠܐ ܒܫܡܛܢ. Exactly. That is، ܗܕܟܐ ܡܒܝܢܚ ܣܟܠܐ ܐܝܡܢ ܒܩܪܚ ܩܐ ܐܠܗܐ ܩܡܘ. ܝܥܢܝ ܗܕܟܐ ܗܝܡܢܘܬܐ ܒܨܪܐ ܝܠܗ. ܗܠܒܬ. ܩܕ ܠܘܟ ܐܕܝܐ ܗܝܡܢܘܬܐ ܒܨܪܐ ܝܠܗ. ܒܝܟܬܐ. ܘܦܘܠܘܣ ܐܡܪܐ ܝܠܗ، ܐܡܪܐ ܫܢ̈ܐ ܕܒܐܬܝܐ ܦܝܫܝ ܥܣܩܐ، ܡܢ ܣܒܒ ܗܝܡܢܘܬܐ ܕܒܪܢܫܐ ܒܨܪܐ ܝܠܗ. Second Timothy 3، ܝܘܡܢ̈ܐ ܐܚܪ̈ܝܐ، ܒܪܢܫܐ ܡܘܕܝ ܒܬ ܗܘܐ. ܐܝܢܐ ܝܕܥܬ ܡܘܕܝ ܝܠܗ، ܚܙܝ، ܟܠܗ ܐܝܐ ܝܠܗ ܐܚܟܝ ܒܪܢܫܐ ܩܡܘܕܝ ܓܪܓ ܒܩܪ ܩܐ ܐܠܗܐ ܩܡܘ، ܘܟܕ ܐܢܬ ܠܐ ܝܘܬ ܡܨܝܐ ܦܪܡܘܝܐ، ܝܥܢܝ ܒܪܢܫܘܬܐ ܕܡܫܝܚܐ، ܗܕܝܐ ܩܐ ܕܐܝ ܚܬܝ ܗܘܐ ܠܗ ܙܚܡܬ ܩܐܠܗ ܩܕ ܡܫܝܚܐ ܦܝܫܐ ܝܠܗ ܓܘܪܒܐ ܒܘܬ ܣܛܢܐ. Of course ܡܫܝܚܐ ܓܘܪܒܐ ܝܠܗ ܒܘܬ ܣܛܢܐ. ܡܫܝܚܐ ܦܝܫܐ ܝܠܗ ܓܘܪܒܐ ܒܟܠ ܐܘܪܚܐ. ܣܒܒ ܓܪܓ ܓܠܒ ܗܘܐ ܩܐ ܣܛܢܐ 100% ܒܘܬ ܕܐܢܝ ܡܢܕܝܢ̈ܐ ܕܝܬ ܐܢܬ ܦܝܫܐ ܓܘܪܒܐ ܒܝܗ ܘܐܢܐ. ܐܢ ܠܐ، ܠܐ ܓܠܒ ܗܘܐ ܣܛܢܐ. ܩܡܘ ܡܘܕܝ ܗܘܐ temptation ܕܡܫܝܚܐ؟ ܡܘܕܝ ܐܡܝܪܗ ܩܐܠܗ؟ ܡܘܪ ܩܐ ܕܐܘܐ ܟܐܦܐ ܗܘܐ ܠܚܡܐ. ܠܐ ܝܠܗ ܟܠܗ ܒܪܢܫܐ ܐܕܝܘܡ ܦܝܫܐ ܓܘܪܒܐ ܒܘܬ ܠܚܡܐ؟ ܩܡܘܕܝ ܝܢܐ ܒܩܛܠܐ ܝܠ̈ܐ ܣܘܪ̈ܝܐ ܕܥܝܪܩ ܘܕܣܘܪܝܐ ܘܕܐܘܐ ܘܕܐܘܐ؟ ܩܡܘ؟ ܩܐ ܠܚܡܐ. ܠܚܡܐ ܡܐܝܟܐ ܐܬܐ؟ ܠܐ ܝܠܗ ܡܢ ܢܘܛܐ، ܠܐ؟ So ܗܕܝܐ ܡܘܕܝ ܒܚܙܝܐ؟ So ܗܡ ܐܢ ܝܘܚ ܦܪܡܘܝܐ ܐܘܐ ܡܢܕܝ، ܐܢ ܝܘܚ ܒܝܕܥܝܐ، ܗܐ؟ ܩܕ ܡܫܝܚܐ ܦܝܫ ܠܗ ܓܘܪܒܐ ܒܘܬ ܠܚܡܐ، ܟܠܗ ܒܪܢܫܐ ܦܐܫ ܓܘܪܒܐ ܒܘܬ ܠܚܡܐ. ܒܘܬ ܡܘܕܝ ܦܝܫ ܠܗ ܓܘܪܒܐ ܐܝܘܒ ܟܐܢܐ؟ ܓܘܘܒ. Exactly the same three things ܕܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܓܘܪܒܐ ܒܝܗ. Exactly the same three things. Account ܕܒܢܟܐ ܕܝܗ ܗܘܐ ܠܗ zero. Okay؟ ܐܚܪܢܐ ܠܐ ܡܨܐ ܡܝܬܐ ܠܚܡܐ. ܝܠ̈ܐ ܟܠܗ ܩܡ ܫܩܠ ܠܗܘܢ ܡܢܗ. ܡܘܠܟܢ̈ܐ ܟܠܗ ܫܩܝܠܐ ܠܗ ܡܢܗ. ܘܚܪܬܐ ܦܓܪܗ. ܠܐ. ܚܪܬܐ ܣܠܡܬܘܬܐ ܕܦܓܪܗ. ܐܝܢܐ ܛܠܘܢܬܘ ܠܐ ܡܨܝ ܠܗ ܓܠܒ ܠܗ ܣܛܢܐ. ܡܫܝܚܐ ܗܪ ܗܘ ܡܢܕܝ. ܩܕܡܝܬܐ ܦܝܫ ܠܗ ܓܘܪܒܐ ܒܘܬ ܠܚܡܐ ܕܝܗܘܐ ܟܦܝܢܐ. ܕܝܗܘܐ ܟܦܝܢܐ، ܦܝܫ ܠܗ ܓܘܪܒܐ ܒܘܬ ܠܚܡܐ. ܟܠܢ ܦܝܫܚ ܓܘܪܒܐ ܒܘܬ ܠܚܡܐ. ܘܚܪܬܐ ܒܘܬ ܡܘܕܝ ܦܝܫ ܩܡ ܓܪܒ ܠܗ؟ ܪܦܝ ܠܗ ܓܢܘܟ ܡܢ ܕܐܘܐ ܛܘܪܐ ܘܒܬ ܕܒܩܝ ܠܘܟ ܡܠܐܟ̈ܐ. ܟܡܐ ܓܗ̈ܐ ܓܘ ܝܘܡܐ ܒܪܢܫܐ ܒܩܪ ܩܐ ܐܠܗܐ ܩܡܘ؟ ܝܕܥܬ ܝܥܢܝ ܡܘ ܝܥܒܕ؟ ܝܥܢܝ ܪܦܝ ܠܗ ܓܢܗ ܡܢ ܛܘܪܐ. ܟܐ ܓܪܒ ܩܐ ܐܠܗܐ. ܐܝܡܢ ܒܩܪܬ ܩܐ ܐܠܗܐ ܩܡܘ، ܝܥܢܝ ܓܪܒܬ ܩܐ ܐܠܗܐ. ܟܡܐ ܓܗ̈ܐ ܢܦܠ ܐܢܫܐ ܓܘ ܬܪܩܠܝܬܐ. Exact. ܐܝܢܐ ܒܩܪ ܩܐ ܐܠܗܐ ܩܡܘ؟ ܠܐ. ܩܡܘ؟ ܣܒܒ ܟܐ ܓܪܒ ܩܐ ܐܠܗܐ. ܟܕ ܝܠܗ ܚܕ ܡܢ ܕܐܢܝ ܕܐܡܝܪܗ ܠܐ ܓܪܒܬ ܠܐܠܗܘܟ. ܐܝܢܐ ܟܐ ܦܐܫ ܓܘܪܒܐ ܩܡܘ؟ ܣܒܒ ܗܪ ܗܘ ܡܢܕܝ ܝܠܗ، ܗܪ ܗܝ ܩܨܬ ܝܠܗ. ܒܘܬ ܪܒܐ ܐܘܪ̈ܚܬܐ ܐܢܫܐ ܓܪܒ ܩܐ ܐܠܗܐ، ܒܘܬ ܪܒܐ ܐܘܪ̈ܚܬܐ ܒܩܪ ܩܐ ܐܠܗܐ، ܒܘܬ ܪܒܐ ܐܘܪ̈ܚܬܐ. ܩܡܘ؟ ܣܒܒ ܗܝܡܢܘܬܐ ܝܠܗ ܕܡܘܕܝ؟ ܕܠܐ ܚܙܝܬܐ. ܡܚܙܝ ܠܝ ܘܐܢܐ ܒܗܡܢܢ. Exactly ܐܘܐ ܡܢܕܝ ܒܥܝܐ ܗܘܐ ܠܗ ܝܗܘܕܝ̈ܐ. ܡܚܙܝ ܠܝ ܘܐܢܐ ܒܗܡܢܢ. ܐܕܝܘܡ ܝܘܡܐ ܒܪܢܫܐ ܗܘܐ ܠܗ ܡܛܝܐ ܠܕܗܘ ܝܘܡܐ. ܡܚܙܝ ܠܝ ܘܐܢܐ ܒܗܡܢܢ ܒܝܗ. ܗܠܝ ܩܪܡܢ ܠܗ ܠܬܐ ܘܚܙܝ ܡܘ ܒܙܒܢܢ ܩܐܠܘܟ. Really؟ ܐܢܬ ܙܒܢܬ ܩܐ ܐܠܗܐ؟ ܚܙܝ ܐܢܐ ܡܘ ܒܬ ܥܒܕܢ ܩܐܠܘܟ، ܐܢܬ ܗܠ ܩܐܠܝ ܠܬܐ، ܚܙܝ ܐܢܐ ܡܘ ܒܬ ܥܒܕܢ ܩܐܠܘܟ. Really? Is that the deal you make with God? ܚܙܝ ܐܝܐ ܝܠܗ ܗܝܡܢܘܬܐ ܕܠܐ ܚܙܝܬܐ ܡܘ ܥܒܕܐ؟ You make the move before you see. And then God pours his blessings on you. Exactly that's how it works. ܗܡܫܐ ܗܕܟ ܝܠܗ ܗܘܝܬܐ. ܝܗܘܕܝ̈ܐ ܐܝܡܢ ܙܪܥܝ ܗܘܘ ܠܗ ܙܪܘܥܬܗ، ܝܢ ܗܘܐ ܗܘܐ ܠܗܘܢ ܚܝܘܢ̈ܐ، ܗܘ ܩܕܡܝܐ ܝܗܒܐ ܗܘܐ ܠܗ ܩܐ ܐܠܗܐ. ܠܐ ܣܦܪܝ ܗܘܘ. ܟܐ ܐܣܪܝ ܗܘܘ ܠܗ ܙܪܘܥܬܗ ܐܝܡܢ ܕܝܗܘܐ ܦܠܝܛܐ ܛܥܘܢܝܬ̈ܐ ܐܢ ܩܕܡܝ̈ܐ، the very first fruits، ܐܢܝ ܝܗܒܐ ܗܘܘ ܠܗܘܢ، ܝܐܡܪܝ ܠܗܘܢ ܪܫܝܬܐ، ܐܢܝ ܝܗܒܐ ܗܘܘ ܠܗܘܢ ܩܕܡܬܐ ܩܐ ܐܠܗܐ. ܩܡܘ؟ ܟܐ ܗܡܢܝ ܗܘܘ ܩܕ ܐܠܗܐ ܒܬ ܝܗܒܠ ܠܗܘܢ. So ܐܢܝ ܗܠܠܝ ܗܘܘ ܗܪ ܥܕܢܐ ܕܝܗܒܐ ܗܘܘ ܠܗܘܢ ܩܐ ܐܠܗܐ ܕܪܐ ܗܘܘ ܠܚܩܠܗ، ܐܝܢܐ ܙܝܕܐ ܚܩܠܗ. That's how amazing God works. This is، ܐܢܐ ܝܢܐ ܐܘܪ̈ܚܬܐ. ܝܠܗ ܗܝܡܢܘܬܐ ܕܠܐ ܚܙܝܬܐ. ܗܪ ܗܕܟ ܚܝܘܢ̈ܐ ܠܐ ܣܦܪܝ ܗܘܘ. ܙܐ ܩܡܘܕܝ ܟܪܝܒ ܠܗ ܡܫܝܚܐ ܡܢ ܕܐܢܝ ܦܪ̈ܝܫܐ ܘܣܦܪ̈ܐ ܕܝܗܘܘ ܒܬ ܗܘܐ ܡܬܘܝܐ ܪܒܐ ܙܘܙ̈ܐ ܐܠܝܗܝ؟ Because they paid off everything, they had their life insurance, ܐܝܬ ܗܘܐ ܠܗܘܢ accounts ܕܝܗ، ܐܟܠܬܗ ܡܠܝܬܐ، ܐܬܢܐ ܒܥܐ ܠܗܘܢ ܡܠܝܬܐ ܒܢܙܝܢ، their life are good, extra money ܐܝܬ ܠܗܘܢ، ܒܬ ܐܙܠܝ ܡܬܝ ܠܗܘܢ. God doesn't want that. ܐܝܢܐ ܗܝ ܒܟܬܐ ܬܪܝ ܦܠܣ̈ܐ ܡܘܬܝ ܠܗ ܬܪܝ ܫܝ̈ܐ، that was all her money. So ܡܘܬܝ ܠܗ ܟܠܗ ܠܒܗ ܩܐ ܐܠܗܐ. And that is، ܐܝܐ ܝܠܗ ܗܝܡܢܘܬܐ ܕܠܐ ܚܙܝܬܐ. ܐܢܐ ܒܝܗܒܢ ܘܐܠܗܐ ܒܬ ܝܗܒܠ ܠܝ. You don't even have to ask for it. So ܗܘ ܡܢܕܝ ܐܚܪܢܐ ܡܫܝܚܐ ܦܝܫ ܠܗ ܓܘܪܒܐ ܒܝܗ ܡܘܕܝ ܝܗܘܐ؟ ܐܡܝܪܗ، ܒܪܘܟ ܘܣܓܘܕ ܥܠܝ ܘܐܢܐ ܡܠܟܘܝܬ̈ܐ ܕܕܘܢܝܐ ܟܠܗ ܒܝܗܒܢ ܩܐܠܘܟ. ܒܬܪ ܡܘܕܝ ܛܒܐ ܒܪܢܫܐ؟ ܒܬܪ material، ܒܬܪ kingdoms, material. ܡܘ ܐܡܝܪܢ؟ There is power of love and there is love for power. Exactly. And that's a big difference. ܡܫܝܚܐ ܩܡ ܡܝܬܝ power of love. ܐܢܝ ܕܛܒܝ ܓܘ ܒܬܪ ܟܘܪܣܝܐ، ܒܬܪ ܡܘܕܝ ܝܗܘܐ ܛܒܝ؟ ܒܬܪ power. ܐܝܬ ܠܗܘܢ love for power. And that's the difference. So ܩܐ ܒܘܬ ܗܕܟ ܠܐ ܐܡܪܝܬܘܢ ܡܫܝܚܐ ܠܐ ܝܠܗ ܦܝܫܐ ܓܘܪܒܐ. ܡܫܝܚܐ ܦܝܫܐ ܝܠܗ ܓܘܪܒܐ ܒܟܠ aspects of life ܕܐܚܢܢ ܕܝܘܚ ܦܝܫܐ ܓܘܪܒܐ ܓܘܗ. ܟܠ ܚܕ ܒܪܢܫܐ، ܗܠܐ ܐܢܬ ܒܠܟܐ ܦܝܫܐ ܓܘܪܒܐ ܪܘܒܐ ܕܡܫܝܚܐ ܕܝܠܗ ܦܝܫܐ ܓܘܪܒܐ، ܪܘܒܐ. ܚܕ ܡܨܬܐ ܕܡܫܝܚܐ ܦܝܫܚ ܓܘܪܒܐ ܐܚܢܢ. ܝܕܥܝܬܘܢ؟ ܝܕܥܬ ܩܡܘ؟ ܣܒܒ ܐܡܪ ܐܠܗܐ ܠܐ ܫܒܩܢ ܣܛܢܐ ܓܪܒܘܟ ܒܘܫ ܙܘܕܐ ܡܢ ܚܝܠܘܟ. ܝܥܢܝ ܡܘ؟ ܝܥܢܝ ܡܢ ܗܝܡܢܘܬܘܟ. ܝܥܢܝ ܗܝܡܢܘܬܘܟ ܕܐܟܝ ܗܘܝܐ ܡܚܕܐ ܕܡܫܝܚܐ؟ So ܩܐ ܒܘܬ ܗܕܟ، ܝܥܢܝ ܟܡܐ ܓܘܪܒܐ ܐܝܬ ܠܘܟ، ܡܚܝ ܠܗܘܢ ܒܬ billions، ܚܕ ܗܕܟ ܡܫܝܚܐ ܦܝܫܐ ܝܠܗ ܓܘܪܒܐ. ܐܢܬ ܠܐ ܐܡܪܬ ܠܐ ܝܠܗ ܟܬܝܒܬܐ ܓܘ ܟܬܒܐ ܘܠܐ ܝܠܗ، ܣܒܒ ܐܡܪܐ ܝܠܗ ܐܢ ܦܝܫܝ ܟܬܝܒܐ ܟܠ ܡܢܕܝܢ̈ܐ ܕܥܒܝܕܐ ܝܠܗ ܡܫܝܚܐ ܥܠ ܐܪܥܐ، ܟܠ ܟܬܒܐ ܕܕܘܢܝܐ ܠܐ ܡܠܐ ܗܘܐ. ܠܐ ܝܠܗ ܗܕܟ ܐܡܪܐ ܝܘܚܢܢ؟ ܒܐܡܪܐ ܐܢ ܚܙܝܬ ܠܗܘܢ ܡܢܕܝܢ̈ܐ ܕܝܠܗ ܡܫܝܚܐ ܥܒܝܕܗ ܠܐܪܥܐ، ܐܢ ܦܝܫܝ ܟܬܝܒ̈ܐ، ܟܬܒܐ ܕܕܘܢܝܐ ܟܠܗ ܠܐ ܡܠܐ ܗܘܐ. ܓܗܐ ܩܪܬ ܓܘ ܕܗܘ ܟܬܒܐ ܕܐܡܪܬ ܠܐ، ܠܐ ܝܠܗ ܓܘ ܕܗܘ ܟܬܒܐ. ܠܐ ܗܘܝܐ. ܠܐ ܗܘܝܐ. ܣܛܢܐ ܐܬܝܐ ܢܦܝܠܐ ܒܬܪ ܡܫܝܚܐ. ܣܛܢܐ ܠܝܬ ܗܘܐ ܠܗ ܫܘܓܠ عمل. ܒܥܐ ܐܚܟܝ ܡܫܝܚܐ. ܐܕܝܘܡ ܝܘܡܐ ܩܡܘ ܝܠܗ ܓܪܘܒܘܟ؟ ܩܐ ܒܘܬ ܕܝܘܟ؟ ܠܐ، ܩܐ ܒܘܬ ܡܫܝܚܐ. ܐܘܦ ܩܠܘܟ ܓܪܘܒܐ ܝܠܗ ܩܐ ܒܘܬ ܡܫܝܚܐ. ܒܥܝ ܠܗ ܥܕܬܐ ܕܡܫܝܚܐ. So ܐܢܬ ܩܐ ܡܢܝ ܕܒܥܝܐ؟ ܩܐ ܡܫܝܚܐ، ܠܐ؟ ܕܘ ܚܘܫ ܐܢܬ ܪܦܝ ܐܝܕܐ ܡܢ ܡܫܝܚܐ، ܚܘܫ ܦܘܠ ܓܘ ܕܐܘܐ ܥܠܡܐ، ܚܙܝ ܣܛܢܐ ܒܩܝܕ ܒܝܘܟ؟ ܠܐ، ܠܐ ܩܝܕ ܒܝܘܟ. ܠܐ ܥܒܕ ܗܝܟ ܡܢܕܝ، nothing. ܗܝܟ ܡܢܕܝ ܠܐ. ܐܝܢܐ ܬܢܦܘܠ، ܐܢ ܓܠܕܘܟ ܠܐ ܗܘܐ ܒܚܝܬܘܟ، ܐܢ ܠܐ ܗܘܬ ܡܪܝܥܐ، ܠܐ ܗܘܬ ܥܓܘܙܐ، ܐܢ ܠܐ ܝܘܬ ܦܠܚܐ ܩܐ ܡܫܝܚܐ. ܝܥܢܝ ܣܛܢܐ ܫܒܝܩܘܟ ܝܠܗ، you are not a threat to him. ܐܝܢܐ ܐܝܡܢ ܕܗܘܬ ܥܓܘܙܐ ܘܓܢܓܘܪܐ ܓܘ ܦܓܪܘܟ ܘܦܪܦܘܣܐ، ܒܝܕܥܝܐ ܝܘܬ ܩܕ ܣܛܢܐ ܪܒܐ ܝܠܗ ܒܙܕܥܝܐ ܡܢܘܟ. ܒܥܝ ܓܪܒ. ܝܐ ܡܢܝ ܐܝܬ ܗܘܐ ܒܘܫ ܡܙܕܝܢܐ ܡܢ ܡܫܝܚܐ ܩܐ ܣܛܢܐ؟ ܕܐܟܝ ܡܫܝܚܐ ܐܡܪ ܠܐ ܦܐܫ ܓܘܪܒܐ؟ ܐܗܐ ܡܘܕܝ ܚܒܪܐ ܝܠܗ؟ So ܡܫܝܚܐ ܓܠܒ ܠܗ ܩܐ ܣܛܢܐ in every aspect of temptation that there is, that there is on this earth. For every temptation ܕܐܝܬܢ ܠܕܐܝܐ ܦܬ ܐܪܥܐ، ܓܠܝܒܐ ܠܗ ܡܫܝܚܐ. ܦܝܫܐ ܝܠܗ ܓܘܪܒܐ ܒܝܗ. ܒܥܝܬ ܘܠܐ ܒܥܝܬ. ܩܡܘ؟ ܣܒܒ ܣܛܢܐ ܒܬ ܓܪܒ ܠܘܟ ܡܐܟ ܕܝܠܗ ܗܝܡܢܘܬܘܟ. ܐܬ ܚܫܒܝܬܘܢ ܐܢܐ ܟܗܢ̈ܐ ܕܝܗܘܝ ܪܒܐ ܡܗܘܡܢ̈ܐ ܡܐܟ ܦܕܪܐ ܦܝܘ. ܚܙܝܬܘܢ ܦܕܪܐ ܦܝܘ؟ Yes. ܦܕܪܐ ܦܝܘ ܦܠܫ ܗܘܐ ܡܢ ܣܛܢܐ. ܡܚܝ ܗܘܐ ܡܘܫܬܐ ܡܢ ܣܛܢܐ. ܘܪܓܫܐ. ܩܡܘ؟ ܦܕܪܐ ܦܝܘ ܠܐ ܦܝܫ ܠܗ ܓܘܪܒܐ ܒܘܬ ܒܟܬܐ، ܒܘܬ ܒܪܬܐ ܒܘܫ ܫܦܝܪܬܐ ܓܘ Bible study ܕܝܗ. ܦܕܪܐ ܦܝܘ. ܩܡܘ؟ ܫܡܝܪܐ. ܦܕܪܐ ܦܝܘ. ܐܢܫ̈ܐ ܒܪܟܝ ܩܡܗ ܢܫܩܝ ܠܗ ܐܝܕܗ، ܝܠܗ ܚܕ ܐܢܫܐ، ܝܕܥܬ ܡܘ ܝܐܡܪ ܗܘܐ؟ ܝܐܡܪ ܗܘܐ، ܐܘ ܐܢܫܐ ܡܛܐ ܒܝܬܐ ܡܝܬ. ܝܐܡܪ ܗܘܐ، ܐܢܘ ܓܘ ܦܠܫܐ ܐܝܕܬܗ ܒܩܛܥ ܠܗܘܢ، ܐܢܘ ܐܩܠܬܗ ܒܩܛܥ ܠܗܘܢ، ܐܘ ܡܝܬ. ܐܢܝ ܗܘܐ ܓܘ ܦܠܫܐ. ܦܕܪܐ ܦܝܘ، ܚܕ ܐܢܫܐ ܪܒܐ ܥܓܒܢܐ ܝܗܘܐ، ܚܕ ܩܕܝܫܐ ܪܒܐ ܥܓܒܢܐ ܝܗܘܐ. ܐܝܢܐ ܐܝܡܢ ܐܬܐ ܠܗ ܥܕܢܐ ܣܛܢܐ ܩܡ ܓܪܒ ܠܗ ܓܘ ܥܘܡܪܐ ܘܒܝܬ ܢܩܒܐ ܘܐܬܐ ܠܗ ܩܕܡܝܬܐ ܐܘܢ ܥܒܕܐ ܩܘܪܒܢܐ ܥܪܩ ܠܗ ܓܘ ܦܬܗ. ܩܡܘ؟ ܣܒܒ ܣܛܢܐ ܝܗܘܐ ܓܘܗ، demons ܕܝܗ. So ܟܡܐ ܓܘܪܒ ܠܗ ܒܝܗ، ܠܐ ܡܨܝ ܠܗ ܒܝܗ. So ܩܐ ܒܘܬ ܗܕܟ ܠܐ ܥܓܒܝܬܘܢ ܐܢ ܚܙܝܬܘܢ، ܚܙܝܡܘܢ ܐܝܬܢ ܡܢܕܝܢ̈ܐ ܠܐ ܝܠܗ ܫܪܛ ܡܫܟܚܝܬܘܢ ܟܬܒܐ، ܐܝܢܐ ܟܬܒܐ، you gotta read between the lines. ܗܡܫܐ ܚܙܝܬܘܢ ܢܩܒ̈ܐ ܫܦܝܪ̈ܐ ܪܘܦܐ ܠܡܪܢ، ܗܡܫܐ ܓܘ ܟܠܗ ܓܘܪܒܐ ܡܪܢ ܥܒܝܪܐ ܝܠܗ، ܐܝܢܐ ܐܘܐ ܝܠܗ ܡܢܕܝ ܥܓܒܢܐ ܒܘܬ ܡܪܢ. ܝܠܗ ܒܪܢܫܘܬܐ ܕܡܫܝܚܐ. ܐܢ ܓܠܒ ܗܘܐ ܒܘܬ ܐܠܗܘܬܐ ܗܡܢܘܢ ܥܠܝ. You have no place on this earth. You have nothing. ܠܝܬ ܗܘܐ ܠܘܟܘܢ ܫܘܠܐ. So ܩܕ ܥܒܕ ܗܘܐ ܠܘܟܘܢ hire to finish the work, to continue the work، ܓܪܓ ܩܡܬܐ ܐܘܢ. ܝܠܗ ܡܘܕܝ ܐܡܪܚ ܠܗ؟ ܪܫܝܬܐ ܕܟܠ ܡܢܕܝ. ܝܥܢܝ ܡܘ؟ ܝܥܢܝ he's first, first for everything. ܡܢܝ ܫܩܠ ܠܗ ܩܡܬܐ baptism؟ ܡܢܝ ܦܝܫ ܠܗ ܓܘܪܒܐ ܩܡܬܐ؟ ܡܢܝ ܡܝܬ ܠܗ ܘܩܝܡ ܠܗ ܩܡܬܐ؟ So you gotta think, you're next. So you're next. ܐܘܢ ܝܠܗ ܪܫܝܬܐ ܕܟܠ ܡܢܕܝ. ܝܥܢܝ ܐܘܢ ܝܠܗ the first one for everything. ܝܠܗ ܒܘܟܪܐ ܕܟܠ ܡܢܕܝ. So that's why don't be surprised. ܡܫܝܚܐ ܐܟܝܠܐ ܝܠܗ ܒܣܪܐ. Really? Of course ܡܫܝܚܐ ܐܟܝܠܐ ܝܠܗ ܒܣܪܐ. ܡܫܝܚܐ for 33 years ܝܥܒܪ ܗܘܐ ܓܘ ܥܐܕܐ ܕܦܨܚܐ. ܘܓܘ ܥܐܕܐ ܕܦܨܚܐ ܠܐ ܡܨܬ ܐܟܠܬ ܐܠܐ ܒܣܪܐ. So what's so hard about that? ܠܐ، ܡܫܝܚܐ ܝܠܗ، ܠܐ ܗܘܝܐ ܐܟܠ ܒܣܪܐ. ܩܡܘ؟ ܠܐ ܒܥܐ ܚܝܐ ܡܢܘܟܘܢ، ܒܥܐ ܡܦܪܡ ܠܘܟܘܢ، ܒܥܐ ܦܪܡܝܬܘܢ ܠܗ. ܡܘܕܝ ܐܡܝܪܗ ܡܫܝܚܐ؟ ܐܡܝܪܗ ܠܡܢܝ ܡܕܡܝܢܘܟܘܢ؟ ܐܡܝܪܗ ܡܕܡܘܝܘܟܘܢ ܝܘܢ ܠܕܐܢܝ ܝܠ̈ܐ ܙܥܘܪ̈ܐ ܕܝܬܒ ܠܗܘܢ ܓܘ ܒܙܪ ܡܩܘܘܚܐ. ܐܡܝܪܗ ܙܡܝܪܢ ܠܐ ܪܩܕ ܠܘܟܘܢ. ܠܘܠܝܠܢ ܠܐ ܒܟܝ ܠܘܟܘܢ. ܠܘܠܝܠܢ ܘܠܐ ܒܟܝ ܠܘܟܘܢ. ܐܡܝܪܗ ܐܬܐ ܠܗ ܝܘܚܢܢ ܡܥܡܕܢܐ ܠܐ ܒܐܟܠܐ ܘܠܐ ܒܫܬܝܐ، ܐܡܝܪܘܟܘܢ ܐܘܐ ܫܝܕܢܐ. ܐܬܐ ܠܗ ܒܪܘܢܐ ܕܐܢܫܐ ܒܐܟܠܐ ܘܒܫܬܝܐ ܘܒܬܒܐ ܥܡ ܚܛܝ̈ܐ، ܐܡܝܪܘܟܘܢ ܐܘܦ ܐܘܐ ܚܛܝܐ. ܠܐ ܝܠܗ ܗܕܟ؟ ܗܝܓܗ ܐܝܐ ܝܠܗ. ܐܘܝ، ܡܫܝܚܐ ܕܐܟܝ ܝܠܗ ܥܒܝܪܐ ܒܘܣܡܐ؟ ܐܠܗ ܦܪܡܝ ܡܘ ܥܒܕܚ ܠܗ. Take it the way it is. Take it the way it is. Take it simple, very simple. ܡܫܝܚܐ ܐܬܝܐ ܝܠܗ ܡܟ ܒܪܢܫܐ ܠܐܪܥܐ، ܚܝܐ ܝܠܗ ܡܟ ܒܪܢܫܐ، ܩܡܘܕܝ ܐܠܗܐ ܠܐ ܩܡ ܡܨܠܝ ܠܗ ܥܘܡܪܐ 33 ܫܢ̈ܐ ܠܐܪܥܐ ܚܕ ܪܝܫܐ ܘܦܪܩ ܗܘܐ ܠܗ ܚܣܪ. One week, go, crucify, done. ܩܡܘ ܠܐ ܥܒܕ ܠܗ ܗܕܟ ܐܠܗܐ؟ ܠܐ، we have to think. ܓܪܓ ܗܘܝ ܗܘܐ ܡܟ ܒܪܢܫܐ complete. He has to see everything. ܐܘ، ܝܠܗ ܡܬܐ ܗܘܐ ܠܗ diaper ܕܝܗܘܐ baby. ܡܘܕܝ ܝܠܗ؟ What is wrong with you people? He had to live like a man. ܓܪܓ ܩܕ ܓܠܒ ܗܘܐ ܠܣܛܢܐ ܒܘܬ ܒܪܢܫܘܬܐ، ܓܠܝܒܐ ܗܘܐ ܩܐ ܣܛܢܐ ܒܘܬ ܐܠܗܘܬܐ، ܡܚܝܐ ܗܘܐ ܒܪܦܣܐ ܩܐ ܣܛܢܐ، ܡܘܢܦܠܐ ܗܘܐ ܠܐܪܥܐ. So ܡܘ ܥܒܕ ܠܗ؟ ܚܙܝܬܘܢ wrestling، ܕܐܟܝ ܪܦܝ ܠܗ ܡܢ ܓܘ ring، ܚܪܬܐ ܪܦܝ ܠܗ ܓܢܗ ܒܪܝܫܗ، ܘܚܪܬܐ ܡܘ ܥܒܕ ܠܗ؟ ܚܪܬܐ ܡܫܝܚܐ ܨܠܐ ܠܗ ܓܘ ܐܪܥܐ ܙܐ ܦܪܫ ܠܗ ܡܢ ܣܛܢܐ. We all know that، ܠܐ ܝܠܗ؟ We all know that. Peter 3:18. We all know that. So ܨܠܐ ܠܗ ܓܘ ܐܪܥܐ ܘܦܠܫ ܠܗ ܡܢܕܪܫ ܡܢ ܣܛܢܐ. ܓܘ ܫܡܝܐ، ܪܫ ܐܪܥܐ ܘܚܘܬ ܐܪܥܐ. That's Jesus. The man. The only man. ܪܒܐ ܨܦܝܝ. So ܗܘܡܙܡ ܠܢ ܒܣ ܕܒܪܢܫܘܬܐ، ܗܘܡܙܡ ܠܢ ܒܣ ܕܩܕ ܝܠܗ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ، ܝܠܗ ܗܘ ܡܠܟܐ ܕܘܙ. ܩܡܘ؟ ܣܒܒ ܡܢ ܟܠܗ ܡܠܟ̈ܐ ܟܐ ܩܛܠܝ، ܟܐ ܫܦܟܝ ܕܡܐ، ܟܐ ܓܢܒܝ، ܩܕ ܡܨܝ ܗܘܝ ܠܗܘܢ ܟܘܪܣܝ. ܚܙܝܡܘܢ ܡܘ ܝܠܗ ܒܪܝܐ ܓܘ ܥܝܪܩ ܩܐ ܛܘܦܣܐ، ܠܐ؟ So ܟܠܗ ܒܚܝܐ ܝܢܐ ܩܐ ܟܘܪܣܝܗ، ܠܐ؟ ܚܕ ܒܩܛܠܐ ܝܠܗ ܗܘ ܐܚܪܢܐ ܩܕ ܟܘܪܣܝܗ ܗܘܐ ܒܘܫ ܓܘܪܐ. So power, love of power. ܐܝܢܐ ܡܫܝܚܐ ܗܘܐ ܠܗ king ܒܘܬ ܡܘܕܝ؟ Power of love. ܩܡܘ؟ ܣܒܒ he is the only king and the only king ܕܝܠܗ ܡܘܩܛܠܐ ܓܢܗ ܩܕ ܗܘܐ king. All the other kings, they kill so they can become kings. ܐܝܢܐ Jesus Christ is the only one that got killed so he can become a king. ܝܥܢܝ he gave up himself. Sacrifice. ܠܐ، sacrifice. So ܟܠܗ ܡܠܟ̈ܐ ܟܐ ܩܛܠܝ، ܐܝܢܐ ܡܫܝܚܐ ܡܘܩܛܠܐ ܠܗ ܓܢܗ ܩܕ ܗܘܐ ܡܠܟܐ. So he's a true king. ܘܐܡܝܪܢ ܝܠܗ ܡܠܟܐ ܕܡܠܟ̈ܐ ܡܢ ܓܒܐ ܕܝܗܘܕܐ، ܘܝܠܗ ܡܪܐ ܕܡܪ̈ܘܬܐ ܡܢ ܓܒܐ ܕܠܘܝ. ܠܘܝ ܒܪܘܢܐ ܕܟܡܐ ܝܗܘܐ؟ ܬܠܬܐ. ܠܘܝ ܒܪܘܢܐ ܕܡܢܝ ܝܗܘܐ؟ ܠܝܐ. ܡܢܝ ܐܡܝܪܗ ܪܚܝܠ؟ ܠܐ، ܒܪܘܢܐ ܕܠܝܐ. ܨܦܝܝ ܠܐ ܐܡܪܘܟ ܫܡܝܪܐ. ܒܪܘܢܐ ܕܠܝܐ. ܠܝܐ ܒܟܬܐ ܕܡܢܝ ܝܗܘܐ؟ ܝܠܐ ܐܝܬ ܐܢܫ̈ܐ ܒܫܡܥܐ ܝܢܐ ܐܡܪܐ ܫܡܫܐ ܐܢܐ ܕܐܟܝ ܝܠܗ ܗܘ class ܕܝܘܟ ܗܕܟܐ ܠܐ ܡܨܝܐ ܓܘܒܝ ܒܘܬ ܡܪܐ. ܐܡܪܐ ܗܘ ܡܘܕܝ class ܝܠܗ؟ ܡܘܕܝ ܐܝܣܚܩ؟ ܝܠܐ ܝܥܩܘܒ. ܝܥܩܘܒ. Oh my God. So ܠܝܐ ܓܒܝܪܬܐ ܝܗܘܐ ܩܐ ܝܥܩܘܒ ܘܐܝܬ ܗܘܐ ܠܗ ܟܡܐ ܒܢܘܢ̈ܐ؟ ܡܐ؟ ܐܫܬܐ. ܐܫܬܐ. ܐܠܗܐ، ܡܘܕܝ class ܝܠܗ؟ Okay, okay. شجع لا شجع. شجعنه، ܡܘ ܡܓܢ ܨܦܐ. ܟܡܐ ܨܦܐ، ܚܕ شجع ܠܗ ܒܟܬܘܢ ܚܕ ܨܦܐ. ܡܪܐ شجع ܠܢ ܩܕܫܐ. ܩܡܘ ܚܠܬ ܒܕܪ ܐܨܠܝ. ܡܘ ܒشجعنه، ܓܘ video ܝܢܐ ܐܢܫ̈ܐ ܒܫܡܥܐ. ܡܪܐ ܚܢܐ ܕܐܟܝ ܠܐ ܝܠܗ ܒܝܕܥܝܐ ܝܘܢ ܒܘܩܪܐ. ܘܓܘܪܐ ܟܠ ܝܘܡ ܩܪܝܐ ܠܗ ܚܕܬܐ ܩܐܠܗ. ܐܢܫ̈ܐ ܐܚܪܢܐ ܒܩܘܪܐ، ܕܝ ܓܘ، ܕܝ ܓܘ، ܓܘ. ܐܚܪܢܐ ܡܛܝܠܗ ܫܡܐ ܚܠ immigration، ܚܫܠܗ، ܚܕܬܝ ܛܠܒ. ܪܒܐ ܨܦܝܝ. So، ܡܢ ܓܒܐ ܕܠܘܝ̈ܐ، ܠܘܝ̈ܐ ܝܥܢܝ ܟܗܢ̈ܐ، ܝܥܢܝ Levites، ܝܕܥܚ ܠܗ؟ ܡܐܝܟܐ ܕܝܠܗ ܒܐܬܝܐ ܠܘܝ. So ܠܘܝ ܝܠܗ ܒܪܘܢܐ ܕܠܝܐ، ܡܢ ܓܒܐ ܒܬ ܐܬܝ ܟܗܢ̈ܐ، ܝܠܗ ܒܪܘܢܐ ܕܟܡܐ؟ ܩܡܘܕܝ ܬܠܬܐ؟ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܣܒܒ ܝܠܗ ܫܡܝܢܝܐ. ܟܗܢܐ ܝܠܗ ܡܢ ܫܡܝܐ، ܟܗܢܐ ܝܠܗ ܡܢ ܫܡܝܐ. ܪܒܐ ܨܦܝܝ. So ܗܘ ܕܐܪܒܥܐ ܝܗܘܐ ܝܗܘܕܐ ܐܡܝܪܢ. ܐܪܒܥܐ ܝܗܘܐ ܝܗܘܕܐ. ܒܫܝܢܐ ܒܛܒܬܐ، ܒܫܝܢܐ. ܕܘܙ ܝܠܗ ܝܗܘܕܐ. ܐܠܗܐ ܝܗܒܠܘܟ ܚܝ̈ܐ ܥܙܝܙ. ܬܐ ܠܝ ܚܕ ܒܟܐ. ܪܒܐ ܨܦܝܝ. ܐܢܐ ܐܡܪܝ ܒܠܟܐ ܡܛܝܐ ܬܡܐ. ܪܒܐ ܨܦܝܝ. So ܡܘܕܝ ܝܠܗ ܗܘܝܐ؟ ܝܗܘܕܐ ܝܠܗ ܕܐܪܒܥܐ. ܩܐ ܡܘܕܝ ܐܡܪܢ ܝܠܗ ܕܐܪܒܥܐ؟ ܐܪܒܥܐ ܩܘܢܓܝ̈ܬܐ ܕܐܪܥܐ، ܙܩܝܦܐ ܕܡܪܢ، ܝܠܗ ܡܠܟܐ ܒܬ ܐܬܝ ܡܢ ܝܗܘܕܐ. ܡܢ ܡܢܝ؟ ܡܢ ܒܢܝ̈ ܝܗܘܕܐ. ܡܢ ܐܪܒܥܐ ܒܬ ܐܬܝ، ܡܢ ܐܪܒܥܐ ܩܘܢܓܝ̈ܬܐ ܕܐܪܥܐ. ܡܠܟ̈ܐ ܒܬ ܓܡܥܝ ܡܢ ܐܪܒܥܐ ܩܘܢܓܝ̈ܬܐ ܕܐܪܥܐ. So ܝܗܘܕܐ ܝܠܗ ܕܐܪܒܥܐ. ܐܪܒܥܐ. So ܡܫܝܚܐ ܝܠܗ ܡܠܟܐ ܕܡܠܟ̈ܐ ܡܢ ܓܒܐ ܕܝܗܘܕܐ، ܝܠܗ ܡܢ ܫܒܛܐ ܕܝܗܘܕܐ. ܘܝܠܗ ܡܪܐ ܕܡܪ̈ܘܬܐ ܡܢ ܓܒܐ ܕܠܘܝ̈ܐ، ܠܘܝ. ܡܢ ܓܒܐ ܕܠܘܝ. So ܡܪܬܝ ܡܪܝܡ ܝܡܗ ܝܗܘܐ ܠܘܝܬܐ، ܒܒܗ ܝܗܘܐ ܡܢ ܒܢܝ̈ ܝܗܘܕܐ. So ܒܒܗ ܝܗܘܐ ܡܢ ܒܝܬܐ ܕܡܠܟܐ ܕܘܝܕ، ܝܡܗ ܝܗܘܐ ܡܢ ܒܝܬܐ ܕܟܗܢ̈ܐ. So ܡܢ ܓܒܐ ܕܡܪܬܝ ܡܪܝܡ ܗܘܝܐ ܝܠܗ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ. ܒܘܬ ܡܘ؟ ܒܪܢܫܘܬܐ. ܟܠܗܘܢ ܟܠܝܡ ܒܩܠܘܟܘܢ. ܢܝܢܘܐ ܐܬܝܢܐ. ܪܒܐ ܨܦܝܝ. ܗܡܙܘܡܐ ܝܘܚ ܒܣ true servant. ܒܬ ܚܪܝܬܘܢ ܐܝܟܐ ܡܛܝܠܢ؟ ܡܢܝ ܒܬ ܐܡܪ ܐܝܟܐ ܡܛܝܐ؟ ܗܡܙܘܡܐ ܝܘܚ ܒܣ true servant. ܗܘܡܙܡ ܠܢ ܒܣ ܡܠܟܐ، ܗܘܡܙܡ ܠܢ ܒܣ ܒܪܢܫܘܬܐ، ܗܘܡܙܡ ܠܢ ܒܣ ܡܘܕܝ؟ He is a true king. ܡܘܕܝ ܝܠܗ؟ True king. ܪܒܐ ܨܦܝܝ. ܡܘܕܝ ܐܡܝܪܢ ܒܣ ܕܡܠܟܐ؟ ܓܘ ܡܪܩܘܣ 10. ܗܘܡܙܡ ܠܢ ܒܣ ܕking؟ ܗܘܡܙܡ ܠܢ ܒܣ ܕܡܘܕܝ؟ Servant، ܠܐ؟ ܪܒܐ ܨܦܝܝ. ܡܛܝܚ ܠservant، ܠܐ ܒܬ ܚܪܝܬܘܢ؟ Yeah، ܡܬܝ 25:35 ܒܝ. ܡܬܝ 14. So، ܐܡܪܐ ܝܠܗ ܒܪܘܢܐ ܕܒܪܢܫܐ ܠܐ ܐܬܐ ܠܗ ܩܕ ܥܒܕ، ܥܒܕܐ ܠܗ ܚܠܡܬ، ܐܝܢܐ ܩܕ ܗܘ ܥܒܕ ܚܠܡܬ. So ܡܘܕܝ ܝܗܘܐ ܒܘܬ ܡܫܝܚܐ ܕܝܗܘܐ ܥܒܕܐ ܚܠܡܬ، مقابل ܕܒܪܢܫܐ ܕܝܗܘܐ ܥܒܕܐ ܚܠܡܬ؟ ܝܥܢܝ، what is the difference between when Jesus was offering services and when other people were servants? ܡܘ ܝܗܘܐ difference؟ ܡܘ ܐܡܪܢ؟ ܒܣܘܡܐ ܝܗܘܐ، ܡܘܩܪܢܐ. ܐܝܢܐ ܡܘ ܝܗܘܐ ܦܪܩܘܬܐ ܒܝܠ ܒܪܢܫܐ ܘܒܝܠ ܡܫܝܚܐ ܕܝܗܘܐ ܥܒܕܐ، ܣܒܒ ܝܗܘܐ servant as a man، ܗܐ؟ ܥܒܕܐ ܝܗܘܐ service ܡܐܟ ܒܪܢܫܐ ܩܐ ܐܢܫ̈ܐ ܒܘܬ ܟܠ ܐܘܪ̈ܚܬܐ. So ܡܘܕܝ ܝܗܘܐ ܥܒܕܐ ܡܫܝܚܐ؟ ܒܣܘܡܐ ܡܪܡܐ. ܡܫܝܚܐ، ܚܙܝܡܘܢ، ܟܠ ܚܕ ܐܢܫܐ ܕܥܒܕ service، ܟܠ ܚܕ ܐܢܫܐ ܕܥܒܕ service ܝܠܗ ܩܐ ܩܢܝܬܐ ܕܓܢܗ، ܝܠܗ ܩܐ ܚܝܘܬܗ، ܝܠܗ ܩܕ ܡܬܐ ܠܚܡܐ ܠܣܘܦܪܐ ܩܐ ܝܠ̈ܐ، ܝܠܗ ܩܕ ܚܕ ܝܘܡܐ ܐܣܩ ܠܚܕ ܕܪܓܐ ܒܘܫ ܥܠܝܐ. ܐܝܢܐ ܡܫܝܚܐ ܠܐ ܝܗܘܐ ܥܒܕܐ service ܕܝܗܘܐ ܛܥܘܝܐ ܒܬܪ ܚܕ position ܒܘܫ ܪܡܐ. No. ܚܙܝܡܘܢ، ܐܝܐ ܝܠܗ ܦܪܩܘܬܐ. So ܠܝܬ ܗܘܐ ܩܢܝܬܐ ܡܢ ܒܬܪ ܕܗܝ service ܕܝܗܘܐ ܥܒܕܐ ܡܫܝܚܐ. ܠܝܬ ܗܘܐ ܩܢܝܬܐ. ܒܪܢܫܐ ܐܝܬ ܗܘܐ ܠܗ ܩܢܝܬܐ، ܐܢ ܚܕ ܐܢܫܐ ܡܝܬ ܠܗ ܡܦܠܚܬ ܗܘܐ ܠܗ، ܝܗܘܐ ܩܐ ܩܢܝܬܐ ܕܓܢܗ. ܐܝܢܐ ܡܫܝܚܐ ܠܝܬ ܗܘܐ ܠܗ ܩܢܝܬܐ ܘܠܝܬ ܗܘܐ ܠܗ ܛܡܥܝܘܬܐ ܘܠܐ ܡܨܐ ܐܚܪܢܐ ܗܘܝ ܗܘܐ ܒܘܫ ܓܘܪܐ ܡܢ ܕܝܠܗ، ܣܒܒ ܝܠܗ ܐܠܗܐ. So ܒܬܪ ܡܘ ܒܬ ܗܘܝ؟ So that's why he's a true servant. ܟܠ ܚܕ servant ܟܐ ܓܢܒ ܡܢ ܡܪܗ، ܟܠ ܚܕ servant ܟܐ ܥܒܕ ܫܘܠܢ̈ܐ ܠܐ ܨܦܝܝ، ܟܠ ܚܕ servant ܟܐ ܥܒܕ ܡܢܕܝܢ̈ܐ ܩܕ ܡܢܬܐ ܘܦܠܛ ܡܢ ܕܗܝ ܕܘܟܬܐ. ܐܝܢܐ ܡܫܝܚܐ ܠܐ، ܐܬܐ ܠܗ ܩܕ ܗܘܐ servant ܩܐ ܕܝܢ، ܩܐ ܡܘܕܝ؟ ܣܒܒ ܐܚܢܢ ܝܘܚ ܗܘܐ servants ܕܣܛܢܐ. So ܒܪܢܫܐ ܝܗܘܐ servant ܩܐ ܣܛܢܐ، ܡܫܝܚܐ ܡܨܠܝܐ ܠܗ ܓܢܗ ܒܘܫ ܙܘܕܐ، ܗܘܐ ܠܗ servant ܕܒܪܢܫܐ ܕܝܗܘܐ ܡܘ؟ ܕܝܗܘܐ ܩܘܠܐ ܩܐ ܣܛܢܐ. ܝܘܚ ܗܘܐ ܩܘܠܐ ܩܐ ܣܛܢܐ، ܡܫܝܚܐ ܩܡ ܥܒܕ ܠܢ service ܩܕ ܢܟܦܚ ܗܘܐ. ܩܕ ܢܟܦܚ ܗܘܐ ܡܢ ܕܗܝ ܩܘܠܘܬܐ ܕܝܘܚ ܗܘܐ ܥܒܕܐ ܩܐ ܣܛܢܐ. So ܡܘܕܝ ܝܘܚ ܗܘܐ ܥܒܕܐ ܐܚܢܢ؟ ܗܘ ܡܢܕܝ ܒܘܫ ܡܙܕܝܢܐ ܘܡܢܟܦܢܐ ܝܠܗ، ܐܝܡܢ ܕܐܢܫܐ ܥܒܕ ܩܘܠܘܬܐ ܩܐ ܩܘܠܐ. ܐܝܡܢ ܕܐܢܫܐ ܗܘܐ ܩܘܠܐ ܩܐ ܩܘܠܐ. ܩܘܠܐ ܝܥܢܝ ܡܘ؟ ܝܥܢܝ servant. ܝܥܢܝ ܐܝܡܢ ܕܐܚܢܢ ܕܝܘܚ ܗܘܐ ܥܒܕܐ ܩܘܠܘܬܐ ܩܐ ܣܛܢܐ، ܣܛܢܐ ܒܓܢܗ ܝܗܘܐ ܩܘܠܐ ܕܚܛܝܬܐ، ܘܐܚܢܢ ܗܘܝܚ ܗܘܐ ܩܘܠܐ ܩܐܠܗ، so ܐܚܢܢ ܕܝܢ ܒܘܫ ܪܒܐ ܝܗܘܐ ܚܪܒܐ. So ܡܫܝܚܐ ܐܬܐ ܠܗ، ܡܘܨܠܝܐ ܠܗ ܓܢܗ ܡܐܟ ܒܪܢܫܐ، ܩܕ ܗܘܐ ܡܐܟ ܕܝܢ، ܩܕ ܦܠܛ ܗܘܐ ܠܢ ܡܢ ܓܘ ܕܗܝ ܩܘܠܘܬܐ. ܣܡ؟ ܐܝܢܐ ܒܘܬ ܡܘܕܝ؟ ܡܚܙܘܝܐ ܝܗܘܐ ܩܕ ܐܝܢܝ ܝܠܗ true servant، service ܕܥܒܕܚ ܠܗ. ܝܠܗ ܩܐ ܣܛܢܐ ܝܢ ܕܡܫܝܚܐ، ܐܝܢܝ ܝܗܘܐ ܒܘܫ ܕܘܙ ܕܝܘܚ ܗܘܐ ܒܚܡܠܐ ܒܝܗ، ܒܕ ܐܝܢܝ ܒܘܫ ܚܡܠ ܠܢ. Unfortunately ܒܕ ܣܛܢܐ. ܡܘ ܐܡܪܘ ܝܗܘܕܝ̈ܐ؟ ܒܥܝܚ ܕܥܪܚ ܠܡܨܪܝܢ، ܝܥܢܝ ܡܘܕܝ؟ ܝܥܢܝ slavery. So ܡܘ ܐܡܪܘ؟ ܐܡܝܪܗ ܐܚܬܘܢ ܠܐ ܝܬܘܢ ܚܐܪ̈ܐ، ܠܐ ܒܥܝܬܘܢ ܗܘܝܬܘܢ ܚܐܪ̈ܐ. ܐܡܝܪܗ ܠܐ، ܐܚܢܢ ܒܥܝܚ ܕܥܪܚ ܗܘܚ servants ܩܐ ܣܛܢܐ ܡܢܕܪܫ. ܒܥܝܚ ܕܥܪܚ ܠܡܨܪܝܢ. So ܕܝܪܬܐ ܠܡܨܪܝܢ ܝܥܢܝ ܡܘܕܝ؟ ܝܥܢܝ ܕܝܪܬܐ ܠܩܘܠܘܬܐ. ܠܐ ܡܘܚܒ ܠܗܘܢ ܚܐܪܘܬܐ، ܡܘܚܒ ܠܗܘܢ ܩܘܠܘܬܐ. So ܩܐ ܒܘܬ ܗܕܟ ܡܫܝܚܐ، ܗܝ service ܕܥܒܝܕܐ ܠܗ ܩܐ ܒܪܢܫܐ، ܡܘܢܚܦ ܠܗ ܩܐ ܕܝܗ، ܡܘܚܙܐ ܠܗ، ܡܘܕܝ ܡܘܚܙܐ ܠܗ ܩܐܠܢ؟ ܡܘܚܙܐ ܠܗ ܩܕ ܡܫܝܚܐ ܥܒܕܐ ܗܘܐ مقابل nothing. ܠܝܬ ܗܘܐ ܠܗ ܩܢܝܬܐ ܡܢ ܓܘܗ. ܐܝܢܐ ܣܛܢܐ ܐܝܬ ܗܘܐ ܠܗ ܪܒܐ ܩܢܝܬܐ ܡܢ ܓܘܗ ܩܐ ܕܝܢ. ܩܡܘ؟ ܣܒܒ ܛܠܘܩܐ ܗܘܐ ܓܢܬܢ. ܡܫܝܚܐ ܡܘܕܝ ܗܘܐ؟ ܡܚܘܝܐ ܗܘܐ ܓܢܬܢ. So، ܩܕ ܡܨܚ ܦܪܡܝܚ ܠܗ ܐܝܐ truth، ܚܕܟܐ ܓܪܓ ܚܠܨܚ ܠܗܘܢ ܬܚܡܢܝܬܢ ܠܥܘܕܠܐ، ܘܦܪܡܝܚ ܠܗ ܐܘܐ ܫܪܪܐ. ܐܘܐ ܫܪܪܐ ܡܐܝܟܐ ܝܠܗ ܒܐܬܝܐ؟ ܒܫܝܢܐ ܐܬܝܐ. ܡܘܕܝ ܓܘ servant of God؟ Servant, true servant، ܐܝܟ ܡܘܕܝ؟ ܗܐ؟ To Matthew 14 from 13 to 15 and Matthew 25:35. Matthew 25. 35, and we talk about Matthew 14 from 13 to 15. Matthew 25:36 ܗܘܡܙܡ ܠܢ. 35, 36, I don't know if you included it. 25. Yeah, Matthew 25:36, yes. 25:36. That was the last one. How about Mark 5? No. Mark 5 ܠܐ ܗܘܡܙܡ؟ Mark, no. Okay. Matthew 25, yes. So ܗܘܡܙܡ ܗܘܐ ܠܢ ܒܣ ܕܡܪܢ ܝܫܘܥ ܡܫܝܚܐ ܩܕ ܝܠܗ true servant. ܡܘܚܙܐ ܠܢ ܩܕ ܡܪܢ ܝܫܘܥ ܡܫܝܚܐ ܠܝܬܢ ܚܕ ܦܨܠܐ ܕservice ܠܐ ܝܠܗ ܥܒܝܕܗ ܠܦܬܐ ܕܐܪܥܐ ܩܐ ܒܪܢܫܐ. ܟܠ ܡܢܕܝ ܥܒܝܕܐ ܝܠܗ. ܠܝܬ ܡܢܕܝ ܕܠܐ ܝܠܗ ܥܒܝܕܐ. ܐܢܫܐ ܡܪܝܥܐ ܓܘ ܒܝܬ ܩܒܘܪ̈ܬܐ، ܐܣܝܪܐ ܒܫܫܠܝܬ̈ܐ، ܟܐ ܫܒܩ ܗܘܐ ܠܗ ܡܫܝܚܐ ܟܠ ܡܢܕܝ ܘܝܐܙܠ ܗܘܐ ܡܛܝ ܗܘܐ ܐܠܗ. ܡܢܝ ܡܢܢ ܐܕܝܘܡ ܒܫܒܩ ܠܗ ܫܘܠܗ ܘܒܬ ܐܙܠ ܟܣ ܚܕ ܫܝܕܢܐ؟ Exactly. ܐܝܐ ܝܠܗ ܗܝ service ܕܝܠܗ ܡܫܝܚܐ ܥܓܒܢܐ ܒܝܗ ܐܝܟ ܒܪܢܫܐ. So ܡܪܢ ܩܡ ܫܒܩ ܠܗ ܟܠ ܡܢܕܝ، ܩܡ ܫܒܩ ܠܗ ܦܪ̈ܝܫܐ، ܩܡ ܫܒܩ ܠܗ ܬܠܡܝ̈ܕܐ. He left everyone and he went to the cemeteries for the man that he had legions of demons in him. ܩܡ ܫܒܩ ܠܗ ܟܠܗ ܫܘܠܗ. ܩܡܘ؟ ܡܘܕܝ ܝܠܗ ܡܚܙܘܝܐ ܩܐܠܢ ܡܪܢ؟ ܠܐ ܝܬܒܬ ܠܚܕ ܕܘܟܬܐ ܘܐܢ ܝܠܗ comfort zone ܕܝܘܟ، because that will be your judgment as well. ܠܐ ܦܝܫܬ ܓܘ comfort zone ܕܝܘܟ. ܐܙܠܬ، ܛܥܘܬ، ܡܫܚܕܬ. ܠܐ ܐܡܪܬ ܐܘܐ ܟܠܕܢܝܐ ܝܠܗ، ܐܘܐ ܫܒܥܐ ܒܝܪܚܐ ܝܠܗ، ܐܘܐ 25 ܒܝܪܚܐ ܝܠܗ، ܐܘܐ 30 ܒܝܪܚܐ ܝܠܗ، ܐܘܐ ܣܛܢܐ ܝܠܗ ܛܘܠܐ ܒܬܚܡܢܬܘܟ. ܐܠܗܐ ܫܘܕܪܘܟ ܝܠܗ ܟܣܠܗ، ܣܒܒ ܐܝܬ ܠܗ ܫܘܠܐ ܒܝܘܟ. ܡܫܝܚܐ ܚܫ ܠܗ ܟܣ ܓܕܪܝܐ، ܠܐ ܝܗܘܐ ܝܗܘܕܝܐ. ܫܘܛܢܝܘܬܐ، ܫܘܛܢܝܘܬܐ ܝܠܗ ܗܘ ܡܢܕܝ ܒܘܫ ܩܛܘܠܐ ܠܦܬܐ ܕܐܪܥܐ ܓܘ ܗܝܡܢܘܬܐ ܕܡܫܝܚܝܘܬܐ. ܡܫܝܚܝܘܬܢ ܟܐ ܛܠܩܚ ܠܗ، ܟܐ ܛܠܩܚ ܠܗ ܡܫܝܚܐ، ܐܝܡܢ ܕܡܬܚ ܫܘܛܢܝܘܬܐ ܥܒܕܚ ܠܗ ܒܘܫ ܥܠܘܠ ܡܢ ܐܠܗܐ. ܝܢ ܐܝܡܢ ܕܚܕ tradition ܥܒܕܚ ܠܗ ܒܘܫ ܓܘܪܐ ܡܢ ܐܠܗܐ. ܠܝܬ ܡܢܕܝ ܒܘܫ ܓܘܪܐ ܡܢ ܡܪܢ ܝܫܘܥ ܡܫܝܚܐ. So ܩܐ ܒܘܬ ܗܕܟ ܡܫܝܚܐ ܫܒܝܩ ܠܗ ܟܠ ܡܢܕܝ، ܚܫ ܠܗ ܠܐ ܒܣ ܟܣ ܓܕܪܝܐ، ܟܣ ܚܕ ܐܢܫܐ ܫܝܕܢܐ ܓܕܪܝܐ، ܩܕ ܐܢܫܐ ܠܐ ܡܨܐ ܐܙܠ ܗܘܐ ܟܣܠܗ. ܝܥܢܝ ܡܘܕܝ ܡܥܢܝܐ؟ ܝܥܢܝ if you have to leave your own to go and preach for others, then God wants you to do that. ܐܠܗܐ ܒܥܝܐ ܠܘܟ ܩܕ ܥܒܕܬ ܠܗ ܗܘ ܡܢܕܝ. ܐܠܗܐ ܒܥܐ ܐܙܠ. Comfort zone ܝܠܗ ܓܠܛܐ. ܐܢ ܬܪܗܬ، ܟܠ ܡܢܕܝ ܦܠܚܐ ܝܠܗ ܨܦܝܝ ܩܐܠܘܟ، you're not doing enough work for God. ܩܡܘ؟ ܣܒܒ ܐܢܬ ܡܒܣܘܡܐ ܝܘܬ ܒܕܗܘ ܡܢܕܝ ܕܝܘܬ ܥܒܕܐ، ܒܚܡܠܐ ܝܘܬ ܒܕܗܘ ܡܢܕܝ ܕܝܘܬ ܥܒܕܐ، everything is going your way. ܐܝܢܐ ܐܢ ܚܕ ܥܕܢܐ ܦܠܛ ܠܗ ܩܕܡܝܬܘܟ، ܥܒܕ ܠܗ ܚܕ ܡܢܕܝ، ܫܒܩܬ ܠܗ ܥܘܡܪܐ ܘܒܬ ܐܙܠܬ. ܩܡܘ؟ Because you can't stand the heat. ܣܒܒ ܗܝ ܥܕܢܐ ܐܢܬ ܒܚܣܪܐ ܦܠܫܘܟ ܚܕ ܣܛܢܐ. So ܗܪ ܗܘ ܡܢܕܝ ܝܠܗ. ܫܘܠܛܢܝܘܬܐ ܝܠܗ ܗܘ ܡܢܕܝ ܒܘܫ ܚܪܒܐ ܓܘ ܒܪܢܫܐ. ܐܝܢܐ ܩܕ ܒܥܝܬ ܗܘܝܬ good servant، ܓܪܓ ܩܒܠܬ ܟܠ ܡܢܕܝ. ܩܕ ܒܥܝܬ ܡܕܥܝܬ ܩܕ ܝܘܬ true servant، ܡܐܟ ܕܝܠܗ ܡܪܢ ܝܫܘܥ ܡܫܝܚܐ ܡܚܙܘܝܐ، ܓܪܓ ܩܒܠܬ ܟܠ ܡܢܕܝ. ܠܐ ܗܘܝܐ ܩܒܠܬ ܗܘ ܡܢܕܝ ܕܐܢܬ ܒܥܝܬ، ܘܗܘ ܡܢܕܝ ܐܚܪܢܐ ܕܠܐ ܝܠܗ ܒܠܚܡܐ ܩܐܠܘܟ، ܥܪܩܬ ܡܢܗ. It doesn't work that way. ܓܪܓ ܟܠܝܬ ܓܘ ܗܝܡܢܘܬܘܟ ܩܘܝܐ. ܣܒܒ ܐܝܡܢ ܕܝܗܘܐ ܠܦܐ ܡܚܝܐ ܘܓܡܝ ܒܫܓܫܐ ܝܗܘܐ ܒܫܝܫܐ، ܡܘ ܐܡܝܪܗ ܡܫܝܚܐ ܩܐܠܗ؟ ܡܫܝܚܐ ܛܠܝܐ ܝܗܘܐ. ܡܚܝܐ ܠܗ ܙܥܘܪܐ. ܛܠܝܐ ܝܗܘܐ، ܠܐ؟ ܐܝܢܐ ܐܢܝ ܝܗܘܐ ܬܠܝܚܬܐ ܥܠܗ. ܐܢܝ ܝܗܘܐ ܡܪܐ ܕܝܡܝܬܚ. So ܗܪ ܗܘ ܡܢܕܝ ܝܠܗ. ܐܝܡܢ ܕܐܬܝ ܓܘܪܒܐ، ܐܢ ܠܦ̈ܐ ܝܢܐ ܓܘܪܒܐ. ܐܢ ܠܦ̈ܐ ܝܢܐ ܕܝܢܐ ܒܐܬܝܐ ܓܘ ܚܝܘܬܢ. ܐܝܡܢ ܕܝܢܐ ܒܐܬܝܐ waves، ܡܨܬ ܟܠܬ ܚܝܠܢܐ، ܡܨܬ ܐܡܪܬ ܐܢܐ ܒܕܡܟܢ ܥܡ ܡܪܢ ܝܫܘܥ ܡܫܝܚܐ، ܣܒܒ ܡܪܢ ܡܢܝ ܝܠܗ، ܕܗܘܢ ܫܠܝܐ، ܘܒܕ ܗܘܢ ܚܕܝܐ، ܘܒܛܠܢ ܡܚܝܐ ܠܗ ܙܥܘܪܐ. I don't care ܐܢ ܩܘܕܡܐ ܫܩܠܝ ܠܗ ܒܝܬܝ ܡܢܝ، mortgage ܕܝܝ ܦܪܩܐ، ܠܝܬ ܠܝ ܐܚܪܢܐ ܙܘܙ̈ܐ، that's it, I am done, they're gonna throw me out. ܡܨܬ ܕܡܟܬ ܡܚܝܐ ܠܗ ܙܥܘܪܐ؟ ܕܘܟܬܘܪ ܐܡܝܪܗ ܐܝܬ ܠܘܟ cancer، ܡܨܬ ܐܡܪܬ it's okay, that's fine, God will take care of it؟ ܡܨܬ ܐܡܪܬ ܩܕ ܐܢܐ ܗܠܐ ܡܗܘܡܢܐ ܝܘܢ ܒܘܬ ܡܪܢ؟ ܬܡܐ ܝܠܗ. ܚܕ ܐܢܫܐ ܡܟܪܘܒܘܟ ܝܠܗ، ܚܕ ܡܢܕܝ ܗܘܝܐ ܝܠܗ ܒܫܒܩܐ ܕܒܫܢ̈ܐ، ܗܘ ܐܢܫܐ ܐܚܪܢܐ ܠܐ ܝܘܬ ܗܡܙܘܡܐ ܡܢܗ. So، ܗܡ ܟܡܐ ܒܘܫ ܚܪܒܐ ܝܠܗ ܗܝ ܥܕܢܐ ܕܝܘܬ ܓܘ ܚܕ comfort zone، ܘܟܠ ܡܢܕܝ ܒܚܫܐ ܝܠܗ ܒܐܘܪܚܐ ܕܝܘܟ، ܐܡܪܬ wow, this is really Christianity. Doesn't work that way. ܐܢ ܡܘ ܐܡܪܢ، ܐܢ ܠܐ ܗܘܐ ܓܠܕܘܟ ܒܚܝܟܐ، ܐܢ ܠܐ ܗܘܬ ܥܓܘܙܐ، ܐܢ ܠܐ ܗܘܬ ܓܢܓܘܪܐ، ܝܥܢܝ ܣܛܢܐ ܫܒܝܩܘܟ ܝܠܗ، ܠܐ ܝܠܗ ܒܙܕܥܝܐ. So ܐܢܬ ܠܕܐܝܐ ܐܪܥܐ ܩܕ ܦܠܫܬ ܡܢ ܣܛܢܐ. ܩܡܘܕܝ ܦܠܫܐ ܡܢ ܒܟܬܘܟ؟ ܩܡܘܕܝ ܦܠܫܐ ܡܢ ܓܘܪܟ؟ ܩܡܘܕܝ ܦܠܫܐ ܡܢ ܐܚܘܢܘܟ؟ ܩܡܘܕܝ ܦܠܫܐ ܡܢ ܚܬܘܟ؟ ܝܢ ܣܛܢܐ ܒܘܫ ܚܝܠܢܐ ܝܠܗ، ܒܕܪܝܘܟܘܢ ܝܠܗ ܒܐܘܕܠܐ. ܗܘܐ ܠܗ ܟܠܝܐ ܓܘ ܓܘܟܘܢ ܒܓܝ ܡܚܝܐ ܟܦܐ، ܘܐܚܢܘܟܘܢ ܦܠܫܐ ܡܘܕܠܐ. ܐܡܪܐ ܐܢܬ ܡܚܝ ܘܐܢܬ ܣܒܪ، ܐܢܬ ܡܚܝ ܘܐܘܢ ܣܒܪ. So ܡܘ ܝܠܗ ܗܘܝܐ؟ ܗܝ ܥܕܢܬܐ ܒܚܣܪܐ ܦܠܫܐ ܩܐ ܣܛܢܐ. So ܠܟܠ ܚܕ ܐܘܪܚܐ ܕܚܙܚ ܒܝܗ، ܣܛܢܐ ܝܠܗ ܟܠ ܕܘܟܬܐ. ܐܝܟܐ ܕܐܝܬܢ ܦܘܠܚܢܐ ܩܐ ܡܪܢ، ܣܛܢܐ ܬܡܐ. ܩܡܘ؟ ܣܒܒ ܒܥܐ، ܣܛܢܐ ܠܐ ܒܥܐ ܙܘܙܢ، ܠܐ ܒܥܐ ܓܪܓ ܕܒܝܬܢ، ܠܐ ܒܥܐ ܐܛܢܒܝܠܢ، ܠܐ ܒܥܐ ܒܝܬܢ، ܠܐ ܒܥܐ ܓܘܠܢ، ܠܐ ܒܥܐ ܨܘܠܢ، ܒܥܐ ܥܒܪ ܒܝܠ ܕܐܢܐ ܬܪܝ ܢܬܝܬ̈ܐ. ܩܡܘܕܝ؟ ܩܡܘ؟ ܣܒܒ ܒܥܐ ܥܕܬܐ ܕܡܫܝܚܐ ܡܬܠܚ. So ܡܘ ܐܡܪܝ ܩܐܠܘܟ؟ ܡܫܝܚܐ ܦܝܫܐ ܝܠܗ ܓܘܪܒܐ، ܘܐܚܢܢ ܝܘܚ ܗܝ ܡܟܡܠܬܐ ܕܐܢ ܓܘܪܒܐ. ܒܬ ܦܝܫܚ ܓܘܪܒܐ، ܐܡܪܐ ܟܠ ܚܕ ܒܪܢܫܐ ܒܬ ܦܐܫ ܓܘܪܒܐ ܗܪ ܒܕܗܝ ܐܘܪܚܐ. So ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܡܫܝܚܐ ܝܠܗ true servant. ܩܡܘ؟ ܣܒܒ ܒܘܬ ܒܪܢܫܘܬܗ ܓܠܒ ܠܗ ܠܣܛܢܐ. ܠܐ ܒܘܬ ܐܠܗܘܬܗ، ܒܘܬ ܐܠܗܘܬܗ ܓܠܝܒܐ ܘܕܘܠܩܐ ܝܗܘܐ ܩܐ ܣܛܢܐ. ܒܘܬ ܒܪܢܫܘܬܗ. ܡܢܕܝ ܥܓܒܢܐ ܒܘܬ ܡܫܝܚܐ ܝܠܗ ܒܪܢܫܘܬܗ. ܐܠܗܐ ܠܐ ܡܨܬ ܡܚܬ ܠܗ ܙܩܝܦܐ. ܐܠܗܐ ܠܐ ܡܨܬ ܓܪܒܬ ܠܗ. ܐܠܗܐ ܠܐ ܡܨܬ ܪܦܬ ܠܗ ܓܘ ܓܘܪܒܐ ܕܐܪܥܐ ܡܢ ܓܘ ܢܩܒ̈ܐ ܘܓܘ ܙܢܝܘܬܐ ܘܓܘ ܐܘܪ̈ܚܬܐ ܦܝܫܐ ܦܝܫܐ. ܐܝܢܐ ܒܪܢܫܐ ܡܨܐ. ܡܫܝܚܐ ܦܝܫܐ ܝܠܗ ܓܘܪܒܐ with every aspect of life. ܐܝܢܐ ܓܠܝܒܐ ܝܠܗ. ܩܡܘܕܝ؟ ܒܘܬ ܒܪܢܫܘܬܗ. ܡܢܕܝ ܥܓܒܢܐ ܕܡܫܝܚܐ ܝܠܗ ܒܪܢܫܘܬܗ. ܠܐ ܝܠܗ ܐܠܗܘܬܗ. ܐܠܗܘܬܗ ܠܐ ܡܨܚ ܦܪܡܝܚ ܠܗ. ܐܠܗܘܬܗ ܝܠܗ way over our limits. So we shouldn't even think about it. ܠܐ ܡܨܚ ܡܬܚ ܠܗ. ܩܡܘ ܡܣܩܕܚ ܓܢܢ؟ ܩܐ ܒܘܬ ܗܕܟ ܐܬܐ ܠܗ ܡܐܟ ܒܪܢܫܐ ܟܡܝܠ. ܩܡܘ ܗܘܐ ܠܗ ܡܢ ܟܣܐ ܕܝܡܗ؟ ܩܡܘܕܝ ܠܐ ܨܠܐ ܠܗ ܚܕ ܪܫܐ 33 ܫܢ̈ܐ؟ ܓܪܓ ܗܘܝ ܗܘܐ ܡܐܟ ܒܪܢܫܐ ܟܡܝܠ. ܟܠ ܚܕ ܐܘܪܚܐ، ܟܠ ܡܢܕܝ ܕܝܬ ܥܒܝܕܐ، ܓܪܓ ܥܒܪ ܗܘܐ ܓܘܗ. ܟܠ ܚܛܝܬܐ ܕܝܬ ܥܒܝܕܐ، ܓܪܓ ܐܬܝ ܗܘܐ ܪܫܐ ܪܫܗ. ܟܠ ܚܛܝܬܐ ܕܝܗܘܐ ܦܝܫܐ ܓܘܪܒܐ، ܓܪܓ ܦܐܫ ܗܘܐ ܓܘܪܒܐ. ܩܕ ܓܠܒ ܗܘܐ. ܨܝܡ ܠܗ ܩܐ ܒܘܬ ܕܝܘܟ 40 ܝܘܡܢ̈ܐ؟ Yes. ܩܡܘ؟ ܣܒܒ 10 ܩܐ ܟܠ season ܕܚܝܘܟ. 10 ܩܐ spring، ܥܕܢܐ ܕܝܬ ܗܘܐ ܙܥܘܪܐ، 10 ܩܐ ܥܠܝܡܘܬܘܟ، 10 ܩܐ ܦܠܓܐ ܕܚܝܘܟ، ܘ10 ܩܐ ܣܝܒܘܬܘܟ. 10 ܝܠܗ complete number. 1 through 10, you have all the numbers in the world. ܝܠܗ perfect. ܩܡܘ؟ ܣܒܒ ܒܪܢܫܐ ܦܝܫܐ ܝܠܗ ܬܘܪܨܐ ܡܢ ܪܒܐ ܒܘܬ 10. ܟܡܐ ܨܘܒܬ̈ܐ ܝܢܐ؟ ܡܨܘ ܦܬܐ ܐܩܠܬ̈ܐ؟ ܬܪܝ ܥܝܢ̈ܐ، ܬܪܝ ܢܬܝܬ̈ܐ، ܬܪܝ ܐܝܕܬ̈ܐ، ܬܪܝ ܐܩܠܬ̈ܐ، ܚܕ ܢܚܝܪܐ، ܚܕ ܦܘܡܐ، 10. ܩܡܘ؟ ܣܒܒ ܝܘܚ perfect. God made us perfect. So ܩܐ ܒܘܬ ܗܕܟ ܓܪܓ ܦܪܡܝܚ ܩܕ no one can tell us otherwise. ܝܘܚ perfect، ܐܝܢܐ ܣܛܢܐ ܐܡܪܐ ܠܐ ܝܬܘܢ. ܘܐܚܢܢ ܝܘܚ ܠܕܗܝ ܐܪܥܐ ܩܕ ܡܚܙܝܚ ܩܐ ܣܛܢܐ ܝܘܚ perfect. So ܠܐ ܐܡܪܝܬܘܢ ܗܘ ܡܫܝܚܐ ܝܗܘܐ. ܝܗܘܐ ܡܫܝܚܐ ܒܪܢܫܐ ܘܓܠܒ ܠܗ ܩܐ ܣܛܢܐ ܒܕܗܝ ܐܘܪܚܐ ܕܐܘܦ ܐܢܬ ܡܨܬ ܓܪܒܬ ܘܗܘܝ ܠܘܟ ܚܝܠܐ ܒܘܬ ܡܪܢ ܝܫܘܥ ܡܫܝܚܐ، ܒܪܢܫܘܬܘܟ ܚܝܠܢܬ ܠܗ ܘܦܠܫܬ ܡܢ ܣܛܢܐ. ܕܘܙ ܠܐ ܡܨܬ ܗܘܬ ܡܐܟ ܡܫܝܚܐ، ܣܒܒ ܡܫܝܚܐ ܝܠܗ perfect man. ܝܠܗ the only man that no sin, that has no sin. The only man that knew no sin. ܗܘ ܕܠܐ ܝܕܥ ܗܘܐ ܚܛܝܬܐ، ܗܘܐ ܠܗ ܚܛܝܬܐ ܡܢ ܓܒܢ، ܩܕ ܐܚܢܢ ܡܒܝܢܚ ܙܕܝܩ̈ܐ ܩܡ ܐܠܗܐ. So ܡܘ ܐܡܪܢ، ܐܝܡܢ ܕܐܠܗܐ ܚܙܐ ܠܨܠܝܒܐ، ܟܐ ܚܙܐ ܩܐ ܕܝܢ، ܐܝܡܢ ܕܚܙܐ ܐܠܢ، ܟܐ ܚܙܐ ܡܫܝܚܐ. ܫܘܚܠܦ ܠܢ ܫܘܦܐ ܥܡ ܡܪܢ. ܡܪܢ ܗܘܐ ܠܗ ܒܫܘܦܢ، ܓܪܓ ܐܚܢܢ ܡܚܝܢ ܠܢ ܙܩܝܦܐ، ܐܝܢܐ ܠܐ ܦܪܩܚ ܗܘܐ. ܐܝܢܐ ܡܪܢ ܫܩܝܠ ܠܗ ܫܘܦܢ، ܐܚܢܢ ܗܘܐ ܠܢ ܒܢܘܢ̈ܐ ܕܐܠܗܐ، ܗܘ ܗܘܐ ܠܗ ܒܪܘܢܐ ܕܒܪܢܫܐ. And that's what's amazing about Jesus Christ. ܝܠܗ ܒܪܢܫܘܬܐ. ܗܘܡܙܡܚ ܒܣ ܪܒܐ ܒܡܠܝܘܬܐ، ܡܨܝܬܘܢ ܚܙܝܬܘܢ ܠܗ ܙܘܕܐ ܓܘ YouTube. ܫܡܫܐ، question. ܦܩܕ ܚܝܝ. Do you mean by being perfect, perfect just ܐܚܢܢ ܕܝܘܚ perfect physically, regardless of our sin? ܠܐ، ܐܠܗܐ ܒܪܝܢ ܝܠܗ perfect. Perfect body, physically. Is that what you mean? Physically and spiritually. ܒܪܝܢ ܝܠܗ perfect. ܡܫܝܚܐ ܐܝܡܢ ܩܡ ܡܚܐ ܠܗ ܠܙܩܝܦܐ ܡܘ ܥܒܕ ܠܗ؟ ܩܡ ܦܠܝ ܠܗ ܒܪܢܫܐ ܠܬܪܝ. ܩܡܘ ܥܒܪܗ ܓܘ ܦܝܦܠ؟ ܩܡܘ ܠܐ ܡܘܬܒ ܠܗ ܠܕܝܘ ܦܬܐ ܡܫܝܚܐ؟ ܩܡܘܕܝ ܓܪܓ ܡܬܒ ܗܘܐ ܠܗ ܓܘ ܦܝܦܠ؟ ܣܒܒ ܐܝܬ ܗܘܐ ܐܝܠܢܐ ܕܚܝ̈ܐ. ܡܢܝ ܝܗܘܐ ܐܝܠܢܐ ܕܚܝ̈ܐ؟ So، ܐܝܬ ܗܘܐ ܐܝܠܢܐ ܝܢ ܐܝܬ ܗܘܐ ܡܫܝܚܐ؟ Come on. ܚܕ ܓܘ smart. ܐܝܬ ܗܘܐ ܡܘܕܝ؟ ܐܝܬ ܗܘܐ ܚܘܘܐ؟ ܐܝܬ ܗܘܐ ܚܘܘܐ؟ ܐܝܬ ܗܘܐ ܡܘܕܝ؟ ܡܠܐܟܐ. ܐܝܬ ܗܘܐ ܚܘܘܐ؟ ܐܝܬ ܗܘܐ ܡܘ؟ ܡܠܐܟܐ. ܡܠܐܟܐ. So، ܓܪܓ ܦܪܡܝܚ ܠܗ ܟܬܒܐ ܩܕܝܫܐ. ܐܝܬ ܗܘܐ ܩܡܣ̈ܐ ܓܘ ܓܠܝܢܐ ܘܦܘܩܩ̈ܐ؟ ܠܐ. ܐܝܬ ܗܘܐ ܩܡܣ̈ܐ. So, gotta be smart. ܪܒܐ smart. So، ܐܝܬ ܗܘܐ ܐܝܠܢܐ ܕܚܝ̈ܐ، ܝܢ ܐܝܬ ܗܘܐ ܡܫܝܚܐ؟ ܡܫܝܚܐ. ܡܫܝܚܐ. So، ܐܝܡܢ ܕܝܠܗ ܐܕܡ ܒܚܛܝܐ ܘܦܠܛܐ، ܩܡܘܕܝ ܝܠܗ ܒܕܒܪܐ ܬܪܥܐ ܐܠܗܐ ܐܡܪܐ ܠܐ ܫܒܩܝܬܘܢ ܐܙܠ ܟܣ ܐܝܠܢܐ ܕܚܝ̈ܐ؟ ܩܡܘ؟ ܣܒܒ ܗܪ ܗܝ ܥܕܢܐ ܡܫܝܚܐ ܦܚܠ ܗܘܐ. Can you repeat that again? Yeah, I was gonna say the same thing. I said, when God threw Adam out of Garden of Eden, right? He said, block the door so he doesn't come through. He put two angels with fire in their hands, right? He said, because he might come back to the tree of life and he will live again, right? Because what? Because he was gonna come to Jesus and Jesus will give him life again. That is how much God loved us. That's how much ܗܕܟܐ ܡܫܝܚܐ ܐܝܬ ܗܘܐ ܠܗ ܚܘܒܐ ܩܐ ܒܪܢܫܐ، ܩܕ ܐܡܢ، ܐܝܡܢ ܕܐܠܗܐ ܛܘܥܝ ܠܗ ܐܡܝܪܗ ܡܢܝ، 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 ܡܢܝ؟ ܡܫܝܚܐ ܐܡܝܪܗ ܐܢܐ، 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 ܐܢܐ. So ܩܐ ܒܘܬ ܗܕܟ ܐܝܠܢܐ ܕܚܝ̈ܐ ܝܠܗ ܡܫܝܚܐ، ܘܐܝܬ ܗܘܐ ܐܝܠܢܐ ܐܡܝܪܢ ܕܡܘܕܝ؟ ܕܒܝܫܬܐ ܘܛܒܬܐ. ܒܝܫܬܐ ܘܛܒܬܐ. ܐܝܢܐ ܚܕ ܐܝܠܢܐ ܝܗܘܐ، ܩܡܘ ܠܐ ܐܡܝܪܗ ܐܝܬ ܗܘܐ ܬܪܝ ܐܝܠܢ̈ܐ ܕܒܝܫܬܐ ܘܛܒܬܐ؟ ܩܡܘ ܐܡܝܪܗ ܚܕ ܐܝܠܢܐ؟ ܩܡܘ ܗܘܐ ܚܕ ܐܝܠܢܐ؟ ܒܪܢܫܐ، ܦܠܓܘ ܒܝܫܬܐ ܘܦܠܓܘ ܛܒܬܐ. So ܝܗܘܐ، ܠܝܬ ܗܘܐ ܐܝܠܢܐ، ܐܝܬ ܗܘܐ ܡܠܐܟܐ ܠܦܨܠܐ ܕܒܪܢܫܐ. ܠܐ، ܡܠܐܟܐ ܠܦܨܠܐ ܕܒܪܢܫܐ، ܦܠܓܐ ܝܗܘܐ ܒܝܫܬܐ ܘܦܠܓܐ ܝܗܘܐ ܛܒܬܐ. ܝܥܢܝ ܡܘ؟ ܝܥܢܝ ܡܨܝ ܗܘܐ ܥܒܕ ܗܘܐ ܨܦܝܘܬܐ ܘܡܨܝ ܗܘܐ ܥܒܕ ܗܘܐ ܚܪܒܝܘܬܐ. That's all what it means. ܩܡܘ؟ ܣܒܒ ܥܒܪ ܗܘܐ ܠܗ، ܡܘܕܝ ܐܡܝܪܢ ܒܣܗ، ܡܢܝ ܝܗܘܐ؟ ܐܪܟܘܣ. ܡܘܕܝ ܒܥܝ ܗܘܐ ܐܪܟܘܣ؟ ܒܥܝ ܗܘܐ ܫܩܠ ܗܘܐ ܫܘܦܐ ܕܐܠܗܐ. So، ܐܝܡܢ ܕܡܫܝܚܐ ܐܬܐ ܠܗ ܡܘ ܥܒܕ ܠܗ؟ So ܐܕܝܐ، ܠܝܬ ܗܘܐ ܚܘܐ، ܚܘܐ ܠܝܬ ܗܘܐ، ܐܝܬ ܗܘܐ ܒܟܬܐ. ܠܐ ܚܠܛܚ، ܐܝܬ ܗܘܐ ܒܟܬܐ. ܐܕܡ ܠܐ ܝܠܗ ܫܡܐ. Adam is the only one that has no name. ܐܕܡ ܠܐ ܝܠܗ ܫܡܐ. ܐܕܡ ܝܥܢܝ ܐܕܡܐ، ܝܥܢܝ ܛܘܪܣܐ. ܝܥܢܝ ܓܒܝܠܐ. Okay؟ ܝܥܢܝ formation. So ܐܕܡ ܐܝܬ ܗܘܐ ܘܒܟܬܐ. ܐܝܬ ܗܘܐ، ܝܥܢܝ ܡܘܕܝ؟ ܐܕܡ ܘܒܟܬܐ. ܒܟܬܐ ܝܠܗ ܡܘ؟ ܝܠܗ ܥܕܬܐ. ܒܟܬܐ ܝܠܗ ܥܕܬܐ. ܡܐܟ ܕܐܠܗܐ ܡܘܕܡܚ ܠܗ ܩܐ ܐܕܡ ܓܘ ܫܢܬܐ ܝܩܘܪܬܐ، ܘܫܩܠ ܠܗ ܐܠܗ ܡܢ ܕܦܢܗ ܘܬܘܪܨ ܠܗ ܩܐ ܕܝܗ ܡܘ؟ ܒܟܬܐ. ܒܟܬܐ. ܠܐ؟ ܐܡܝܪܗ ܩܐܠܗ ܐܝܐ ܒܟܬܐ ܩܐ ܐܕܡ. ܗܕܟ ܡܘܕܡܚ ܠܗ ܡܪܢ ܠܙܩܝܦܐ. ܗܪ ܗܕܟ ܡܘܕܡܚ ܠܗ ܩܐ ܡܪܢ ܠܙܩܝܦܐ ܓܘ ܫܢܬܐ ܝܩܘܪܬܐ، ܚܪܬܐ ܩܡ ܡܚܐ ܠܗ ܒܝܬ ܪܘܡܚܐ. ܘܫܩܠ ܠܢ ܡܢ ܕܦܢܗ ܕܡܐ ܘܡܝܐ ܘܬܘܪܨ ܠܢ ܥܕܬܐ. ܥܕܬܐ. ܡܢܝ ܐܡܝܪܗ ܠܟ؟ ܬܘܪܨ ܠܢ ܥܕܬܐ. So ܡܘ ܬܘܪܨ ܠܢ؟ ܗܪ ܕܗܝ ܐܘܪܚܐ. ܐܕܡ ܩܕܡܝܐ ܕܡܚ ܠܗ ܘܫܩܠ ܠܗ ܡܢ ܕܦܢܗ ܐܠܗ ܬܘܪܨ ܠܗ ܒܟܬܐ. ܗܪ ܗܕܟ ܐܕܡ ܕܬܪܝ ܕܡܚ ܠܗ ܠܙܩܝܦܐ، ܘܗܪ ܠܕܗܝ ܕܘܟܬܐ ܕܝܗܘܐ ܐܕܡ ܡܘܕܡܚܐ ܐܠܗܐ، ܗܪ ܬܡܐ ܩܡ ܡܚܐ ܠܗ ܡܫܝܚܐ ܠܙܩܝܦܐ، ܣܒܒ ܝܕܥܝܬܘܢ ܪܒܐ ܨܦܝܝ ܕܡܐ ܨܠܐ ܠܗ ܡܢ ܡܫܝܚܐ، ܡܢ ܙܩܝܦܐ، ܨܠܐ ܠܗ ܠܩܒܪܐ ܕܐܕܡ ܘܐܕܡ ܦܬܚ ܠܗ ܩܒܪܐ. Matthew 27:50. ܪܒܐ ܨܦܝܝ. So ܗܕܝܐ ܡܘܕܝ ܒܬ ܥܒܕܚ؟ ܗܕܝܐ ܡܘ ܒܚܙܝܐ؟ ܒܚܙܝܐ ܝܘܚ ܩܕ ܐܝܬܢ ܐܝܠܢܐ ܕܚܝ̈ܐ ܘܐܝܬܢ ܐܝܠܢܐ ܕܛܒܬܐ ܘܒܝܫܬܐ. ܘܐܝܬܢ ܚܕ ܐܢܐ ܒܐܡܪܐ ܝܢܐ ܩܕ ܝܠܗ ܚܘܘܐ. ܐܝܢܐ ܠܝܬܢ ܚܘܘܐ. ܝܠܗ ܡܘ؟ ܝܗܘܐ ܡܚܘܘܐ ܦܪܡܝܢܐ. So ܡܘ ܐܡܝܪܗ ܡܫܝܚܐ؟ ܐܡܝܪܗ ܗܘܝܡܘܢ ܡܚܘܘܐ ܦܪܡܝܢܐ ܘܡܚ ܝܘܢܬܐ ܨܦܝܐ. ܚܕ ܝܘܢܐ ܒܣ ܐܚܪܢܐ، ܠܐ ܥܒܕ ܠܗ ܝܘܢܐ. ܪܒܐ ܨܦܝܝ. So ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܠܗ ܬܡܐ ܐܝܠܢܐ ܕܚܝ̈ܐ ܐܬܐ ܠܗ، ܕܝܠܗ ܡܫܝܚܐ، ܥܒܝܪܗ ܓܘ ܦܝܦܠܓܐ ܕܐܘܐ ܐܝܠܢܐ ܘܩܡ ܦܠܝ ܠܗ ܠܬܪܝ. ܡܘ ܥܒܕ ܠܗ؟ ܫܒܝܩܐ ܠܗ ܒܝܫܬܐ ܠܣܡܠܐ ܘܡܘܝܐ ܠܗ ܛܒܬܐ ܠܝܡܝܢܐ. ܪܒܐ ܨܦܝܝ. ܗܘ ܕܝܗܘܐ ܠܝܡܝܢܐ ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ، ܠܐ؟ ܐܡܝܪܗ ܐܕܠܐ ܝܠܗ ܕܗܘܬ ܥܡܝ ܓܘ ܦܪܕܝܣܐ. ܐܘ ܐܚܪܢܐ ܩܡܘ ܠܐ ܐܡܝܪܗ؟ ܩܡܘ ܠܐ؟ ܕܡܗ ܦܪܩܐ ܘܒܬ ܦܪܩܐ ܡܢ ܓܪܒܢ ܘܦܝܢܝ ܝܠܗ ܕܘܢܝܐ، ܐܡܪܢ ܐܘܐ ܝܠܗ ܒܪܘܢܐ ܕܐܠܗܐ ܒܣ ܦܪܩ ܠܝ. يلا روح. ܩܡܘ ܠܐ ܐܡܝܪܗ؟ ܣܒܒ ܒܪܙܪܥܐ ܒܝܫܬܐ. ܣܛܢܐ. ܣܛܢܐ ܝܥܢܝ ܡܘܕܝ ܐܡܝܪܢ؟ ܝܥܢܝ ܣܛܝܐ، ܝܥܢܝ ܨܠܐ ܠܗ، ܝܥܢܝ ܐܪܟܘܣ ܢܦܠ ܠܗ، ܗܘܐ ܠܗ ܣܛܝܐ، ܗܘܐ ܠܗ ܣܛܢܐ. So ܠܝܬ ܚܒܪܐ ܕܣܛܢܐ. ܪܒܐ ܓܗ̈ܐ ܚܕ ܐܢܫܐ ܝܢܐ ܕܥܒܕ ܚܕ ܡܢܕܝ ܐܡܪܝܬܘܢ ܙܐ ܐܘܐ ܣܛܢܐ ܝܠܗ، ܠܐ؟ So ܡܘܕܝ ܒܚܙܝܐ؟ So ܒܘܩܪܟ ܝܗܘܐ، ܒܘܩܪܟ ܡܘܕܝ ܝܗܘܐ ܚܬܝ؟ ܚܕܐ ܓܗܐ ܐܚܪܬܐ؟ ܒܘܩܪܐ ܝܠܗ ܐܡܪܐ ܝܘܚ perfect، ܐܠܗܐ ܚܠܝܩܢ ܝܠܗ perfect. I'm just saying perfect just physically. ܡܫܝܚܐ ܩܡ ܥܒܕ ܠܢ perfect ܐܝܡܢ ܩܡ ܦܠܝ ܠܢ ܓܘ ܦܝܦܠܓܐ. ܩܡ ܦܠܝ ܠܢ ܓܘ ܦܝܦܠܓܐ. ܩܡ ܥܒܕ ܠܢ ܒܢܘܢ̈ܐ ܕܛܒܬܐ ܘܒܢܘܢ̈ܐ ܕܒܝܫܬܐ. ܟܠܗ ܟܬܒܐ ܩܕܝܫܐ ܝܗܘܐ ܐܚܢܢ ܘ، ܐܚܢܢ ܘ، ܩܡܘ؟ ܩܡܘ ܡܫܝܚܐ ܫܩܠ ܠܗ ܬܪܝ ܢܘܢ̈ܐ ܒܐܘܪܚܐ؟ ܩܡܘ ܫܩܠ ܠܗ ܬܪܝ ܢܘܢ̈ܐ؟ ܡܗܘܡܢ̈ܐ ܘܠܐ ܡܗܘܡܢ̈ܐ. ܡܗܘܡܢ̈ܐ ܘܠܐ ܡܗܘܡܢ̈ܐ. ܝܗܘܕܝ̈ܐ ܘܠܐ ܝܗܘܕܝ̈ܐ. ܝܗܘܕܝ̈ܐ ܘܓܢܬܝ̈ܐ. ܫܩܠ ܠܗ ܬܪܝ ܢܘܢ̈ܐ. ܐܝܢܐ ܬܪܘܢܬܘ ܝܗܘܐ ܢܘܢ̈ܐ، ܒܬܚܪܝܬܘܢ، ܠܐ؟ Exactly. ܬܪܘܢܬܘ ܝܗܘܐ ܢܘܢ̈ܐ. So ܟܠܢ ܕܡܚ ܠܥܘܕܪܐ. ܐܝܢܐ ܡܢܝ ܝܢܐ ܐܢܝ ܕܝܢܐ ܚܒܝܛܐ ܓܘܢ؟ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܢܝ ܚܒܝܛ ܠܗܘܢ ܓܘܢ. ܓܘܘܟܘܢ. ܠܐ ܝܬܘܢ ܐܚܬܘܢ ܚܒܝܛܐ ܓܘܢ. ܐܢܝ ܚܒܝܛ ܠܗܘܢ. ܪܒܐ ܨܦܝܝ. ܡܘ ܝܠܗ ܒܐܡܪܐ ܡܫܝܚܐ؟ ܙܪܥܢܐ ܛܒܐ ܦܠܝܛ ܠܗ ܒܙܪܥܐ ܙܪܘܥܬܐ ܛܒܬܐ. ܐܝܢܐ ܐܬܐ ܠܗ ܒܠܝܠܐ ܘܐܬܐ ܠܗ ܒܝܫܐ ܙܪܥ ܠܗ ܙܪܘܥܬܐ. So ܐܢܝ ܚܒܝܛ ܠܗܘܢ ܓܘܢ ܝܢ ܐܚܢܢ ܚܒܝܛ ܠܢ ܓܘܗ؟ ܡܢܝ ܝܠܗ ܒܐܡܪܐ ܐܝܐ؟ ܡܫܡܘܥܐ ܝܢܐ ܐܢܫ̈ܐ، ܗܐ؟ ܝܗܘܕܐ. ܝܗܘܕܐ. ܚܘܫܘܢ ܠܟܬܒܐ ܕܝܗܘܕܐ ܚܕ ܕܩܝܩܐ ܩܪܚ ܠܗ ܝܐ ܚܬܐ. ܫܡܫܐ ܚܕ ܒܣ. ܗܝ، ܝܥܢܝ ܟܠ ܚܕ ܒܪܢܫܐ ܝܠܗ ܡܢܗ ܛܒܬܐ ܘܒܝܫܬܐ. ܐܡܝܢ. ܐܢ ܒܬ ܐܙܠ ܒܥܝ ܐܘܪܚܐ ܕܛܒܬܐ. ܝܗܘܕܐ ܝܠܗ ܩܕܡ Revelation. Yeah. ܘܐܢ ܒܬ ܐܙܠ ܒܐܘܪܚܐ ܕܒܝܫܬܐ. ܝܥܢܝ ܟܠ ܚܕ ܒܪܢܫܐ ܐܝܬ ܛܒܬܐ ܐܢ ܛܒܬܐ ܕܝܗ، ܒܛܒܬܐ ܕܝܗ ܓܠܒ ܠܕܗܝ ܒܝܫܬܐ ܕܝܠܗ ܓܘܗ، yeah، ܘܦܪܩܐ ܗܝ ܒܝܫܬܐ ܢܝܚܐ ܢܝܚܐ ܡܢ ܓܘܗ. ܒܕܗܝ ܗܝܡܢܘܬܐ، ܠܐ؟ ܐܡܝܢ. ܡܘܕܝ ܝܠܗ ܒܐܡܪܐ ܓܘ ܓܪܓܐ ܕ4؟ ܒܐܡܪܐ ܣܒܒ ܚܕܟܡܐ ܐܢܫ̈ܐ ܐܢܝ ܕܦܝܫܐ ܝܗܘܘ ܪܫܝܡܐ ܡܢ ܩܕܡܝܬܐ، ܡܢ ܩܕܡܝܬܐ ܠܕܝܢܬܐ. ܡܘܕܝ ܝܠܗ ܒܐܡܪܐ؟ ܣܒܒ ܚܕܟܡܐ ܐܢܫ̈ܐ ܐܢܝ ܕܦܝܫܐ ܝܗܘܘ ܪܫܝܡܐ ܡܢ ܩܕܡܝܬܐ، ܝܥܢܝ ܡܘ ܡܢ ܩܕܡܝܬܐ؟ ܝܥܢܝ ܗܠ ܗܝܟ ܡܢܕܝ ܠܝܬ ܗܘܐ. ܡܢ ܩܕܡܝܬܐ ܠܕܝܢܬܐ ܥܒܝܪܗܘܢ ܒܛܫܘܐ ܓܘܘܟܘܢ. ܐܢܫ̈ܐ ܕܥܘܠܐ، ܕܫܘܚܠܦ ܠܗܘܢ ܫܦܩܬ ܕܐܠܗܢ ܠܫܪܝܚܘܬܐ، ܘܣܪܘ ܠܗܘܢ ܠܗܘ ܕܝܠܗ ܒܢܘܫܗ ܡܪܝܐ ܝܫܘܥ ܡܫܝܚܐ ܡܪܢ. ܣܪܘ ܠܗܘܢ، ܡܘ ܥܒܕ ܠܗܘܢ؟ So، ܗܘ ܕܝܗܘܐ ܠܣܡܠܐ ܣܪܘ ܠܗ. ܗܘ ܕܝܗܘܐ ܠܝܡܝܢܐ ܡܘܕܝ ܠܗ. ܠܐ؟ So ܗܕܝܐ ܝܕܥ ܠܘܟܘܢ ܩܕ ܐܝܬܢ ܐܚܢܢ ܘܐܢܝ. So ܗܘܐ ܠܢ ܡܢ ܕܗܘ ܝܘܡܐ ܐܚܢܢ ܘܐܢܝ. ܣܒܒ ܐܝܡܢ ܕܪ̈ܗܘܡܝܐ ܡܚܝ ܗܘܘ ܠܗܘܢ ܐܢܫ̈ܐ ܙܩܝܦܐ، ܡܚܝ ܗܘܘ 100 ܓܢܬ̈ܐ، 200 ܓܢܬ̈ܐ ܒܚܕ ܝܘܡܐ، ܒܚܕ دقيقة ܡܘܕܪܐ. ܐܝܢܐ ܓܘ ܕܗܘ ܝܘܡܐ ܓܪܓ ܡܟܡܠܝ ܗܘܘ prophecy، ܓܪܓ ܡܟܡܠܝ ܗܘܘ ܢܒܝܘܬܐ، so ܓܪܓ ܬܠܬܐ ܡܚܝ ܗܘܘ ܐܚܟܝ. ܪܒܐ ܨܦܝܝ. So ܝܗܘܐ ܦܠܓܐ ܕܒܪܢܫܐ، ܐܝܬܢ ܓܘܗ ܛܒܬܐ ܘܐܝܬܢ ܒܝܫܬܐ. ܐܝܢܝ ܒܥܝܬ ܡܦܠܚܬ، that is up to you. If you have faith, you're gonna use only the good side. ܡܦܠܚܬ ܗܘ ܓܒܐ ܨܦܝܝ. ܐܝܢܐ ܡܨܝܬ ܡܦܠܚܬ ܐܘܦ ܗܘ ܓܒܐ ܚܪܒܐ، ܐܝܡܢ ܣܛܢܐ ܚܣ ܡܢܟ ܓܠܒ ܠܟ، ܟܐ ܦܠܛܐ ܗܝ ܦܬܐ ܚܪܒܐ. ܟܐ ܐܡܪ ܗܕܝܐ ܡܚܙܝܢ ܗܝ ܦܬܝ ܐܚܪܬܐ ܩܐ. ܩܡܘ ܟܐ ܐܡܪ ܒܪܢܫܐ؟ ܓܢܗ ܡܘܕܝ؟ ܟܐ ܐܡܪ ܠܝܬ ܚܙܝܘ ܗܝ ܦܬܝ ܚܪܒܐ. ܠܐ؟ ܩܡܘ؟ ܣܒܒ ܐܝܬ ܦܬܐ ܚܪܒܐ ܘܐܝܬ ܦܬܐ ܨܦܝܝ. So، ܐܢ ܐܢܬ ܒܢܝܬ ܠܗ ܗܝ ܛܒܬܐ ܓܘܟ ܘܗܡܢܬ ܗܘܝ ܠܟ ܗܝܡܢܘܬܐ، ܒܬ ܙܝܕܐ ܓܘܟ ܘܒܬ ܗܘܝܬ ܒܪܢܫܐ ܕܛܒܬܐ، ܒܬ ܓܠܒܬ ܠܒܝܫܬܐ ܒܟܠ ܐܘܪ̈ܚܬܐ. So، ܟܠܝܬܐ ܝܠܗ ܗܝ ܐܘܪܚܐ ܕܝܘܚ ܒܚܫܐ ܒܝܗ ܕܗܝܡܢܘܬܐ ܕܝܠܗ ܡܘܕܝ؟ ܒܚܕܪܐ ܠܙܕܝܩܘܬܐ، ܘܗܝ ܙܕܝܩܘܬܐ ܦܝܫܐ ܝܠܗ ܡܘܟܡܠܬܐ، ܗܝ ܥܕܢܬܐ ܦܝܫܐ ܝܠܗ ܒܪܢܫܐ ܚܩܝܪܐ. ܒܐܡܪܐ ܗܝ ܥܕܢܬܐ ܒܬ ܝܗܒܢܘܟ ܡܠܟܘܬܐ. ܩܡܘ؟ ܣܒܒ ܒܐܡܪܐ ܐܢܝ ܕܡܢ ܩܕܡܝܬܐ ܩܪܝܐ ܠܝ ܩܐ ܢܝܫܐ ܕܓܢܝ، ܐܠܗܐ ܒܐܡܪܐ ܝܠܗ. ܐܢܝ ܕܐܠܗܐ ܩܪܝܐ ܠܗ ܩܐ ܢܝܫܐ ܕܓܢܗ ܡܢ ܩܕܡܝܬܐ، ܡܘܕܝ ܥܒܝܕܐ ܝܠܗ؟ ܐܢܝ ܩܕܡܬܐ ܪܫܝܡܐ ܝܠܗ. ܝܥܢܝ ܡܘ ܪܫܝܡܐ ܝܠܗ؟ ܡܐܟ ܚܕ ܐܢܫܐ ܕܗܘܝ ܠܗ ܥܪ̈ܒܐ، ܟܐ ܪܫܡ ܠܗܘܢ ܩܕ ܝܕܥ ܐܢ ܥܪ̈ܒܐ ܕܝܗ ܝܢܐ، ܠܐ؟ So ܐܠܗܐ ܪܫܝܡܢ ܝܠܗ، ܐܚܢܢ ܗܠܐ ܠܐ ܓܘ ܟܣܐ ܕܝܡܢ. ܣܒܒ ܡܘ ܐܡܝܪܗ؟ ܐܚܢܢ ܐܝܬ ܗܘܐ ܡܢ ܩܕܡ ܕܗܘܚ ܗܘܐ.